ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܐܣܝܪܝܐ TV. ܟܠܢܐ ܕܝܘܡܐ ܥܡܝܟܘܢ ܕܬܠܬ ܝܢܐ ܩܕ ܐܝܬ ܚܪܣܬܐ ܕܬܠܬ، ܘܗܕܟ ܟܠ ܝܘܡ ܐܝܕܐ ܕܟܘܒܐ ܡܝܕܘܢܐ ܓܠܒܐ ܚܕܘܪܐ ܕܘ ܥܡܝܕܢ ܒܘ ܡܕܢܚܐ ܘܡܨܥܝܘ ܘܕܝܠܘܢܘܝܘ ܒܣܘܪܝܐ. ܒܣ ܐܝ ܗܘܐ ܟܘܡܚܝܘ ܗܘܐ ܚܕܬܘ ܥܕܘ ܒܘ ܡܕܢܚܐ ܘܡܨܥܝܘ ܒܘܬ ܪܒܢܦܘܩܘ ܕܐܡܪܝܟܐ ܡܢ ܐܦܓܢܣܬܢ، ܐܢܐ ܐܬܪ̈ܘܬܐ ܕܟܬܢܐ ܒܘ ܡܕܢܚܐ ܘܡܨܥܝܘ ܟܘܪܡܫܝ ܟܘܐ ܡܝܕܐ ܚܕܬܘ ܬܡܘ. ܐܟܝܦܐ ܟܠܗ ܟܘܪܡܫܝ ܢܩܚܪܬܘ ܟܘܡܝܗܘܙܝ، ܐܝ ܕܪܒܘ ܓܪܟܘܝ، ܗܕܟ ܝܘܬ ܓܕܪܫܝܢܐ ܠܗ ܥܡܘ ضيفܐ ܐܕܝܘܡ ܡܬ ܟܬ ܝܘܡ ܝܩܪܘ ܕفكري ܐܚܘ. ܐܝܬ ܚܪܣܬܘ ܟܘ ܚܘܙܝܬ ܠܗ ܚܝܬܘ ܒܘ Facebook ܒܘ YouTube، ܡܬܡܢܝܢܐ ܕܡܒܪܒܙܝܬ ܠܗ ܒܩܡܝܬܘ، ܦܠܓܝܬ ܠܗ ܗܪ ܟܐ ܬܡܘ. ܘܚܬܘ ܝܠܗ ܣܬܫܝܘ ܠܗ ضيفܐ ܠܘܡ ܝܩܪܘ ܕفكري ܐܚܘ، ܛܪ ܫܝܠ ܟܘܬܘ ܒܘ Facebook ܝܐ ܒܘ YouTube، ܗܢܟ ܣܬܓ ܡܫܢܢ ܠܗ ضيفܐ. ܡܝ ܩܡ ܕܡܪܚܝܢܐ ܠܗ ܛܠܒܝܢܐ ܣܬܫܒܩܘܢܘ ܪܘܥܘ ܕܫܘܚܬܘ ܡܚܪܝܢܐ، ܡܝ ܦܘܬܐ، ܡܝ ܚܣܪܐ ܕܘ تكنيك، ܡܝ ܚܣܪܐ ܣܬܐ ܥܠ ܐܬ ܚܪܣܝܘܬܐ ܕܟܬܘ ܐܕܝܘܡܐ ܓܪܫܐ ܙܒܢܘ ܗܘܠ ܚܠܝܨܝ. ܐܠܘ ܡܝ ܩܡ ܡܕܡܪܚܢܐ ܓܕܘܡܢܘ ܒܫܝܢܐ ܐܬܬ، ܡܝܩܪܘ فكري ܒܫܝܢܐ ܐܬܬ. ܬܘܕܝ ܓܠܒܐ، ܒܫܝܢܐ ܒܝܚܣܬ. ܬܘܕܝ. ܕܒܘܕܝܢܐ direct ܐܘܚܐ، فكري، ܝܥܢܝ ܕܘܥܪܝܢܐ ܟܝܬܘ ܐܘܦܠܝܡܢܘ ܟܬܠܗ ܬܪܬܝ ܦܘܬܘܬܐ، ܘܙܒܢܘ ܕܬܪܡܦ ܒܪܝܬܘ ܘܡܕܢܚܐ ܘܡܨܥܝܘ، ܘܗܢܝ ܕܥܓܙܝ ܗܘܐ ܡܝ ܬܪܡܦ، ܐܡܝ ܗܘܐ ܗܢܘ ܕܙܐ ܠܗ ܟܠ ܡܕܐ ܟܬܘܐ ܛܘܛܪ ܓܕܘܬܐ ܒܝܕܢ. ܘܥܕܘ، ܝܥܢܝ ܟܘ ܚܘܙܝܢܐ ܐܝ سياسة ܕܟܬܘܐ ܒܘ ܡܕܢܚܐ ܘܡܨܥܝܘ ܡܣܪܛܘ ܗܘܐ ܒܚܝܠܐ ܕܐܡܪܝܩܢܝܐ ܘܒܘܪܝܫܘ ܕܐܡܪܝܩܐ. ܐܝܢܐ ܩܕ ܥܕܘ ܚܝܪܝܢܐ، ܝܥܢܝ ܡܚܙܐ ܗܘܐ ܬܪܡܦ ܚܕ ܠܟܘ فهمي سياسة ܕܒܪܝܬܘ، ܘܒܝܕܢ عكس ܕܟܬܝܘ expert، ܝܥܢܝ ܐܝ ܗܢܝܕܐ، ܐܝ ܕܝܠܘܝܬܐ ܕܟܬܝܘ expert ܒسياسة ܒܪܝܬܘ، حتى ܟܡܪܦܐ ܟܝܟܐ ܗܪ ܟܐ ܬܡܘ ܚܒܪܐ عربي ܣܬܦܠܢ، ܝܥܢܝ ܟܘ فهمي سياسة ܕܠܪܘܠ ܘܕܘ ܡܕܢܚܐ ܘܡܨܥܝܘ ܒܣ ܗܬ ܡܢ ܟܡܐ ܕܒܬܪ ܡܢ ܫܒܥܘ ܝܪ̈ܚܐ ܕܒܝܕܢ ܡܢ ܗܘܝ ܛܘܛܪ ܝܥܢܝ ܠܓܢ ܕܘ ܡܕܢܚܐ ܘܡܨܥܝܘ؟ ܗܝ ܚܝܦܘ ܕܢܛܪܝܢܐ ܡܝܕܐ ܕܓܡܫܚܠܦ، ܙܬܢ ܓܕܘ نقصانية، ܒܣ ܕܠܘܣܡ ܒܩܡܝܬܘ ܦܗܡܝܢܐ ܐܝ سياسة ܕܐܡܪܝܟܐ ܐܝ ܕܪܒܘ ܕܟܘ ܫܘܓܠܐ، ܠܓܢ ܕܩܘܕܪܝܢܐ ܕܦܗܡܝܢܐ ܣܬܐ ܐܪܝܫܘܢܢܝ ܩܝ ܗܩܐ ܘكاركترܬܐ ܪܚܘܩܘ ܝܐ ܡܚܕܘܕܐ. ܕܘܠܐ ܚܘܕ ܐܡܪܝܟܐ ܕܟܬܝܘ ܥܒܕܘ ܐܝ ܕܘܠܐ ܪܒܬܘ ܕܒܪܝܬܘ، ܠܝܬ ܠܗ إمكان ܕܦܘܫ ܒܐܝܕܐ ܕܚܒܪܘ ܝܐ ܕܕܦܬܟܪ ܕܪܝܫܘ، ܘܐܝ سياسة ܠܓܘܪܢ ܕܗܘܚܐ ܕܡܪܟܘܝ. ܐܡܪܝܟܐ ܗܝ ܐܝ سياسة ܕܐ سياسة فيدرالية ܝܘ. ܝܥܢܝ ܠܝܬ ܝܘ ܚܘܕ ܐܗܐ دول ܕܗܪ ܟܕ ܒܐܘܪܘܦܐ ܕܟܘ ܥܝܫܝܢܐ، ܠܝܬ ܝܘ ܒܘܫ ܫܟܠܐ، ܟܝܬܘ ܟܡܘ ܚܝܠܐ ܒܐܡܪܝܟܐ، ܐܗܐ ܚܝܠܢܝ ܟܠܗ ܟܠ ܚܕ ܐܘܬܘܢܘܡܝܘ ܠܓܘܪܢ ܕܪܘܚܐ، ܦܪܝܫܘ ܡܐ ܚܝܠܐ ܐܚܪܢܐ، ܐܗܐ ܚܝܠܢܝ مشترك ܟܘ ܟܝܙܝ program ܠܒܪܝܬܘ ܟܠܗ، ܘܟܠ ܠܓܘܪܢ ܕܘ program ܟܠ ܢܩܠܐ ܟܘ ܡܝܢܩܢ شخص ܕܟܘ ܠܘܙܡ ܠܐ 4 ܫܢ̈ܐ ܐܘ 8 ܫܢ̈ܐ ܕܟܝܬܘ ܒܩܡܘܬܝܗܝ. ܬܪܡܦ ܗܝ ܠܝܬ ܝܘ سياسة ܚܕ تجار ܝܘ، شخص populist ܝܘ، ܝܥܢܝ ܟܘ ܪܘܚܡ ܪܘܚܐ ܘܟܬܠܗ ܚܝܪܬܘ ܒܣ ܠܓܘܪܢ ܕܘ ܚܝܠܘ ܕܟܘ ܬܡܢܐ. ܐܘ ܚܝܠܘ ܕܬܪܡܦ ܕܟܘ ܬܡܢܐ ܐܗܐ ܐܢܓܝܠܝܢܐ، ܝܐ ܕܒܚܒܪܘ ܐܚܪܢܐ ܐܗܐ evangelist ܕܐܡܪܝܟܢܐ. ܟܝܬܘ ܟܡܘ ܚܝܠܐ ܐܚܪܢܐ ܣܬܐ ܛܘܐ أساس ܗܢܟ ܣܬܐ ܕܕܥܝܢܐ، ܐܗܐ evangelist ܚܡܢܐ ܝܢܐ، ܐܡܙܘܢܝ، ܝܥܢܝ ܕܟܬܢܐ ܐܡܙܘܢ، ܗܢܟ ܚܝܠܘ ܐܚܪܢܐ ܝܢܐ، ܟܝܬܘ ܐܗܘܕܘܝܐ، ܟܝܬܘ ܐܢ ܐܠܡܢ، ܗܢܟ ܕܟܬܢܐ ܒܘܥܣܠ ܕܐܢ ܐܠܡܢ، ܟܠ ܚܡܢܐ ܟܬܐ ܐܝܘ ܠܝܬܘ ܕܪܘܚܝ. ܕܡܝܢܐ ܐܗܐ evangelist ܙܬܪ ܐܘ economy ܕܐܡܪܝܟܐ ܡܨܪܘ ܥܡܝܗܝ. ܐܗܐ ܗܘܕܘܝܐ ܐܘ finance ܕܐܡܪܝܟܐ، ܝܥܢܝ ܐܘ ܡܕܐ ܕܟܘ ܡܨܪ، ܐܗܐ ܟܠܘܐ ܕܟܠ معنى ܡܢܕܝܕܐ، ܗܢܘ ܡܨܪܘ ܥܡ ܗܘܕܘܝܐ. ܐܗܐ ܐܡܙܘܢܝ ܗܢܟ ܙܬܪ ܠܝ سياسة ܘܠܪܘܐ ܠمحدودات ܐܘ تشكيلات ܟܬܐ ܒܒܪܝܬܘ ܟܠܗ ܟܘ مستعملي ܠܓܢ ܕܡܫܢ ܐܝ سياسة ܕܐܡܪܝܟܐ. ܘܕܐܢ ܐܪܒܥܘ ܕܡܝܢܐ ܐܢܠܡܢ، ܗܢܟ ܕܟܬܢܐ ܒܘܥܣܠ ܕܐܢܠܡܢ، ܐܘ technology، ܐܘ system ܕܐܘ technology ܗܢܟ تحت ܐܝܕܝܗܝ. ܗܢܟ ܟܐ ܡܨܪܝ ܐܘ ܚܝܠܬ̈ܐ ܒܚܕܘܕܐ، ܘܟܐ ܡܢܩܢ strategy ܠܙܒܢܘ ܝܪܝܟܘ، ܠܓܘܪܢ ܕܗܘ ܟܐ ܟܝܙܝ ܦܪܘܓܪܡܐ، ܦܝܠܢܬ، ܘܒܦܝܠܢܢ ܟܣܬܐ ܟܠ ܢܩܠܐ ܟܐ ܡܢܩܢ ܐܘ شخص ܡܚܐ ܡܐ ܚܝܠܢܝ ܕܟܝܒܢ ܕܡܫܢ ܐܘ ܦܠܢܬ̈ܐ ܕܐܢ ܐܪܒܥ ܫܢ̈ܐ ܕܩܡܘܬܝܗܝ. ܚܙܐ ܠܢ ܕܡܝܢܐ ܒ10 ܫܢ̈ܐ، 11 ܫܢ̈ܐ ܕܦܐܬ، ܚܙܐ ܠܢ ܬܪܡܦ ܒܕܐ ܠܗ ܒسياسة ܕ11 ܐܝܠܘܠ، ܐܠܐ ܒܘܫ ܒܕܐ ܠܗ ܒسياسة ܕ11 ܐܝܠܘܠ، ܒܬܪ ܐܘܒܡܐ ܡܕܘܡ ܠܗ ܬܡܢܝܐ ܫܢ̈ܐ، ܒܬܪ ܐܬܝ ܬܪܡܦ ܕܐܪܒܥܐ ܫܢ̈ܐ، ܟܠ ܚܕ ܡܢܝܗܝ ܕܟܬܒܐ ܝܠܗ ܐܝ ܐܘܠܝܬܝܕܐ، ܘܕܟܡ ܐܬܠ ܐܘ ܚܝܠܐ ܕܟܐ ܡܢܗ ܒܓܘ ܕܘ projet collectif ܕܘ ܚܝܠܐ ܕܐܡܪܝܟܐ. ܬܪܡܦ ܡܝܚܣܪܐ ܕܐ évangéliste ܟܐ ܒܚܝܪܬܐ ܕܐ évangéliste، ܒܣ ܬܪܝ ܟܢܫ̈ܐ ܟܝܬܘ ܒܒܪܝܬܐ، ܚܕ ܡܢ ܐ évangéliste ܕܪܘܚܐ ܝܢܐ، ܘܕܬܪܝ ܣܬܐ ܝܗܘܕܝ̈ܐ ܝܢܐ ܕܝܣܪܝܠ. غير ܡܢܟ ܐܣܣ ܠܗ ܟܐ ܚܫܒܝ ܐܢ ܐܢܣܢ̈ܐ ܕܒܪܝܬܐ ܟܠܗ ܠܐ ܬܡܐ ܕܐ. ܡܘܚܣܬܐ ܟܐ ܚܙܝܢܐ ܒܘܫ ܙܒܢܐ ܕܬܪܡܦ ܕܗܘܝ ܒܘܪܝܫܐ، ܒܣ لمنفعة ܕܘ economy ܕܐܡܪܝܟܐ ܚܪ ܠܗ، ܝܥܢܝ ܗܢܐ ܐܘ ܚܝܠܐ ܐܣܣ ܕܐ évangéliste ܝܘ، ܘܕܬܪܝ ܣܬܐ ܠܘ اتفاق ܕܬܐ ܝܗܘܕܝ̈ܐ، ܕܡܝܢܐ ܒܘܫ ܙܒܢܐ ܕܟܬܒܐ ܚܙܐ ܠܢ ܓܘܠܢ ܡܚܬ ܐܝܕܐ ܐܥܠܗ، ܕܬܪܝ قدس ܣܡܐ ܐܘܪܝܫ، ܐܘ باشكنت ܕܝܣܪܝܠ. ܝܥܢܝ ܐܡܐ ܕܘܢܝ ܚܪ̈ܢܐ ܟܠܗ ܐܣܣ ܠܗ ܓܢ ܕܓܘܪܫ ܟܠܘܬ ܗܘܐ ܐ اتفاقية ܕܐ ܥܡ ܪܘܣܝܐ ܕܗܘܐ، ܥܡ ܬܘܪܟܝܐ ܕܗܘܐ، ܥܡ ܣܥܘܕܝܐ ܕܗܘܐ، ܥܡ ܨܝܢ ܕܗܘܐ، ܗܢܐ ܟܠܗ ܠܗ ܓܢ ܕܡܩܝܙܢ ܟܠܘܬ ܕܡܚܬ ܠܘ economy ܕܗܘܐ. ܐܫܡܘ ܣܘܪܬܐ ܕܐܡܪܝܟܐ ܒܘܫ ܫܟܠܘܬ ܚܝܪܝܢܐ، ܙܐ ܬܪܣܬܐ ܓܕܕܥܝܢܐ ܐܘ ܐܪܝܫܘܢܐ، ܗܡ ܐܘ ܟܪܟܬܪܬܐ ܘܗܡ ܐܘ ܕܪܒܬܐ ܐܝ ܕܪܒܐ ܟܐ ܗܘܐ. ܒܐܝܕܢ ܙܐ ܬܪ ܡܘܬܪܦ ܕܡܝܢܐ ܕمشترك ܗܡ ܕܝ ܚܣܪܐ ܟܝܬܘ ܒܬܪܗ ܗܡ ܐܘ ܐܫܪܟܬ ܪܒܐ ܕܒܪܝܬܐ، ܝܥܢܝ ܕܠܐ ܪܒܐ ܠمحدودة ܕܐܡܪܝܟܐ ܐܣܣ، ܗܢܟ ܒܘ ܕܪܒܐ ܩܡܘܝܐ ܗܢܟ ܟܘܬܢ، ܘܕܬܪܝ ܣܬܐ ܗܡ ܝܚܣܪܐ ܕܐܡܙܘܢܝܢ ܘܐ ܫܘܬܐܣܐ ܕܟܬܢܐ ܡܨܪܝ ܥܡ ܐܡܙܘܢܝܢ ܗܢܟ ܙܐ ܬܪ ܕܟܬܢܐ direct ܒܚܣ ܕܒܐܝܕܢ. ܒܐܝܕܢ ܒܐܢ ܐܪܒܥ ܫܢ̈ܐ ܐܘ ܒܘܫ ܙܒܢܐ ܕܟܦܘܝܫ ܥܠ ܪܓܠܗ، ܙܐ ܬܪ ܓܡܫܐ ܐܘ ܝܕܥ، ܐܝ سياسة ܕܝܩܘܪܐ ܕܟܝܬܘ ܒܓܘ ܕܐ ܚܝܠܢܝ ܕܟܡ ܐܬ، ܕܟܐ ܣܘܝ ܗܢܟ تمثيل. ܒܣ ܡܝܩܪܐ ܦܟܪܝ ܡܫܢܘܟ ܗܘܚ ܥܕܘ ܕܡܝܢܐ ܐܡܪ ܠܘܟ ܬܪܡܦ ܒܣ لمصلحة ܕܐ ܓܪܘܦܐ ܬܢܝ ܘܕܐܡܪܝܟܐ ܘܡܝܕܝ ܐܚܪܢܐ ܠܐ ܬܘܐ ܠܗ ܓܡܘ. ܐܠܐ ܗܢܘ ܕܡܕܠܗ ܐܘ ܫܘܟܘܢܐ ܕܘ ܫܝܢܐ، ܚܘܣܝܢ ܒܪܐܟ ܐܘܒܡܐ، ܕܢܘܒܠ، ܗܫ ܡܝܩܡ ܬܘܐ ܪܫܗ ܗܘܐ ܠܗ، ܗܫ ܠܣܡ ܠܗ ܡܝܕܝ ܗܘܐ ܠܗ، ܙܐ ܬܪ ܡܝܢܐ ܐܢܫ̈ܐ ܒܠܟܐ ܠܒܙ ܠܗ ܢܘܪܐ، ܗܢܐ ܠܒܙ ܠܗ بنزين ܥܠ ܢܘܪܐ. ܝܥܢܝ ܟܠܗ ܐܪܝܫܘܢܢܝ ܣܡܗ ܩܪܘܒܐ، ܐܠܐ ܬܪܡܦ ܩܪܘܒܐ ܠܐ ܦܬܚ ܠܗ. ܝܥܢܝ ܗܘܠ ܕܐܬܝ ܡܝܢܐ ܣܬܐ ܕܡܠܬܝܘ ܛܘܬܪ ܐܝܢܐ ܩܝܘ ܚܕ ܣܘܝܡ تجارة ܡܝ ܕܪܒܐ ܕܩܘܛܠ ܝܐ ܣܘܝܡ ܩܪܘܒܐ. طبيعي ܕܠܘܙܡ ܐ منفعة ܕܐܡܪܝܟܐ ܪܘܚܐ ܣܬܐ ܡܬܘܢܘܝܐ ܕܠܘܙܡ ܚܝܪܝܢܐ، ܒܘܫ ܙܒܢܐ ܕܬܪܡܦ، ܒܘܫ ܙܒܢܐ ܕܐܘܒܡܐ، ܐܘܒܡܐ ܡܛܐ ܠܗ ضرر ܓܠܒܐ ܪܒܐ ܥܠ economy ܕܐܡܪܝܟܐ. ܠܐ ܪܒܐ ܠܡܝ ܐܡܪܝܟܐ ܡܫܐ ܠܗ سياسة، ܒܣ ܗܡܢ ܒܓܘ ܕܐܡܪܝܟܐ ܠܘܙܡ ܠܗ ܬܡܝܕܐ، ܠܘܙܡ ܠܗ ܬܡܝܕܐ، ܐܘ ܡܝܕܐ ܕܣܡ ܠܗ ܣܬܐ، ܛܪܐ ܠܗ ܕܐܘ economy ܕܐܡܪܝܟܐ ܙܐ ܬܪ ܕܚܘܪܘ. ܕܡܝܢܐ ܒܘ ܩܪܬ ܚܘܪܐ ܝܕܥ ܕܘ ܟܐ ܘܗܢܟ ܕܡܛܐ ܠܗ بلاش ܕܘܒܐ ܠܘ ܥܡܐ ܟܠܗ، ܗܢܘ ܡܝܕܝ ܚܬܘܐ ܒܘܫ ܙܒܢܐ ܕܐܘܒܡܐ، ܒܣ ܐܘ قرار ܛܪܐ ܠܗ تأثير ܓܠܒܐ ܝܩܘܪܐ ܥܠ economy ܕܐܡܪܝܟܐ، ܘܒܠܟܐ ܒܘܫ ܙܒܢܐ ܕܐܘܒܡܐ ܐܘ işsizlik، ܝܥܢܝ ܕܐܢܫ̈ܐ ܕܠܐ ܬܘܐ ܠܗ ܫܘܓܠܐ، ܒܠܟܐ ܒܘܫ ܙܒܢܐ ܙܐ ܬܪ ܡܝ ܟܠ ܙܒܢܐ ܗܘܝ ܗܘܐ. ܐܡܪܝܟܐ ܒܘܫ ܙܒܢܐ ܕܟܘܡܢܐ ܝܐ ܬܪܝ ܝܐ ܬܠܬܐ ܟܘܪܐ ܗܘܐ مجبور ܕܡܕܐܝܢ ܟܠܘܬ، ܙܐ ܗܢ ܟܠ ܝܘܡ ܟܡ ܕܝܢܝ، ܒܣ ܟܬܐ حدود ܟܠ ܢܩܠܐ، ܐܝ ܢܩܠܐ ܕܡܘܛܐ ܠܗ حدودܐ ܙܬܪ ܕܠܘܙܡ ܠܐ ܡܝܕܝ ܕܝܢܬ. ܗܢܘ ܬܪܝ ܟܘܪ̈ܐ ܬܪܝ ܠܗ ܐܘ حدودܐ ܕܡܦܬܚ، ܠܓܢ ܙܬܪ ܕܩܘܕܪ ܕܡܫܐ ܘܫܘܓܠܝܕܐ، ܒܣ ܗܢܘ ܟܠܗ ܥܠ ܠܘܚ ܫܒܥܐ ܕܘ economy ܕܐܡܪܝܟܐ ܗܘܝ ܗܘܐ. ܗܠܒܬ ܐܘܒܡܐ، ܕܠܘܙܡ ܗܝܪܝܢܐ ܒܐܝܕܢ ܫܡܗ، ܐܘ دوام ܕܝ سياسة ܕܐܘܒܡܐ ܟܕܘܐ. ܐܘ ܡܕܐ ܕܐܘܒܡܐ ܕܣܡܠܗ ܒܒܕܐܝܐ ܕܡܝܢܐ ܕܒܕܐ ܠܗ ܒܘܪܒܐ ܕܥܪܒ. ܘܗܢܟ ܥܒܕܘ ܒܐܝܕܢ احتمال غلبة ܪܒܐ ܫܟܠ program ܠܓܘܪܢ ܕܗܘ ܓܡܫܐ ܘܟܬܝܘ ܐܘ ܕܪܓܘ ܕܬܪܝ. ܒسياسة ܕܐܘܒܡܐ ܣܬܐ ܕܡܫܐ ܠܗ ܘܕܒܐܝܕܢ ܣܬܐ ܓܡܫܐ، ܘܫܡܝܕܐ أساس ܕܡܚܠܩ chaos ܒܒܪܝܬܘܝܐ. ܘܐܘܒܡܐ ܗܘ ܒܣ ܥܡ دول ܕܥܪܒ ܣܡܠܗ، ܒܣ ܟܘܡܚܘܐ ܒܐܝܕܢ ܗܢܘ ܒچرچܘܐ غلبة ܪܒܬܪ ܓܡܘܝܕ ܠܗ. ܝܥܢܝ ܐܘ ܗܢܘ، ܐܘ ܐܝ ܪܫܘܬܐ ܕܬܪܡܦ ܒسياسة ܕܐܡܪܝܟܐ ܒܣ parenthèse ܗܘܐ ܝܢܐ ܩܐ، ܝܥܢܝ ܓܡ ܕܘܡ ܡܝ ܕܘܟܬܐ ܕܟܠܝܘ ܥܡ ܐܘܒܡܐ ܘܥܒܕܘ ܥܡ ܒܐܝܕܢ ܓܡ ܕܘܡ ܐܘ ܐܝ سياسة ܝܘ، ܝܥܢܝ. ܟܣܢܝܟ ܠܗ ܗܘ ܚܝܘ. ܐܘ ܙܒܢܐ ܕܬܪܡܦ أساس ܫܡܗ ܡܝܘܕܘ نفس ܗܘܐ، ܢܩܠܐ ܚܪܬܐ ܫܡܗ ܕܡܪܟܒܝ ܐܘ ܐܝܩܘܢܘܡܝܬܐ ܗܘܐ، ܝܥܢܝ ܙܬܪ ܗܝ ܐܢ ܢܩܠܐ ܚܝܠܐ ܕܐܘ بعد ܙܝܕ ܕܣܘܝܡ حركة ܕܠܘܙܡ ܡܘ ܒܝܬܝܕܐ ܗܘܐ ܩܘܝܐ. ܒܣ ܐܢ ܢܩܠܐ ܕܠܪܘܠ ܕܡܘܦܩ ܫܡܗ ܒܣ ܒܓܘ ܕܪܘܚܐ ܕܡܚܠܐ ܐܝܩܨܐ ܕܝ ܕܘܠܐ، ܒܙܒܢܐ غلبة ܟܪܝܘ ܗܘ ܩܘܕܪ ܕܡܫܐ ܐܘ سياسة ܕܠܪܘܠ ܣܬܐ. ܕܬܪܡܦ ܫܡܗ ܗܘ ܗܘܐ، ܐܘ ܡܕܐ ܕܐܘܒܡܐ ܣܡܠܗ، ܐܘ مصرف ܕܐܘܒܡܐ ܣܡܠܗ ܒܒܪܝܬܐ ܟܠܗ، ܬܪܡܦ ܥܒܕܘ ܓܛܘܪܐ ܕܐܘ ܥܡܝܕܐ ܕܝ ܕܘܠܝܕܐ ܬܪܝ ܠܗ ܕܡܘܝܕ نفس، ܢܩܠܐ ܚܪܬܐ ܕܗܕܝ ܗܕܝ ܬܩܘܐ ܐܘ ܐܝܩܘܢܘܡܝܬܐ، ܥܒܕܘ ܢܩܠܐ ܚܪܬܐ ܓܒܘܕܢ ܡܝ ܕܘܟܬܐ ܕܐܘܒܡܐ ܕܬܪܝ ܠܗ ܡܢܗ. ܒܣ ܐܘ ܥܡܘ، ܐܘ ܢܚܠܘ ܕܐܘ ܥܡܘ، ܝܥܢܝ ܐܘ ܡܕܐ ܕܟܐ ܚܟܐ ܫܡܥ ܡܘ خدمة ܡܘ ܪܥܝܢܐ ܥܡܘܝܐ ܒܐܡܪܝܟܐ ܣܬܐ ܒغير ܕܘܟܬܐ ܣܬܐ، ܐܘ ܥܡܘ ܥܝܦ ܡܩܪܘܒܐ ܘܗܘ ܟܐ ܒܥܝ ܡܩܛܘܠܝ، ܐܝ ܕܪܒܐ ܓܘ ܬܘܐ، ܝܥܢܝ مشكل ܓܘ ܬܘܝܘ ܐܝ ܗܢܬܐ، ܟܝܬܘ موديل ܚܪܢܐ ܓܘ ܕܣܝܡܝ، ܕܡܝܢ ܥܒܕܘ ܡܬܠܐ ܕܐܡܪܝܟܐ ܢܦܝܩܘ ܡܢ ܐܦܓܢܣܬܢ. ܝܥܢܝ ܐܘܢܘ ܒܚܙܝܬܐ ܕܝ ܕܡܝܢܐ، ܐܘܢܘ ܠܐ ܬܢܘ مهم، ܐܘܢܘ ܒܚܙܝܬܐ ܕܝ ܐܡܪܝܟܐ ܢܦܝܩܘ ܒܥܪܙ ܬܒܝܪܘ، ܚܨܝܪܘ ܝܥܢܝ ܬܡܘ ܒܐܘ ܐܦܓܢܣܬܢ. ܘܗܠ ܝܘܡܐ ܚܪܘܝܐ، ܝܥܢܝ ܒܩܪܥܐ ܟܝܦܘ ܛܪܐ ܠܗ ܢܦܩܘ، ܐܝܢܐ ܩܕ ܩܛܠ ܠܗ 200 ܐܦܓܢܝܐ ܘ13 ܐܡܪܝܟܢܝܐ ܣܬܐ. ܝܥܢܝ ܡܢ ܓܘ ܬܘܐ ܝܢܐ ܩܝܘ موديل ܚܪܢܐ ܓܘ ܬܘܐ ܝܐ، ܗܬ ܡܢ ܟܡܐ ܕܥܠܘܢ ܦܘܩܘ ܕܐܦܓܢܣܬܢ، ܗܬܐ ܠܐ ܬܝܘ ܪܡܙܘ ܕܐܡܪܝܟܐ ܚܨܝܪܘ. ܗܝ ܠܐ ܗܢܟ ܡܘܦܩܐ ܐܡܪܝܟܐ. ܕܘܠܐ ܝܣܝܠܗ ܐܡܪܝܟܐ ܠܐ ܚܣܪ. ܒܣ ܒچرچܘܐ ܕܝ سياسة ܕܒܐܝܕܢ ܕܓܡܫܐ ܐܘ ܢܦܩܘ ܕܐܦܓܢܣܬܢ ܠܓܢ ܐܘ ܫܘܓܠܬܐ ܛܘܛܪ ܗܘܐ. ܗܝ ܐܦܓܢܣܬܢ، ܟܘܕܝܬܘ، ܒܬܪ ܡܕ القاعدة ܕܣܡܘ ܠܗ ܗܓܘܡܐ 11 ܐܝܠܘܠ 2001، ܐܝܢܐ ܩܠܐ ܕܣܡܘ ܠܗ ܗܓܘܡܐ ܥܠ ܒܢܝܬܐ ܕܐܡܪܝܟܐ. ܐܡܪܝܟܐ ܡܕܘܐ ܝܠܗ قرار ܘܒܙܒܢܐ غلبة ܟܪܝܘ ܟܘܡܢܐ ܒܓܘ ܬܪܝ ܝܪ̈ܚܐ ܐܙܢ ܗܓܡܐ ܥܠ ܐܦܓܢܣܬܢ. ܐܦܓܢܣܬܢ ܒܘ ܙܒܢܐ ܕܡܝܢܐ ܐܘ ܚܝܠܐ ܐܪܝܫܘܢܐ ܕالقاعدة ܬܡܐ ܦܝܫܝ ܗܘܐ، ܥܠ ܐܘ ܬܡܠܐ ܐܙܢ ܥܒܝܪܝ. ܒܬܪ ܒܟܡܐ ܫܢ̈ܐ ܕܐܡܪܝܟܐ ܕܣܡܠܗ إعلان ܕܩܛܠ ܠܗ أسامة بن لادن ܘܕܡܘܦܩܐ طالبان ܡܝܬܡܐ، ܐܡܝܪܗ ܐܡܝ، ܐܚܢܢ ܡܛܝܢܐ ܠܗܘ هدفܝܕܢ، ܒܣ ܗܝ ܕܟܬܢܐ ܗܪܟܐ ܓܡ ܓܪܒܝܢܐ ܕܡܩܝܡܝܢܐ ܐܦܓܢܣܬܢ. ܗܢܘ ܒܘ ܙܒܢܐ ܕܐܘܒܡܐ ܗܘܐ. ܙܕܡܐ ܚܕܪܐ 2.5 ܬܪܝܠܝܘܢ ܕܘܠܪ̈ܐ ܡܚܬܐ ܒܕܘܠܝܘ، ܠܓܢ ܕܡܪܟܒܝ ܐܘ system ܕܘ democracy، ܘܐܙܕܩܐ ܕܐܢܝ ܐܢܣܢܬ ܘܫܡܗ ܕܗܘܐ ܕܘܠܐ modern. ܒܣ ܡܚܘܐ ܠܗ ܗܢܘ ܙܕܡܐ 10 ܫܢ̈ܐ، ܐܟ ܟܠܘܢܝ ܕܡܚܬܐ ܬܡܐ ܟܠܗ أساس ܠܐ ܩܕܝܪܝ ܕܣܝܡܝ ܬܡܐ ܕܗ، حتى ܐܘ عسكر ܒܝܠܗ ܕܗܘܐ ܕܪܣ ܐܠܝܗܝ ܘܕܡܝܕܝ ܕܡܝܢܐ ܐܝ أمنية ܕܝ ܕܘܠܐ، ܡܚܘܐ ܠܗ ܐܬܪܐ ܫܒܐ ܕܦܐܝܬܝ ܕܠܐ ܩܕܝܪܝ ܕܣܝܡܝ ܬܡܐ ܕܗ. ܐܡܪܝܟܐ ܐܡܝܪ ܠܗ ܥܘܡܪ ܡܚܬ ܠܢ، ܐܚܢܢ ܒܘ ܡܙܠܘ ܕܬܡܐ ܕܐܙܢ ܡܛܝܢܐ ܠܗܘ ܢܝܫܝܕܢ، ܡܬܡ ܠܢ القاعدة، ܡܘܦܩ ܠܢ طالبان ܡܝܬܡܐ، ܒܣ ܠܐ ܩܕܝܪܐ ܝܢܐ ܕܡܪܟܒܝ ܝܢܐ ܐܘ ܕܝܡܘܩܪܣܝ ܘܗܢܘ ܣܬܐ ܥܒܕܘ ܠܐ ܦܐܫ ܐܘ ܫܘܓܠܐ ܕܝܕܢ، ܐܘ ܥܡܐ ܕܬܪܘ ܗܝ ܕܫܘܓܠ ܒܬܪ ܡܥܕܘ ܠܘ ܕܝܡܘܩܪܣܝ ܕܟܘܒܝ. ܗܬܐ ܚܪ ܣܬܐ ܥܒܕܘ ܒܓܘ ܕܐܦܓܢܣܬܢ، ܙܕܡܐ 85% ܡܘ ܥܡܘ ܕܗܘܢ ܡܨܪܝ ܥܡ ܛܠܝܒܢ ܐܘ ܕܠܐ ܗܘܢ ܡܨܪܝ ܥܡ ܛܠܝܒܢ، ܥܡܘ normal ܕܟܬܝܘ ܬܡܘ، ܟܠܗ ܟܬܐ طلب ܕܗܘܐ شريعة. ܕܡܟܝ ܗܡ ܐܟܠܘܢܝ ܘܗܡ ܐܘ ܝܘܩܪܐ ܕܡܚܬܐ ܒܐ 13 ܫܢ̈ܐ ܚܪܘܝܐ، ܗܢܝ ܟܠܗ ܠܐ منفعة. ܐܡܪܝܟܐ ܟܐܡܪ ܐܚܢܐ ܗܘ ܓܡܚܬܝܢܐ ܟܠܘܬ، ܒܣ ܐܘ احتمال ܚܪܢܐ غلبة ܪܒܬܪܝܘ ܕܗܢܘ ܦܪܟܝܐ ܡܝ سياسة ܕܒܬܪ ܡܥܕܘ ܕܓܡܫܢܝܘ. ܘܒܝܕܢ ܐܣܣ ܒܝܓ ܓܠܝܐ ܕܣܡܠܗ ܚܘܬ ܠܗ ܬܝ ܒܘܝܪ ܚܘܬܦܝܬ، ܐܣܣ ܡܚܘܐ ܠܗ ܗܡ ܐܘ system ܕܒܬܪ ܡܥܕܘ ܕܘܩܪܘܒܘ ܐܝ ܕܪܒܘ ܓܕܘܐ، ܘܗܡ ܣܬܐ ܐܝ ܚܝܪܬܬܐ ܠܒܪܝܬܘ ܐܝ ܕܪܒܘ ܓܕܘܐ. غلبة ܢܬ ܐܡܪ ܠܗ ܐܘܡܪ ܒܬܪ ܡܥܕܘ ܕܠܘܙܡ ܚܝܪܝܢܐ ܠܘ ܟܝܢ، ܘܕܠܘܙܡ ܚܝܪܝܢܐ ܠܪܘܣܝܐ، ܘܐܘ حرب ܕܒܬܪ ܡܥܕܘ ܕܟܣܝܡܝܢܐ ܣܬܐ، ܗܘ ܦܐܫ حرب ܕܒܐ إنسان ܕܓܕܘܐ. system ܐܡܪ ܠܗ ܐܘܡܪ ܒܪܝܬܘ ܡܫܚܠܦ، ܥܒܝܪܝܢܐ ܒܒܪܝܬܘ ܚܕܬܘ، ܒܬܪ ܡܥܕܘ ܟܠ ܡܕܐ ܕܘܩܪܘܒܘ ܣܬܐ، ܓܕܘܐ ܡܫܚܠܦܘ ܠܓܘܪܢ ܕܙܒܢܐ ܕܡܝܩܡ. ܕܘܠܝܣ ܝܠܗ ܐܘ ܢܦܩܝܕܐ ܡܢ ܐܦܓܢܣܬܢ، ܙܬܪ ܡܘ مصرف ܕܣܡܠܗ ܘܙܬܪ ܡܘ ܬܥܒܘ ܕܡܚܬܐ ܬܡܘ، ܐܣܣ ܐܝ سياسة ܕܓܕܘܐ مقابل ܕܘ ܟܝܢ ܒܬܪ ܡܥܕܘ ܘܕܓܕܘܐ مقابل ܕܪܘܣܝܐ. ܢܝܬܟܡ ܗܢܟ ܥܒܕܘ ܐܗܐ actor ܕܟܬܢܐ ܒܡܕܢܚܐ ܡܨܥܝܘ ܟܠܗ، ܒܕܝܠܢ ܕܥܒܪܝ ܒحركة ܕܚܡܢ̈ܐ ܪܘܣܝܐ ܘܚܡܢ̈ܐ ܬܘܪܟܝܐ ܘܚܡܢ̈ܐ ܦܟܣܬܢܝܘ، ܩܛܪܝܘ، ܐܕܘܠ ܕܥܪܒ ܟܠܗ ܝܢܐ، ܘܚܝܠܘ ܕܬܠܘܬܘ ܕܐܣܣ ܕܒܝܕܢ ܠܐ ܡܚܟܐ ܠܗ، ܒܣ ܕܟܬܝܘ ܐܣܣ ܣܬܐ ܘܒܬܪ ܟܡܢܘ ܒܫܘܠܐ ܚܪܢܐ ܒܠܟܐ ܙܬܪ ܕܟܘܠܝܢܐ ܐܥܠܝܗ، ܘܐܝ مسألة ܕܐܝܪܢ ܓܕܘܐ. ܡܘܚܐ ܐܦܓܢܣܬܢ ܕܟܝܬܘ ܬܡ ܒجغرافيا ܕܒܝܢ ܟܝܢ ܘܪܘܣܝܐ ܘܐܝܪܢ، ܐܝ ܚܣܪܝܕܐ ܕܟܬܝܘ غلبة مهم، ܐܣܣ، ܝܥܢܝ ܗܡ strategic، geostrategic غلبة مهم ܝܘ، ܘܗܡ ܣܬܐ ܐܡܪܝܟܐ ܗܘܝ ܠܗ تجربة ܒܘ حرب ܕܟܬܝܘ ܬܡܘ، ܒܣ ܒܬܪ ܡܥܕܘ ܒحركة ܕܢܦܝܩܝ ܡܢ ܐܦܓܢܣܬܢ، ܐܣܣ ܓܒܘܕܐ ܐܘ ܩܪܘܒܘ مقابل ܕܘ ܟܝܢ، مقابل ܕܪܘܣܝܐ، مقابل ܕܐܝܪܢ، ܒܩܘܪܢܝܬܝܘ ܕܚܕܪܐ ܕܐܦܓܢܣܬܢ. ܗܝ ܕܦܝܫܐ ܗܘܐ ܬܡܘ، ܒܠܟܐ ܐܘ ܩܪܘܒܘ ܥܡ ܚܝܠܢܝ ܙܚܡܬܪ ܕܗܘܝ ܗܘܐ. ܐܡ ܦܪܓܘܢܐ ܕܢ طبعا ܓܕܘܬܝܢܐ ܠܐ ܫܝܘܠܗ، ܝܥܢܝ ܐܡ ܕܘܢܢܝ ܟܠܗ ܡܢ ܕܪܘ ܓܡܫܬܚܢ ܒܙܒܘܬܘ ܕܘ ܥܡܐ ܕܢ ܣܬܐ، ܗܢܝ ܣܬܐ ܓܕܘܬܝܢܐ ܝܢܐ، ܐܠܘ ܐܡ ܦܪܓܘܢܐ ܕܢ ܘܚܕ ܗܘܐ ܠܗ ܫܝܘܠܗ ܛܪܡܫܝܠ ܟܝܬܘ ܗܪܟܐ ܣܡܝ ܒܝ ܟܘܡܪ ܡܐ ܐܡܪܝܟܐ ܠܐ ܡܬܡ ܠܗ ܘܛܠܝܒܢ أكيد ܡܘܙܕ ܠܗ ܙܬܪ، ܝܥܢܝ، ܘܟܝܬܘ ܗܘܚܐ ܬܐܘܪܝܐ ܥܒܕܘ ܐܗܐ ܐܡܪܝܟܢܝܐ ܘܐܗܐ ܛܠܝܒܢ ܟܘ ܫܘܓܠܝ ܥܡ ܚܕܘܕܐ ܘܪܝܫܘ ܕCIA ܝܐ ܙܐ ܝܬܘ ܥܡ ܛܠܝܒܢ فلان، ܝܥܢܝ ܟܝܬ ܐܘܝܘܬܘ ܗܢܘ ܟܐ ܒܗ ܟܘܪܚ منطق ܒܬܪܐ ܝܣܬܐ ܩܕ ܚܕܘܡܪ ܡܣܝܡܝܢܐ. ܫܪܘܠܐ ܗܫ ܒܘ ܙܒܢܘ ܕܬܪܡܦ ܐܣܣ ܒܕܝܠܢ ܐܓܓܠܝܬ، ܝܥܢܝ ܐܡܪܝܟܐ ܐܣܣ ܒܕܝܘܐ ܝܠܗ ܒܚܕܪܝܬ ܕܥܒܕܘ ܒ2020، ܗܘܢ ܐܗܐ ܐܝܬܘܝܘܬܐ ܒܝܢ ܕܐ ܐܡܪܝܟܢܝܐ ܘܪܝܫܘ ܕܛܠܝܒܢ ܒܩܛܪ. ܐܗܐ ܓܓܠܝܬܢܟ ܡܕܘܡܐ ܗܠ ܐܕ ܫܬܘ ܒܚܪܝܬܘ ܡܛܢ ܠܚܕܘܕܐ ܐܡܪܗ ܐܡܝ ܐܚܢܐ ܓܛܘܪܝܢܐ ܗܬܘ ܕܘܬܝܬܘ ܠܘ ܪܝܫܘ، ܐܚܢܐ ܓܢܦܩܝܢܐ ܡܝܬܡܘ، ܒܣ ܐܠܒܬ ܡܩܒܠ ܕܗܝܘ ܣܬܐ ܓܕܘܐ ܢܘܩܙܐ ܕܐܬܢ ܠܚܕܘܕܐ ܘܕܫܘܓܠܝ ܥܡ ܚܕܘܕܐ. لأن ܐܡܪܝܟܐ ܠܝܬ ܝܘ غلبة ܪܚܘܩܘ ܡܝ سياسة ܕܟܘܛܘܪܐ ܕܫܘܬܘܣܐ ܕܘ ܕܝܢܘ، ܕܘ ܕܝܛܝܘܬܘ ܕܥܒܪܝ ܒحركة. ܛܠܝܒܢ ܒܩܒܝܬܘ ܡܢܝܘ، ܛܠܝܒܢ ܟܠܗ ܐܢ ܥܝܡܐ ܕمجاهدين ܕܡܚܪܒ ܗܘܐ ܠܗ ܒܒܕܝܐ ܕܬܡܢܝܘܬ مقابل ܕܣܘܒܝܬ. ܒܘ ܙܒܢܐ ܐܗܐ مجاهدين ܠܝܬ ܗܘܐ ܝܢܐ ܒܣ ܐܦܓܢܝܐ، ܒܣ ܡܕܘܠ ܕܛܝܐ ܟܠܗ ܥܝܢܝ ܚܘܕ داعش، ܠܐ ܬܝܡܝ ܗܘܐ ܐܢܣܢܐ ܕܬܡܘ ܠܓܢ ܕܡܚܪܒܝ ܐܝ ܩܘܡܘܢܝܣܬܝ، ܐܝ ܬܗܠܝܟܐ ܕܐܝ ܩܘܡܘܢܝܣܬܝ ܒܥܝܢܝܗܝ. ܒܚܨܝܐ ܐܡܪܝܟܐ ܟܬܒܐ. ܝܥܢܝ ܐܡܪܝܟܐ ܡܘܪܘ ܠܗ ܐܘ ܚܝܠܐ ܕܐ مجاهد، حتى أسلحة ܕܐ مجاهد ܟܠܗ ܗܢܟ ܥܒܕܢ ܗܘܐ. ܒܬܪ ܡܕ ܢܦܩ ܪܘܣܝܐ ܡܢ أفغانستان ܒܫܢܬܐ ܕ1989، ܒܬܪ طالبان ܒܕܐ ܠܗ ܕܡܝܢܐ ܐܢ ناعمة ܕܐ مجاهدين، ܗܢܟ ܡܕ ܟܬܒܐ ܝܢܐ ܟܠ ܢܩܠܐ ܒܘ حرب ܡܫܕܪܝ ܗܘܘ ܐܢ ناعمة ܟܠܗ ܠܦܟܣܬܢ. ܒܦܟܣܬܢ ܐܢ ناعمة ܟܠܗ ܒܘ إيديولوجيا ܕܝ ܛܝܘܬܐ ܕܝ سنية ܡܘܪܘܐ، ܗܢܟ ܕܥܝܪܝ ܚܘܬ طالبان، ܙܬܢ طالبان ܐܝ ܡܥܢܝܬܐ ܐ طلبتني. ܗܢܟ ܐܬܢ ܒ96 ܡܚܬܐ ܐܝܕܗ ܥܠ دولة. ܒܣ ܐܪܝܫܘܢܐ ܕܐ ܫܘܬܐܣ̈ܐ ܐܚܪ̈ܢܐ ܕܝ ܛܝܘܬܐ ܕܐ مجاهدين ܕܟܬܒܐ ܝܢܐ ܬܡܐ غلبة ܡܢܗ ܦܝܫܝ ܗܘܘ. ܚܕ ܡܢܗ ܣܬܐ أسامة بن لادن ܗܘܐ، ܬܡܐ ܕܡܫܬܐܣ ܠܗ القاعدة ܘܡܢ ܬܡܐ ܣܡ ܠܗ ܐܘ opération ܥܠ ܐܡܪܝܟܐ. ܕܘܠܝܣ ܝܠܗ ܐܘܥܕܐ ܠܐ ܐܬܝܐ ܡܕ غلبة ܢܘܟܪܝܐ، ܐܝܢܐ ܩܐ ܐܡܪܝܟܐ ܘطالبان ܥܡ ܚܕܕܐ ܕܫܘܓܠܝ. ܙܬܢ ܐܘ ܢܦܩܐ ܕܐܡܪܝܟܐ ܣܬܐ، ܚܙܐ ܠܢ طالبان ܡܕܠܗ ܐܝ أفغانستان ܚܘܬ ܟܬܝܐ، ܕܠܐ شخص ܒܝܠܗ ܕܩܐܡ مقابل ܕܬܗ. واحتمال غلبة ܪܒܐ ܐܝ حكومة ܕܟܬܒܐ ܬܡܐ ܣܬܐ، ܢܩܠܐ ܐܚܪܬܐ مشترك ܗܘܐ ܒܓܘ ܕܐ قرار ܕܡܝܕܝ ܗܢܟ ܣܬܐ ܠܐ ܐܝ عسكرية، ܠܐ ܐܝ حكومة ܘܠܐ ܐܡܪܝܟܐ ܠܐ ܣܚܪܗ ܩܘܡ طالبان. ܝܥܢܝ ܗܢܘ ܟܠܗ ܬܫܬܥܢܝܐ ܕܐܬܢ ܠܚܕܕܐ ܡܩܡܬܪ ܘܕܗܕܝ ܗܕܝ ܗܘܐ ܐܝ دولة ܒܐܝܕ طالبان ܘܗܢܟ ܢܦܝܩܝ ܡܢܗ. ܟܝܬܘ ܚܕ comment ܚܡܡ ܦܪܓܘܢܐ ܝܕܢ ܟܘܣܘܝܡ comment ܝܗ ܗܘ ܚܕ ܟܘܟܘܬܘ، ܒܣ ܐܢܐ ܡܫܢܐ ܠܘܟ ܝܐ ܦܟܪܝ ܚܕ ܫܝܘܠܐ ܒܣܝܡ ܕܐܡܝܪ ܟܘܟܘܬܘ ܟܘܡܪ، ܘܡܕܢ ܚܡܨܥܝܐ ܐܝ سياسة ܕܠܐ ܡܘܪܐ ܘܥܝܢ ܩܘܫܚܢܐ ܟܠ ܚܕ ܟܝܬܘ ܡܓܪܒܬܐ ܒܐܝܕܗ ܟܘܙܐ ܟܡܚܪܟ ܐܝܒܐ. ܝܥܢܝ ܐܝ سياسة ܕܘ ܡܕܢ ܚܡܨܥܝܐ ܚܕ ܟܘܟܘܬܘ ܒܣܝܡ ܕܐܡܝܪ ܝܬܡܬܘ، ܝܥܢܝ ܡܢܐ ܡܢ ܕܒܚ ܟܝ ܒܣܘܝܡ ܐܝܒܐ ܝܣܬܐ، ܟܝܬܘ ܚܝܠܐ ܕܟܘܡ ܒܝܢܝ خطوط مسائل. ܗܝ ܒܩܕܡܝܬܐ ܣܬܐ ܐܡܝܪ ܠܝ ܐܘܥܕܐ ܐܝ سياسة ܕܡܕܢ ܚܡܨܥܝܐ ܘܓܪܒܝܐ ܕܐܦܪܝܩܐ، ܘܐܘܥܕܐ ܗܠ ܡܛܝ ܗܠ أفغانستان ܣܬܐ. ܗܢܘ ܟܠܗ ܠܓܘܪܢ ܕܝ projet ܕܐܡܪܝܟܐ ܐܝ ܕܘܣܐ ܩܕܡܝܬܐ. ܐܡܪܝܟܐ ܟܐ ܫܓܠ ܟܠ ܢܩܠܐ، ܘܗܢܘ slogan ܕܡասܘܢܝܐ ܣܬܐ، ܒܩܕܡܝܬܐ ܣܡ chaos، ܝܥܢܝ ܡܚܪܒ ܟܠ ܡܕܐ ܘܡܕܐ ܕܟܝܬܘ، ܘܗܢܘ ܟܘܬܐ ܥܠܘ ܚܒܪܐ ܕܘ ܡܝܩܪܐ ܒܣܝܡ ܣܬܐ، أساس ܕܠܙܡ ܬܢ ܐܢܫ̈ܐ ܠܐ ܩܕܪ ܣܝܡ ܬܢ ܡܕܐ ܘܐܘ ܚܕ ܐܘܒܚ ܣܬܐ ܕܡܚܪܒ ܗܫ ܙܬܪ. Chaos ܕܠܝܬ ܚܝܠܐ ܕܟܝ ܒܗ ܕܡܕܒܪ ܐܝ أمنية ܕܐܢܝ ܐܢܣܢ̈ܐ ܕܟܐ ܥܝܫܝ ܬܡܐ. ܐܘܥܕܐ ܒܘ ܙܒܢܐ ܕܒܝܕܢ ܐܘ chaos ܗܢܘ ܗܫ ܙܬܪ ܣܬܐ ܓܝܘܪܐ. ܕܘܠܝܣ ܝܠܗ ܒܘ ܙܒܢܐ ܕܩܡܘܬܐ ܝܢܐ غلبة استقرار ܕܠܙܡ ܠܐ ܢܛܪܝܢܐ ܒܡܕܢ ܚܡܨܥܝܐ ܟܠܗ، ܘحتى ܐܘܥܕܐ ܒܘ ܓܪܒܝܐ ܕܐܦܪܝܩܐ ܒܝܠܗ، ܝܢ ܒܘ ܓܪܒܝܐ ܕܐܦܪܝܩܐ ܣܬܐ ܐܘܥܕܐ ܒܕܐ ܠܗ، ܒܝܢ ܡܪܘܟܘ ܘجزائر ܐܘܥܕܐ ܗܘܢ problema، ܒܬܘܢܣ ܢܩܠܐ ܐܚܪܬܐ ܗܘܝ problema، ܐܘܥܕܐ ܠܬܝܡܝ ܐܪܝܫܘܢܐ ܕܥܪܒ ܟܠܗ ܒܘ ܥܝܪܩ ܟܡܢ ܐܝ ܫܒܬܐ ܬܦܝܬ ܗܘܐ، ܗܢܟ ܢܩܠܐ ܐܚܪܬܐ ܟܐ ܚܘܙܢ ܕܓܕܘܬܢ تهلكة، البتة ܐܘܥܕܐ ܗܫ ܡܕܢ ܚܡܨܥܝܐ ܒܓܘ ܕchaos ܝܐ، استقرار ܠܝܬܐ، ܘܐܗܐ ܚܝܠܐ ܕܒܪܝܬܐ ܐܝ ܕܘܟܬܐ ܕܠܝܬ استقرار ܐܝܒܗ، ܟܠܗ ܓܡܓܪܒܝ ܕܡܚܬܝ ܣܒܥܐ ܡܢ ܕܬܗ ܐܝܒܗ، ܠܓܢ ܝܐ ܕܗܘܐ ܠܗ ܕܡܝܕܝ ܒܬܪ ܦܪܟܝܐ ܕܝ ܦܣܬܐ، ܘܝܐ ܣܬܐ ܠܓܘܪܢ ܕܝ منفعته ܕܡܢܩܢ ܚܒܪ̈ܢܐ ܕܩܘܕܪܝ ܕܡܫܢ ܐܝ سياسة ܘܐܘ ܐܝܩܘܢܘܡܝܬܐ. ܒܣ ܐܝܢܐ ܩܕ ܩܘܪܝܢܐ ܗܘ ܫܝܘܠܢܐ غير ܐܢܫ̈ܐ ܟܘ ܣܝܡܝ تحليل ܐܚܪܢܐ ܦܟܪܝ. ܕܡܝܢܐ، حتى ܐܝ projet ܟܡܐ ܕܐܡܪܝܟܐ، ܝܥܢܝ ܟܘ ܡܬܝܩܢܐ ܗܬܐ ܕܟܘ ܡܝܬܘܡܪ ܠܗ ܒܘ ܬܘܪܟܝܐ، Büyük Orta Doğu Projesi، ܥܠܬܐ ܟܘ ܩܨܕܬ. ܒܣ ܘغير ܐܢܫ̈ܐ ܟܘ ܣܝܡܝ ܒܘ تحليلܢܐ ܟܡܝ، ܕܡܝܢܐ ܒܬܪ 2001 ܐܝܢܐ ܩܕ ܐܬܢ ܥܒܝܪܝ ܒܘ أفغانستان، ܡܕܪܒܐ ܕ، ܝܥܢܝ، ܬܘܪܝ ܐܝ ܛܝܘܬ ܥܠ ܐܝ ܦܪܘܓܬܐ ܕܟܡܫܓܘܠܐ ܬܥܠܐ، ܡܩܘܢ ܐܛܝܐ ܕܟܬܢܐ، ܝܥܢܝ، ܙܬܪ séculaire، moderne ܘحاضرة، ܠܘ ܡܥܪܒܘ، ܡܕܪܒܐ ܕܩܫܝܐ، ܕܛܝܐ ܩܫܝܐ. ܒܣ ܡܢ ܗܘܝ مصر ܐܬܢ ܐܢ ܐܚܘܢ ܙܒܛܝ ܘحكم. تونس ܗܘܚܐ. ܒܘ أفغانستان ܥܕܘ ܠܗ ܐܡܪܝܟܢܝܐ، ܡܣܠܡܝ دولة ܠܐ طالبان. ܐܡܝ ܓܘ ܬܘܪܝܢܐ، ܥܝܢܐ ܕܗܢܘ ܕܘ إيران. ܘإيران غلبة ܩܘܝ ܗܘܝ acteur ܪܒܐ، ܘحتى ܥܕܘ ܒܠܥ ܠܗ ܘعراق ܣܬܐ ܝܥܢܝ. سهم ܪܒܐ ܕܘ ܚܝܠܐ ܕܘ عراق ܕܝ عسكر ܟܠܗ حشد شعبي، ܡܣܪܢܐ ܒܘ ܐܝܪܢ. ܝܥܢܝ ܟܘ ܚܘܙܝܢܐ ܕܘܣܬܢܐ ܕܐܡܪܝ ܩܐ ܒܘܢܘ ܩܘܨܘ ܒ20 ܫܢܢܝ، ܟܠܗ ܢܦܝܩܝ عكس. ܝܥܢܝ ܐܝܬ ܚܪܣܬܬܐ ܠܘ ܠ20، 50 ܡܘ ܫܢ̈ܐ ܝܣܬܐ فاشلة، ܠܐ ܟܘ ܚܘܙܬܐ ܕܗܘ ܚܕ ܐܚܪܢܐ؟ ܗܝ، ܫܪܘܠܐ، ܐܘܡܕܐ ܕܐܡܪܝܟܐ ܣܡܠܗ ܒ20 ܫܢ̈ܐ ܕحرب، ܗܬܐ ܡܩܡ ܬܪܣܬܐ ܗܫ ܒܘܫ ܙܒܢܐ ܒ70ܝ̈ܐ، ܐܡܪܝܟܐ ܒܕܐܘܐ ܝܠܗ ܒܘ ܟܘܪܕܘܢ ܕܝܛܝܘܬܐ. ܝܥܢܝ ܠܐܪܒܥܐ ܠܡܕܘܠ ܕܟܬܘܐ ܝܢܐ ܪܟܝܒܐ، ܕܟܠ دولة ܕܡܫܬܣܝ ܫܘܬܐܣܐ ܕܝܛܝܘܬܐ، ܠܓܢ ܕܣܝܡܝ ܚܙܡܐ ܠܘ كاوس ܕܟܝܬܘ ܕܐܕܝܘܡ. ܗܝ، ܡܩܡ ܒܥܝܢܐ ܕܒܪܝܬܐ ܟܠܗ، غير ما استخبارات، ܒܥܝܢܐ ܕܒܪܝܬܐ ܟܠܗ، ܡܩܡ ܝܛܝܘܬܐ ܚܘܬ ܟܬܘܐ ܐܕܘܠ ܛܝܐ ܟܠܗ ܚܘܬ ܚܕܘܕܐ ܝܢܐ. ܒܣ ܒسياسة ܕܐܡܪܝܟܐ، ܐܡܪܝܟܐ ܡܘܦܩ ܠܗ ܟܠ ديناميك ܕܟܝܬܘ ܒܓܘ ܕܝܛܝܘܬܐ. السنة ܐܠܦܐ ܦܪ̈ܟܝܐ ܕܢܦܝܩܝ ܡܢܗ. ܬܝܦܬ ܚܘܬ القاعدة، ܚܘܬ داعش، ܚܘܬ ܐܚܘܬܐ، ܝܥܢܝ الإخوان، ܘܒܝܡܢ ܫܟܠ، ܒܥܘܡܢ ܫܟܠ، ܒܩܛܪ ܫܟܠ، ܗܢܐ ܟܠܗ ܕܠܝܬ ܡܨܝܪܘܬܐ ܥܡ ܚܕܕܐ. أساس ܡܘܦܩ ܠܗ ܕܐܝ ܙܚܦܝܐ ܕܝܛܝܘܬܐ ܡܩܐ ܟܝܬܘ. ܕܬܪܝ، ܢܩܠܐ ܐܚܪܬܐ ܒܥܝܢܐ ܕغلبة إنسانت، ܐܝܪܢ ܣܬܐ ܛܝܐ، ܐܝ سعودية ܣܬܐ ܛܝܐ. ܒܣ ܫܪܘܠܐ ܡܚܣܪܐ ܛܝܐ ܝܢܐ، ܒܣ ܡܚܣܪܐ ܣܬܐ ܐܕܫ ܡܢ ܪܒܐ ܕܚܕܕܐ ܝܢܐ. ܕܘܠܝܣܝܠܐ، ܗܡ ܡܘܦܩ ܠܗ ܐܗܐ ܕܝܢܡܝܟܐ ܕܡܙܗܒܐ ܠܚܘܠܗ. ܗܡ ܐܝ ܫܪܘܠܘܬܐ ܕܝܛܝܘܬܐ ܒܘ ܐܘܪܢܟ ܕܘ داعش أساس ܡܘܦܩ ܠܗ ܠܚܘܠܗ. ܝܥܢܝ ܠܘ ܬܪܐ ܠܗ ܕܥܒܕܐ ܠܝܬ ܡܒܪܝܬܐ ܟܠܗ sympathy ܠܘ ܠܚܕ ܡܫܘܬܐܣܢܝ، ܘܠܘ ܓܘܢܝܐ ܠܝܛܝܘܬܐ ܘsympathy ܠܘ ܦܝܫ. ܠܘ ܡܩܡ ܕܡܝܢܐ ܒمدنية ܕܟܬܘܐ ܒܐܝܪܢ ܘܒܡܨܪ ܘܒܬܘܪܟܝܐ ܒܘܫ ܙܒܢܐ ܕ70ܝ̈ܐ، ܥܒܕܐ ܟܘ ܚܘܙܬ ܟܠܗ ܕܥܝܪܝ لخلف ܠܫܪܘܠܘܬܐ أساس. ܕܡܟܝ، ܐܡܪܝܟܐ ܐܘܡܕܐ ܕܡܚܘܐ ܠܗ، ܡܚܬ ܠܗ مراية ܥܠ دول ܕܟܬܢܐ ܛܝܐ ܘܥܠ ܟܢܫܐ، ܥܠ ܫܘܬܐܣܐ ܕܝܛܝܘܬܐ، ܡܘܦܩ ܠܗ ܟܠܗ ܗܢܟ ܠܚܘܠܗ. ܗܢܟ ܚܕ ܡܢ، ܬܪܝ ܡܢ ܒܠܟܐ ܠܝܬܢ ܒܓܘ ܕاتفاق ܥܡ ܚܕܕܐ. ܠܘ ܐܕܘܠ باتفاق ܝܢܐ ܘܠܘ ܐܫܘܬܐܣܬܐ باتفاق ܝܢܐ. ܒܓܘ ܕܘ كاوس ܗܢܟ ܟܠܗ ܓܩܝܬܝ ܒܚܕܕܐ ܘܟܘ ܡܬܝܩܢ ܣܬܐ، ܐܘܡܐ ܒܥܘܕ ܐܡܪܝܟܐ أساس ܗܢܘ ܝܘ. ܗܡ ܐܕܘܠ، ܗܡ ܐܫܘܬܐܣܢܝ ܕܩܝܬܝ ܒܕܘܠܬܐ، ܗܡ ܐܕܘܠ ܕܩܝܬܝ ܒܚܕܕܐ، ܘܗܡ ܐܫܘܬܐܣܐ ܒܝܢ ܕܚܕܕܐ ܕܩܝܬܝ ܒܚܕܕܐ. ܥܒܕܐ ܐܡܪܝܟܐ ܢܦܩ ܡ ܐܦܓܢܣܬܢ، ܐܬܪܐ ܚܝܠܐ ܩܡܘܝܐ ܕܩܝܬܝ ܒܚܕܕܐ، ܘداعش ܕܟܝܬܘ ܬܡܘܝܐ، ܘطالبان ܕܟܝܬܘ ܥܒܕܐ ܒܘ ܚܟܡܝܐ. ܝܥܢܝ، ܐܡܪܝܟܐ ܓܪܫ ܠܗ أساس ܚܠܛ ܠܗ ܟܠ ܡܕܐ ܒܚܕܕܐ، ܡܘܦܩ ܠܗ ܬܪܐ ܠܗ ܕܗܘܐ ܬܘܙ ܟܠܗ ܕܢܦܩܝ ܠܚܘܠܗ، ܘܓܪܫ ܠܗ ܪܘܚܐ ܒܬܪ ܡܥܕܐ ܘܓܐ ܟܬܘܪܐ ܐܝ جغرافيا ܐܠܝܗܝ. ܘܗܢܟ ܩܝܬܝ ܒܚܕܕܐ. ܝܥܢܝ ܐܝܢܐ ܩܕ ܥܒܕܐ بايدن ܐܝܢܐ ܩܕ ܢܦܩܝ ܡܘ ܐܦܓܢܣܬܢ ܐܡܪ، ܐܚܢܢ ܓܢܦܩܝܢܐ، ܘܠܐ ܬܝܘ ܝܗܒܐ ܠܝܬܝܕܢ ܐܚܢܢ ܣܝܡܝܢܐ ܐܬܪ̈ܘܬܐ ܐܡܬܘܢܝ̈ܐ، ܣܝܡܝܢܐ ܐܬܪܐ، ܝܢ ܡܪܟܒܝܢܐ ܕܝܡܘܩܪܛܝܘܬܐ ܘܦܠܢ. ܐܝܢܐ ܩܕ ܢܦܩܝ ܒܦܪܘܓܬܐ، ܐܝܢܐ ܩܕ ܐܡܪܗ، ܝܥܢܝ ܡܦܩܝܢܐ ܡܕܪܒܐ ܕܛܝܐ ܩܫܝܐ، ܛܝܐ ܕܟܬܢܐ ܕܬܢܐ ܩܫܝܐ. ܘبايدن ܗܪ ܟܐ ܐܝܢܐ ܩܕ ܟܘܡܪ ܡܝܕܢܐ، ܝܥܢܝ ܐܝܢܐ ܩܝܐ ܕܘܓܠܐ ܟܡ ܕܓܠ ܟܘܡܪ ܡܝܕܐ، ܒܣ ܟܘ ܣܝܡܝ ܡܝܕܐ ܐܚܪܢܐ، ܝܥܢܝ ܗܘ ܚܕ ܟܐ ܒܡܬܪܓܡܝܢܐ اشتغل ܗܝ ܒܥܝܢܐ ܕܐܡܪܝܟܐ ܘܒܥܝܢܐ ܕبايدن، ܛܝܐ ܩܫܝܐ ܠܝܬܘ ܘܛܝܐ modern ܠܝܬܘ. ܟܠܗ ܛܝܐ ܝܢܐ. ܗܢܘ أساس، ܐܪܕܘܓܢ ܣܬܡܪ ܠܗ. ܐܡܪ ܥܠܡ ܠܗ إسلام ܘܠܐ ܟܘ ܕܥܢܘ ܡܢ إسلام ܠܝܬܘ. ܟܠ ܡܕܐ ܚܕ إسلام ܝܘ. ܘܗܢܘ أساس ܒܥܝܢܐ ܕܐܡܪܝܟܐ ܣܬܐ ܗܘ ܚܕ ܝܘ. دولة ܒܘ ܦܬܟܪ، ܒܘ ܕܝܛܝܘܬܐ ܠܐ ܒܕ ܗܘܝܐ democratic. ܐܝܢܐ ܩܠܐ ܕܠܐ ܗܘܝܐ democratic، ܟܘ ܦܝܫ ܠܪܘܠ ܡܚܝܪܬܐ ܕܐܡܪܝܟܐ أساس. ܐܘܡܕܐ ܕبايدن ܐܡܪ ܠܗ، أساس ܠܐ، ܗܝܟ سياسة ܠܐ مستعملة، غلبة direct ܣܬܐ ܐܡܪ ܠܗ، ܟܐܡܪ ܐܚܢܢ ܠܝܬܢܐ ܬܡܐ ܕܡܫܘܫܛܝܢܐ ܐܕܘܠ ܕܥܒܕܐ ܕܟܬܢܐ ܬܡܐ. لأن ܗܢܘ ܠܝܬ ܗܘ program ܐܝܕܐ. ܠܝܬ ܗܘ program ܐܝܕܐ ܕܡܩܘܐ ܬܘܪܟܝܐ ܘܕܣܘܝܡ modern، ܕܡܩܘܐ ܐܝܪܢ ܘܕܣܘܝܡ modern. ܐܘܡܐ ܒܥܘܕ ܐܡܪܝܟܐ ܕܬܘܪ ܐܕܘܠܢܝ ܟܠܗ، ܕܡܚܪܘ ܐܕܘܠܢܝ ܟܠܗ، ܘܒܬܪ ܐܕܝ ܗܝܐ ܕܒܕܘܬܐ ܕܡܪܟܘ system ܚܕܬܐ ܬܡܐ ܠܓܘܪܢ ܕܗܝܐ ܕܟܐ ܒܥܘܝܐ. ܡܘܚܣܬܐ، ܐܣܣ غلبة ܢܬ ܐܡܪ ܠܗ. ܐܚܢܢ ܗܝܟ ܗܘ ܟܐ ܣܝܡܝܢܐ yatırım، investing ܥܠ ܚܕ ܡܕܘܠܢܝ ܠܐ ܓܢ ܕܡܫܘܫܛܝܢܐ، ܘܒܘ ܡܬܠܐ ܕܐܦܓܢܣܬܢ ܣܬܝܡ ܐܡܪ ܠܗ، ܐܡܪ ܐܚܢܢ ܠܐ ܟܐ ܒܥܝܢܐ ܕܣܝܡܝܢܐ ܐܕܘܠܢܝ ܕܝܡܘܩܪܛܝܟ، ܗܘ ܠܐ ܐܬܝܐ ܫܘܓܠܝܕܢ، ܐܕܘܠܢܝ ܟܠܗ ܕܠܘܙܡ ܕܙܢ، ܝܥܢܝ ܕܦܝܫܝ تحت ܕܐ ܦܪܘܒܠܡܐ. ܒܣ ܟܬ ܠܗ alternative ܕܪܘܚܐ ܣܬܐ. ܘalternative ܗܘ ܒܬܪ ܡܘ ܙܒܢܢܐ ܕܘ chaos، ܕܘ ܚܪܘܐ ܕܓܥܒܪ، ܝܥܢܝ ܡܟܝܢ ܗܠ ܡܪܘܟܘ، ܐܕܝ ܗܝܐ ܟܬ ܠܗ ܐܘ program ܐܝܕܐ، ܒܬܪ ܓܕܘܬܐ ܓܡܪܟܘ ܐܘ program ܥܡ حدود ܚܕܬܐ، ܥܡ دولة ܚܕܬܐ، ܥܡ system ܚܕܬܐ، ܕܚܕ ܡܕܘܠ ܕܥܒܕܬ ܟܬܢܐ ܒܡܕܢܚܐ ܡܨܥܝܐ، ܐܣܣ ܒܘ ܙܒܢܐ ܕܩܡܘܬܝܢܐ، ܝܥܢܝ ܫܡܝܐ ܣܬܐ ܗܘ ܡܬܟܪ ܒܣ ܟܦܝܫܝ ܒܘ تاريخ. ܚܡܡ ܦܪܓܘܢܐ ܟܘ ܡܫܝܠ فكري، ܠܐ ܟܘ ܡܫܝܠ، ܟܘ comment ܝܘ، ܐܢܐ ܓܡܢܘ ܡܥܒܪܝܢܐ ܐܪܢܝܐ ܕܡܦܪܓܘܢܐ ܣܬܐ ܒܝܬ ܚܪܣܬܘ، ܚܕ ܡܦܪܓܘܢܐ ܐܒܘ ܕܢܝ ܓܒܪܝܐ ܟܘ ܐܡܪ، ܟܘ ܡܚܘܐ ܐܝܕܘܟܬܐ ܕܐܡܪܝܟܐ ܟܘ ܥܒܪܘܠܐ، ܟܘ ܡܪܦܝܘ ܐܗܐ ܥܡܐ ܒܚܕܘܕܐ. ܗܢܘ ܒܬܪ ܓܕܘܬܝܢܐ ܠܣܘܪܝܐ ܣܬܐ ܐܡܐ ܕܘܢܐ ܕܗܘܝ، ܒܣ ܗܬܐ ܝܥܢܝ ܒܝܬ ܚܪܣܬܐ ܕܐܝܐ ܝܥܢܝ ܓܘ ܚܘܠܩܘ chaos ܘܥܡܐ ܩܛܠܝ ܚܕܘܕܐ، ܐܢܐ ܐܬܪ̈ܘܬܐ ܗܘܚܐ ܓܬܘ، ܝܥܢܝ ܢܘܪܐ ܐܦܐ، ܝܥܢܝ ܡܚܢܐ ܕܐ ܫܪܘܠܘ ܝܘܡܐ ܕܟܘ ܐܡܪ. ܫܪܘܠܘ ܬܡܘ ܒܡܘ ܙܬܢ ܝܘܡܐ ܕܟܘ ܡܚܟܝܢ ܣܬܐ ܐܣܣ ܗܘܚܐ. ܒܣ ܟܘ ܡܢܩܢ ܗܢܟ ܐܕܘܠ ܕܠܘܙܡ ܚܪܘܝ. ܝܥܢܝ ܠܐ ܒܒܪܝܬܐ ܟܠܗ، ܥܕܘ ܒܐܘܣܬܪܠܝܐ ܠܐ ܟܘ ܣܝܡܝ ܡܕܐ، ܝܕܐ ܒܩܢܕܐ ܠܐ ܟܘ ܣܝܡܝ ܡܕܐ. ܒܣ ܐܝܕܘܟܬܐ ܒܥܝܢܝܗܝ ܕܟܝܬܘ غلبة ܕܦܐܫ ܪܚܘܩܐ ܡܝ مدنية، ܘܗܢܘ ܕܟܬ ܠܗ سبب ܒܘ ܙܘܝܕܐ ܐܘ ܕܝܢܐ، ܗܢܟ ܕܠܘܙܡ ܡܝܬܚܪܘܝ. ܘܗܢܟ ܥܕܘ، ܗܢܘ 20 ܫܢ̈ܐ ܒܕܝܠܢ ܐܝܒܐ، ܘܓܘ ܓܘܪܫ ܗܫ غلبة ܥܡܝ ܣܬܐ، ܗܝ ܒܒܕܐܝܐ ܐܘ program ܠܐ ܓܢ 75 ܫܢ̈ܐ ܗܘܐ، ܒܣ ܒ25 ܫܢ̈ܐ ܩܡܘܝܐ ܡܕܢܚܐ ܡܨܥܝܐ ܟܐ ܫܘܓܠܝ ܗܘܐ، ܘܒܬܪ ܐܕܝ ܐܦܪܝܩܐ ܘܓܪܒܝܐ ܕܐܦܪܝܩܐ، ܘܐܝܚܣܪܐ ܕܗܠ ܕܡܛܐ ܠܐܢܕܘܢܝܙܝܐ، ܐܕܘܟܘ ܬܢܝ ܓܥܒܪܝ ܗܘܐ ܒܓܘ ܕܝ projet. ܒܣ ܒܙܒܢܢܝ ܥܕܘ ܟܝܢ ܫܡܘ ܢܦܩ ܠܝ ܚܘܠܘ، ܗܘ ܣܬܐ ܬܪܦܠܬܐ ܝܘ ܕܠܘܙܡ ܡܚܙܐ ܟܪܐ ܐܠܗ. ܪܘܣܝܐ ܬܡ ܠܐ ܐܬܝ ܗܫ ܠܘ ܕܪܒܐ، ܗܠ ܕܦܘܬܝܢ ܕܟܬܝܐ ܐܘ ܪܫܐ ܕܪܘܣܝܐ، ܗܢܟ ܠܐ ܟܐ ܩܕܪܝ ܛܒܐ ܕܫܘܓܠܝ ܥܡ ܚܕܘܕܐ. ܗܢܟ ܫܡܘ ܬܪܦܠܝܬܐ ܝܢܐ. ܒܣ ܐܬܪܢܟ ܣܬܐ ܠܐ ܩܕܪܝ ܕܡܟܠܢ ܐܝ projet ܕܐܡܪܝܟܐ ܕܡܪܟܒܠܗ، لأن ܐܝ projet ܕܐܡܪܝܟܐ ܡܚܬ ܠܗ ܟܠ ܡܕܐ ܡܢܕܝܕܐ ܐܝܒܐ. ܕܠܘܙܡ مجبور ܕܢܓܚ ܕܡܛܐ لنهاية. ܡܘܚܐ، ܐܘ ܐܝ ܬܪܦܠܬܐ ܕܓܕܘܬܐ ܒܩܡܘܬܝܗܝ، ܗܢܟ ܓܡܓܪܒܝ ܕܡܚܪܘܝ ܠܗ. ܚܡܢ ܣܬܐ ܕܡܝܢܐ ܐܘ، ܐܡܪ. ܠܐ، ܠܐ، ܕܘܡ فكري، ܡܡܛܝ ܠܗ ܫܝܠܐ ܕܒܘܠܝ. ܚܡܢ ܟܝܢ ܝܘ، ܟܝܢ ܒ20 ܫܢ̈ܐ ܚܪܘܝܐ ܡܘܪܘܠܗ ܐܘ ܐܝܩܘܢܘܡܝܐ ܕܐ غلبة. ܗܢܘ ܒܬܪ ܡܥܕܘ ܗܕܝ ܗܕܝ ܓܕܘܐ ܬܪܦܠܬܐ جدي ܩܘܡ ܕܐܡܪܝܟܐ. ܡܘܚܐ ܣܬܐ ܥܕܘ ܗܘܠܗ ܐܗܐ ܣܝܢܝܠܐ، ܟܝܢ ܚܡܐ ܗܕܦܐ ܓܕܘܐ. ܒܘ ܙܒܢܐ ܕܒܝܕܢ، احتمال غلبة ܪܒܐ ܒܐܢ ܐܪܒܥ ܫܢ̈ܐ ܕܩܡܘܬܝܢܐ، ܒܝܕܢ ܓܛܠܒ ܡܫܪܟܐ ܕܟܬܢܐ ܐܡܪܝܟܢܝܐ ܘܠܪܘܠ، ܝܥܢܝ international، ܗܢ ܟܠܗ ܕܢܦܩܝ ܡܘܟܝܢܝܘ. ܠܐ ܓܢ ܕܡܘܚܢ، مقابل ܕܘ ܟܝܢ ܡܕܐ عسكري ܐܡܪܝܟܐ ܠܟܣܘܝܐ. ܒܣ ܟܬܘܪ ܐܘ ܐܝܚܣܪܝܕܐ ܕܟܝܬܘ ܩܘܝܬܐ، ܗܝ ܣܬܐ ܐܘ ܐܝܩܘܢܘܡܝܐ ܕܝܘ. ܟܝܢ ܥܕܘ ܒܪܒܙ ܒܒܪܝܬܐ ܟܠܗ، ܠܐ ܓܢ ܕܒܥܒܕܐ نقلة ܚܪܬܐ ܕܦܬܚ ܐܘ ܕܪܒܝܕܐ ܕܐܝܦܟ ܝܘ ܠܘ ܬܡ ܠܘ ܟܘܕܢܐ ܒܣܘܪܝܐ ܐܝ ܕܪܒܐ ܡܢܝܘ ܫܡܐ. ܒܣ نقلة ܚܪܬܐ ܕܒܥܒܕܐ ܒتجارة ܡܘܟܝܢ ܗܠ ܐܘܪܘܦܐ. ܐܗܐ ܕܪܒܘܢܐ ܕܘ بحر ܣܬܐ ܓܡܣܬܥܡܠ، ܘܐܗܐ ܕܪܒܘܢܐ ܕعلى دول ܣܬܐ ܓܡܣܬܥܡܠ. ܚܕ ܡܕܘܠ ܕܟܬܘܐ ܐܘ ܕܪܒܝܕܐ ܐܥܠܐ ܣܬܐ ܐܦܓܢܣܬܢ ܗܘܐ. ܐܦܓܢܣܬܢ ܥܕܘ ܥܠ ܐܘ ܕܪܒܐ ܕܛܠܒܢ ܓܡܣܚܪ ܐܘ ܕܪܒܐ. ܐܘ ܕܪܒܐ ܕܬܪܝ ܥܠ دولة ܟܬܢܐ ܬܘܪܟܝ ܗܘܐ ܝܢܐ. ܗܢܟ ܣܬܐ ܪܘܣܝܐ ܥܕܘ ܡܚܬ ܠܗ ܐܗܐ ܥܣܟܪܝܕܐ، ܠܐ ܓܢ ܐܗܐ ܕܘܠܢܝ ܟܠܗ ܕܦܝܫܝ تحت ܕܘ ܩܘܢܬܪܘܠܝܕܐ، ܘܐܝ ܣܒܒ ܕܐܘ حرب بين أذربيجان ܘأرمينيا ܕܢܦܩ ܣܬܐ، ܐܣܣ ܒܘ ܬܫܬܥܢܝܢܘ ܝܘ، ܪܘܣܝܐ ܚܪܠܗ ܕܬܘܪܟܝܐ ܕܟܘܒܐ ܕܥܒܪ ܠܐ ܕܘܠܢܝ ܕܘ ܬܘܪܟܝ ܘܕܦܬܚ ܟܘܪܝܕܘܪ ܡܢ ܬܘܪܟܝܐ ܗܠ ܐܝ ܕܘܠܐ ܚܪܝܬܐ ܬܡ ܠܐ ܟܘܕܢ ܡܢܝܘ، ܒܬܘܪܟܡܢܣܬܢܝܘ ܐܘ ܐܘܙܒܟܣܬܢܝܘ، ܗܠ ܕܡܛܐ ܠܐ ܕܘܟܘ ܬܢܝ، ܘܕܗܬܐ ܕܡܛܢ ܠܓܘ ܕܘ ܟܝܢ، ܐܢܝ ܐܬܪܟ ܕܟܬܢܐ ܐܘܝܓܘܪ. ܡܒܪܝܬܘ ܐܣܣ ܦܬܚܐ ܩܡ ܬܘܪܟܝܐ، ܐܗ ܓܘܡܐ ܝܕܥ ܐܝ سياسة ܒܓܘ ܕܘ ܟܝܢ ܕܣܝܡܝ ܗܘܐ، ܕܡܫܢ ܗܘܐ ܥܠ ܐܘܝܓܘܪ ܬܘܪܟ، ܐܘ ܥܕܘ ܒܒܪܝܬܘ ܟܠܗ ܗܡܢ ܐܕ ܕܘܠ ܕܟܬܢܐ ܡܨܪܝ ܥܡ ܐܡܪܝܟܐ، ܩܪܝ ܗܘܐ ܥܡ ܐܡܪܝܟܐ، ܗܢ ܟܠܗ ܐܡܪܗ ܐܡܝ ܟܝܢ ܟܘ ܣܝܡ genocide ܡܩܒܠ ܕܐ ܐܘܝܓܘܪ ܬܘܪܟ. ܝܥܢܝ ܐܫ ܡܦܬܚܐ ܩܘܡܝܐ ܕܝ سياسة. ܒܣ ܪܘܣܝܐ ܢܚܬ ܠܗ بين أذربيجان ܘأرمينيا، ܠܓܢ ܬܘܪܟܝܐ ܙܬܪ ܕܠܐ ܩܕܪ ܕܥܒܪ ܠܐ ܕܘܠܢܝ، ܐܘ ܥܕܘ ܡܢܚܬ ܠܗ ܐܗܐ ܣܟܪܝ ܕܣܬܐ ܠܘ حدود ܕܐܦܓܢܣܬܢ، ܠܓܢ ܐܝ ܕܘܟܬܐ ܕܦܝܫ تحت ܕܘ ܩܘܢܬܪܘܠ ܐܬܐ. ܝܥܢܝ ܐܬܪܐ ܕܪܒܘܢܢܝ ܐܣܣ ܐܘ ܟܝܢ ܘܪܘܣܝܐ ܣܬܐ ܠܝܬܢ ܚܒܪܘܢܐ ܕحدود. ܕܟܝܢ ܬܘ ܕܦܬܚ ܐܗ ܕܪܒܝܕܐ ܕܝ تجارة ܥܠ ܪܘܣܝܐ. ܘܕܪܒܘ ܕܬܠܬܘ ܣܬܐ ܥܠ ܠܘ ܗܢܕ ܘܦܟܣܬܢ ܓܕܘܝܐ ܝܗܘܐ. ܒܣ ܗܢܕ ܘܟܝܢ ܡܘ ܝܘܡܐ ܩܡܘܝܐ ܕܫܡܢ ܕحدود ܝܢܐ ܘܗܢܟ ܒܚܝܐ ܣܬܐ ܠܐ ܟܘܢ ܚܒܪܘܢܐ، ܠܘ ܒܝ تجارة ܘܠܘ ܒܝ سياسة. ܕܘܠܝܣܝ ܠܗ ܐܦܓܢܣܬܢ ܩܠܝܕܐ ܗܘܐ ܬܡܘ ܣܚܪܐ ܩܘܡܐ. ܕܬܪܝ ܓܘ ܓܘܪܫܝ ܐܫܪܟܐ ܕܡܝ ܬܡܘ ܘܕܬܠܬܘ ܣܬܐ ܓܛܘܪܢ ܗܕܘ ܒܓܘ ܕܐܢ 40 ܫܢ̈ܐ ܓܕܘܝܐ ܐܘ ܠܐ، ܒܣ ܐܬܠܬܘ ܪܙܝܡܐ ܕܟܬܢܐ ܗܫ ܩܘܡܘܢܝܣܬ ܒܒܪܝܬܘ ܓܡܢܦܠܝ ܐܬܠܬܘ ܪܙܝܡܢܝ ܘܚܡܢܐ ܕܘ ܟܝܢܝܘ. ܝܥܢܝ ܕܬܪܝ ܕܟܘܪܝܐ ܘܕܬܠܬܘ ܣܬܐ ܕܟܘܒܐ. ܐܬܠܬܘ ܣܬܐ ܗܫ ܒܘ program ܕܬܪܡܦ ܟܬܘܐ ܘܒܝܕܢ ܟܫܘܓܠܐ ܥܠܝܗܝ. ܒܣ ܥܕܘ ܕܡܝܢܐ interest ܕܐܡܪܝܟܐ ܕܟܒܥܘ ܡܟܠܝܘ ܐܘ ܟܝܢ، ܠܐ ܬܡܡ ܩܡ ܒ20 ܫܢ̈ܐ، ܐܝܢܐ ܩܐ ܕܝ ܦܪܘܓܬܐ Orta Doğu، Büyük Orta Doğu Projesi ܝܢܐ ܦܝܩܘ direct ܝܥܢܝ. ܥܕܘ ܟܡܐ ܕܐ مصلحة ܬܢܝ، ܐ ܦܪܘܓܬܐ ܬܢܝ ܥܒܝܪܝ، ܝܥܢܝ ܐܝܢܐ ܩܕ ܟܡ ܣܒܪܬ، ܥܕܘ ܡܚܬܐ ܚܕ ܢܘܛܘܪܐ ܐ طالبان ܒܘ ܕܪܒܘ ܕܘ ܟܝܢ ܟܘܒܥ مستعملة. ܗܘܚܐ، ܝܥܢܝ، ܐܟ ܟܝܦܢܝ ܕܟܘܪܡܫܝ ܒܘ ܡܕܢ ܚܘܡܨܥܘܝܐ ܟܠܗ ܚܕ ܬܪܦܠܘܢܐ ܬܘܢ ܠܘ ܟܝܢ، ܗܘܚܐ ܟܘ ܦܘܗܡܢܘ ܠܗ ܐܝܢܐ ܩܕ ܟܡܚܟܬ، ܒܣ ܗܢܝ ܡܝܕܘܢܐ ܠܐ ܬܘܝܢܐ ܡܨܪܝ ܒحدود، ܘܥܕܘ ܥܒܝܪܝ ܒحدود ܗܘܝܘ ܐܝ مصلحة ܕܠܘ ܐܡܪܝܟܐ ܣܡܐ ܠܗ ܗܘ ܚܫܒܘ ܒܬܪ ܒ20 30 ܫܢ̈ܐ ܐܘ ܟܝܢ ܓܘ ܩܘܐ ܡܘ ܥܕܘ ܡܚܪܘܝܢܐ ܗܪ ܟܐ ܚܘܠܩܝܢܐ كاوس، ܝܣܬܐ ܥܕܘ ܗܘܝ actuel ܙܬܪ ܐܘ ܟܝܢ ܢܦܩ ܠܚܠܘ ܡܚܠܦܐ ܐܘ ܕܪܟܣܝܘܢ، ܝܥܢܝ، ܡܩܕ ܟܘ ܡܦܬܟܢܘ ܡܘ ܟܐܘܣܢܘ ܐܡܪܝܟܐ ܡܢ ܓܘ ܩܡܪܘ ܐܝܢܐ ܩܝܘ ܕܠܘ ܗܘܐ ܐܘ ܟܝܢ. ܗܝ ܐܘ ܟܝܢ ܡܝܩܡ ܒ30 ܫܢ̈ܐ ܠܐ ܬܘܝ ܠܗ ܬܡܝܕܐ ܐܣܣ. ܒܣ ܐܘ ܡܝܕܐ ܕܟܬܘܐ ܠܗ، ܟܬܘܐ ܠܗ system ܩܘܡܘܢܝܣܬ ܕܝ ܡܕܒܪܘܢܘܬܐ، ܘܗܢܟ ܐܘ ܥܡܬܐ غلبة تحت ܕܘ ܩܘܢܬܪܘܠ ܐܬܐ ܗܘܐ. ܒܣ ܡܢܝܢܘ غلبة ܪܒܐ ܗܘܐ، ܝܥܢܝ ܓܡܝ ܒܛܘܐ ܒܕܘܟܬܐ ܐܣܣ ܐܘ ܟܝܢ. ܒܣ ܐܡܪܝܟܐ ܚܙܐ ܠܗ ܐܣܣ ܐܗ ܬܗܠܝܟܐ ܕܟܝܒܢ ܕܘܬܢ ܒܘ ܙܒܢܐ ܕܩܡܘܬܐ. ܡܢ ܣܡܠܗ ܐܡܪܝܟܐ ܐܣܣ ܡܫܕܪ ܠܗ، ܦܬܚ ܠܗ ܐܘ ܕܪܒܘ ܕܫܪܟܐ ܕܐܡܪܝܟܢܝܐ ܕܥܒܪܝ ܒܓܘ ܕܘ ܟܝܢ، ܕܡܚܬܝ ܐܝܕܘ ܥܠ ܦܝܣܐ، ܥܠ ܫܘܩܘ ܐܩܘܢܘܡܝܟܝ ܕܘ ܟܝܢ. ܟܝܢ ܚܙܐ ܠܗ ܐܘ ܬܫܬܥܢܝܢܘ ܕܐܡܪܝܟܐ، ܡܣܬܥܡܠ ܠܗ ܐܘ ܚܝܠܘ ܠܡܢܦܥܝܬܐ ܬܘܛܪ. ܐܡܪ ܠܗ ܐܘ ܡܪܬܘܟܘ ܥܒܪܘ، ܐܗ ܫܓܘܠܐ ܟܠܗ رخيص غلبة ܟܬܠܢ ܫܓܘܠܐ، ܒܣ ܟܠ production ܕܐܗ ܫܪܟܐ ܕܡܝܠܪ ܗܘܐ ܠܕܟܣܝܡܝ، ܝܐ ܣܩܝܘ ܕܥܒܪܝ ܒܓܘ ܕܘ ܟܝܢ ܗܢܐ ܟܠܗ ܕܠܘܙܡ ܕܥܒܪܝ ܠܒܪܝܬܐ، ܘܟܠ ܫܪܟܐ ܣܬܐ ܟܠ product ܕܓܡܘܦܩ ܚܕܪ 40% ܟܘܡܢܘ، ܝܥܢܝ ܒܡܘ 40، ܠܘܙܡ ܕܘܒܐ ܘܪܓܝ ܠܕܘܠܐ ܕܘ ܟܝܢ. ܗܢܟ ܒ20 ܫܢ̈ܐ ܕܦܐܬ ܐܘ ܟܝܢ ܡܩܘܐ ܠܗ ܐܘ ܚܝܠܝܕܐ ܒܘܫ ܫܟܠܢܘ. ܝܥܢܝ ܥܕܘ ܐܘ ܟܝܢ ܕܟܠ ܫܬܐ 8% ܘ10% ܐܘ ܐܩܘܢܘܡܝܐ ܕܓܘܥܘܠܐ، ܟܐ ܣܢܠܟ ܠܗ ܠܐܬܝܘ ܥܠ ܐܣܣ ܕܘ ܦܪܘܓܪܡܝܕܐ ܕܘ ܐܩܘܢܘܡܝܟ. ܗܢܘ ܟܠܗ ܐܗ ܫܪܟܐ ܕܠܐ ܪܘܐ ܠܕܐܙܢ ܡܩܡܐ ܐܘ ܟܝܢ. ܡܘܚܐ ܣܬܐ ܐܡܪܝܟܐ ܟܘܡܪ ܐܗ ܫܪܟܐ ܬܢܝ ܓܘܪܫܢܘ، ܐܗ ܕܪܒܘܢܐ ܕܦܬܝܚܝ ܟܣܘܚܪܢܘ ܗܢܟ، ܗܬܐ ܟܠ ܢܩܠܐ ܣܬܐ، ܐܝ ܢܩܠܐ ܕܐܡܪܝܟܐ ܕܟܘܒܘܕܐ ܒܚܪܟܐ ܒܚܣܪܐ ܕܒܪܝܬܐ، ܟܘ ܚܘܙܬ ܟܘ ܡܦܩܝ ܡܝܕܐ ܠܓܢ ܐܘ ܟܝܢ ܕܠܘ ܒܟܐܒܐ ܘܕܠܘ ܗܘܐ ܠܗ غلبة ܐܘ ܐܢܪܓܝܕܐ ܠܘ ܡܣܬܥܡܠ ܠܐ ܪܘܐ ܠܡܘ ܦܪܘܓܪܡܐ. ܡܝܩܡ ܒ20 ܫܢ̈ܐ ܗܘܐ ܟܘܡܢܘ. ܢܦܩ SARS، ܐܘ ܣܬܐ ܒܝܪܘܣ ܚܘܬ ܟܘܪܘܢܐ ܘܫܟܠ ܗܘܐ. ܬܡ ܒܘܫ ܙܒܢܐ ܕܐܡܪܝܟܐ ܕܒܕܐ ܠܗ ܒحركة ܠܦ ܡܕܢܚܐ ܘܡܨܥܝܐ. ܢܦܩ SARS ܚܕܘܪܐ ܕܘܟܝܢ. ܘܟܝܢ ܠܒܝܟ ܒܘ SARS ܗܠ ܕ600 ܡܚܬ ܠܗ تحت ܕܘ control، ܐܡܪܝܟܐ ܪܟܘ ܒܡܕܢܚܐ ܘܡܨܥܝܐ. ܥܒܪ ܠܐܦܓܢܣܬܢ، ܥܒܪ ܠܥܝܪܩ، ܘܒܬܪ ܣܬܐ ܙܬܢ ܚܙܐ ܠܢ ܥܒܪ ܠܣܘܪܝܐ. ܘܟܝܢ ܒܚܣܪܝܘ ܟܬܠܗ ܚܝܪܝܘܬܐ غلبة لقدام، ܒܣ ܐܘ program ܐܝܕܐ ܟܠ 5 ܫܢ̈ܐ ܕܟܘܣܘܝ، ܒܓܘ ܕܘ ܠܐܪܒܥܐ ܠܡܚܡܫܐ ܫܢ̈ܐ، ܒܚܣܪܐ ܕܘ economy غلبة ܠܝܬ ܠܗ ܡܕܐ. ܐܘ ܕܐܡܪܝܟܐ ܕܓܘܪܫ ܐܦ ܐܫܪܟܐ ܬܢܝ ܡܘܟܝܢ، ܘܟܝܢ ܒܓܘ ܕ5 ܫܢ̈ܐ ܐܣܣ ܐܘ اقتصاد ܐܝܕܐ ܟܠܗ ܓܢܘܦܠ. ܐܝܢܐ ܩܠܐ ܕܢܘܦܠ، ܐܢܝ ܕܘܬܐ ܐܝܕܐ ܕܟܬܘܐ ܝܢܐ ܠܐܪܒܥܐ ܟܠܗ ܣܬܐ ܓܡܓܪܘܫ ܝܢܐ ܩܠܐ ܚܪܬܐ ܠܓܘ ܕܘܟܝܢ، ܘܠܟ ܗܘܐ فرق بين ܕܘܟܝܢ ܕܡܝܩܡ 30 ܫܢ̈ܐ. ܝܥܢܝ ܘܟܝܢ ܐܘ ܚܝܠܐ ܐܝܕܐ ܕܥܒܕܘ ܕܝܪܘ ܟܣܢ ܠܟܠܗ ܠܬܝܘ على dynamique ܕܪܘܚܐ. ܟܠܗ على dynamique ܕܫܪܟܐ ܕܐܬܢ ܡܝ ܠܐܪܒܥܐ ܠܗܘ. ܝܐ، ܘܟܝܢ ܗܘܚܐ ܒܣ ܟܝܬܘ ܡܦܪܓܘܢܐ ܡܕܝܕܢ ܟܡܝ ܥܠ dominance، ܥܠ ܫܠܛܘܢܘܬܐ، ܝܥܢܝ ܥܠ ܚܝܠܐ ܕܐܡܪܝܟܐ. ܥܙܝܙ ܢܡܪܘܕ ܣܝܡܘܢܣܘܢ ܟܐܡܪ ܐܡܪܝܟܐ ܠܝܬ ܠܗ ܐܘ ܚܝܠܐ ܘdominance ܘhegemony ܕܟܬܘܐ ܠܗ ܡܝܩܡ. ܘܓܡ ܡܓܒܘܪܐ ܗܝܐ، ܝܥܢܝ ܡܗܠܟܘ ܥܠ ܫܪܘܠܘܬܐ ܕܟܝܬܘ ܐܝܚܬܘ ܒܘ ܡܕܢܚܐ ܘܡܨܥܝܐ ܘܗܘ ܓܥܒܪܐ ܒܫܝܘ ܝܠܗ، ܝܥܢܝ ܓܢܦܩܘ ܡܝܬܡܘ. ܐܝ ܚܙܝܬܐ ܐܬܐ ܗܬ ܠܟܘܦܠ ܓܬܠܐ، ܠܐ. ܠܐ، ܗܢܘ ܚܙܝܬܘ ܣܘܨܝܠ ܕܝܡܘܩܪܛܝܐ ܘܣܘܨܝܠ ܕܝܡܘܩܪܛ ܕܐܘܪܘܦܐ، ܗܢܐ ܟܠ ܕܩܠܐ ܟܡ ܓܪܒܝ ܕܡܚܘܢ ܐܡܪܝܟܐ ܕܟܝܬܘ غلبة ضعيف، ܐܡܪܝܟܐ ܠܟܘ ܩܘܕܪ ܣܘܝ ܡܕܐ، ܐܡܪܝܟܐ ܠܝܬ ܠܗ ܦܝܫ ܠܗ ܚܝܠܐ، ܝܥܢܝ ܐܫܡܘ ܗܫ ܡܟܐ ܠܫܟܝܢܝ ܕܡܝܩܡ ܕܝ ܣܝܡܘܠܘܝܬܐ ܘܕܘ ܝܡܝܢܘܬܐ ܕܟܘܬܢ، ܟܠ ܢܩܠܐ ܗܬܐ ܥܒܕܘ ܬܘܪܟܝܐ ܣܬܐ ܗܘܚܝܐ. ܝܥܢܝ ܐܝ ܢܩܠܐ ܕܐܡܪܝܟܐ ܐܫܡܘ ܕܠܐ ܡܠܚ ܡܕܐ ܐܥܡܐ ܣܢܟܝ ܬܝܡ، ܐܡܪܝܟܐ ܓܡܝ ܦܪܦܣ، ܐܡܪܝܟܐ ܠܐ ܦܝܫ ܠܗ ܬܘ ܡܕܐ، ܠܬܝܘ ܗܘܚܐ. ܥܒܕܘ ܐܘ economy ܪܒܐ ܕܒܪܝܬܘ ܐܡܪܝܟܝܐ. ܥܒܕܘ ܐܝ سياسة ܪܒܬܐ ܕܒܪܝܬܘ ܐܡܪܝܟܝܐ. ܐܗܐ ܥܣܟܪ ܕܒܪܝܬܘ ܟܠܗ ܥܒܕܘ ܕܓܡܫܢ ܐܘܦܪܣܝܘܢ̈ܐ ܕܐܡܪܝܟܢ̈ܐ. ܐܘ ܦܠܢ ܕܟܘܡܝ ܫܟܠ، ܟܘܡܝ ܬܚܬ ܥܠ ܒܪܝܬܘ ܟܠܗ ܥܒܕܘ ܕܐܡܪܝܟܝܐ. ܥܒܕܘ ܓܡܫܝܠܢܘ، ܐܘܢ ܓܡܫܝܠܢܘ ܐܣܣ غير ܡܐ ܐܡܪܝܟܐ ܐܝܢܐ دولة ܕܒܪܝܬܘ ܟܬܠܗ ܦܠܢ ܠܐܪܒܥܐ ܠܡܚܕܘܕ ܐܝܕܐ. ܠܐ ܪܘܣܝܐ ܟܬܠܗ. ܠܐ ܐܘܟܝܢ ܐܫܡܘ ܟܬܠܗ ܗܘܣܬܐ ܒܚܣܪܐ ܕܘ economy، ܗܘܣܬܐ ܟܠܐ ܓܡܬܘܪ. ܠܐ ܐܘܪܘܦܐ ܒܝܪܠܝ، ܐܘ ܚܝܘܕܐ ܕܐܘܪܘܦܐ ܒܝܠܗ ܠܝܬ ܠܗ. ܠܐ دولة ܡܐ ܐܦܪܝܩܐ ܟܬܠܗ، ܠܐ ܗܢܕ ܟܬܠܗ، ܠܐ، ܠܝܬ ܢܘܫ ܐܚܪܢܐ. ܕܘܠܝܣܝ ܠܗ ܠܐܪܒܥܐ ܠܡܘ initiative ܕܐܡܪܝܟܐ ܕܟܘܡܝ ܬܫܐ ܒܒܪܝܬܘ، initiative ܐܚܪܢܐ ܠܝܬܘ، ܘܗܢܟ بفعالية ܝܢܐ، ܠܐ ܒܘ theory ܒܣ. ܥܒܕܘ ܒܐܝܢܐ دولة ܕܒܪܝܬܘ ܠܝܬ ܐܘ ܥܣܟܪ ܕܐܡܪܝܟܐ ܐܘ ܠܝܬ ܫܘܬܐܣܐ ܕمخابرات ܕܐܡܪܝܟܐ. ܟܝܬܘ comment ܐܚܪܢܐ، ܟܝܬܘ ܚܕܘܡܐ ܡܦܪܓܘܢܐ ܟܡܐ، ܒܣ ܟܡܐ ܕܐܘܟܝܢ ܠܐ ܩܕܪ ܥܠ ܐܡܪܝܟܐ، ܐܫܚܐ ܥܠ ܒܪܝܬܘ ܟܠܗ ܒܘܬ ܬܦܝܩܘ ܕܝ ܟܘܪܘܢܐ، ܐܝܕܐ ܕܚܫܒܝܢܐ ܐܝ ܟܘܪܘܢܐ ܢܦܝܩܘ ܡܐ laboratorium ܒܘܟܝܢ، ܘܥܒܕܘ ܒܕܠܐ ܐܘ ܚܕ ܐܫܬܓܠܝܬܢܝ ܕܘܬܢ، ܝܥܢܝ ܡܢܦܥ ܠܗ ܠܘ economy ܕܐܡܪܝܟܐ ܘܕܪܘܣܝܐ ܟܠܗ، ܗܡ ܡܢܦܥ ܠܗ، ܟܡܐ ܡܢܦܥ ܠܗ ܐܘ economy ܕܐܡܪܝܟܐ ܣܬܐ ܕܪܘܣܝܐ ܣܬܐ، ܝܥܢܝ ܐܘ ܬܦܝܩܘ ܕܘ ܒܝܪܘܣܢܐ. ܝܥܢܝ ܐܝܕܐ ܢܦܝܩܘ، ܐܢܐ ܘܟܝܟܐ ܟܘ ܦܝܫ ܚܕ ܗܢܘ complot ܝܥܢܝ، ܟܒܥܬ ܣܝܡܬ comment ܥܠܗ، ܟܝܒܘܟ ܒܣ ܟܝܬ. بلى. ܗܝ ܐܝ ܟܘܪܘܢܐ، ܥܒܕܘ ܕܚܝܪܝܢܐ ܐܘܟܝܢ، ܐܘ ܚܝܠܐ ܐܝܕܐ ܕܡܝܢܐ ܟܝܬܘ ܩܘܝܐ ܐܘ economy. ܐܘ economy ܐܝܕܐ ܠܬܝܘ ܠܘ ܫܘܩܐ ܐܝܕܐ ܕܪܘܚܐ، ܒܣ ܠܒܪܝܬܘ ܟܠܗ. ܕܘܠܝܣܝ ܠܗ ܐܝ ܢܩܠܐ ܐܘ economy ܕܒܪܝܬܘ ܕܚܘܪܘ ܕܝܕܐ ܣܬܟ ܚܘܪܘ. ܝܥܢܝ ܠܬܝܘ ܠܝ منفعة ܕܘܟܝܢ ܕܡܚܪܘ ܐܘ economy ܕܒܪܝܬܘ، ܝܢ ܗܝ ܣܬܐ ܗܘ ܟܝܒܐ ܕܡܙܒܢܘ. ܘܐܝ ܢܩܠܐ ܐܘ ܚܝܠܐ ܐܝܕܐ ܕܗܘ، ܐܘ ܪܒܐ ܕܗܘ ܐܘ economy، ܐܣܣ ܕܠܘܣ ܡܦܘܬܚ ܘܗܝ ܕܡܓܪܒ ܕܡܩܡ ܐܗܐ ܐܝܩܘܢܘܡܝܐ ܚܪܢܣܬܐ ܠܐ ܓܢܕܝܬܐ ܙܕܬܪ ܘܛܒܬܪ ܕܩܘܕܪܝ ܕܡܠܟܝ. ܘܬܐܘܪܝܢܝ ܠܐ ܬܝܘܬܐ ܘܠܐ ܐܘܟܝܢ ܡܘܦܩ ܠܗ ܐܘ ܒܝܪܘܣ، ܐܘ ܒܝܪܘܣ ܗܘ ܡܘܟܝܢ ܡܒܪܒܙ، ܒܣ ܟܣܝܢܠܟ ܠܗ علاقة ܥܡ ܐܘܟܝܢ ܠܝܬ ܠܗ. ܒܣ ܓܪܫ ܠܗ ܐܘ ܙܘܗܪ ܐܝܕܝ ܦܟܪܝܢܐ ܩܐ ܕܐܬܝ ܐܘ comment ܕܐܘ ܗܢܘ ܕܐܘ ܥܙܝܙ ܢܡܪܘܕ ܣܝܡܘܢܣܘܢ direct ܡܠܘܟ ܗܬܐ ܚܙܝܬܘ ܣܘܨܝܠ ܕܝܡܘܩܪܛܝܘ. ܝܥܢܝ ܡܢ ܗܘܐ ܗܘܚܐ ܩܕܝܪܐ direct ܡܬ ܗܘܚܐ ܝܥܢܝ. ܠܟܘܕ ܥܢ ܐܘ ܥܙܝܙ ܝܠܗ ܟܘܡܢܘ ܣܡܐ ܝܠܗ ܬܚܪܙܬܘ ܐܥܡܐ ܗܝܐ ܡܝܩܡ ܡܥܡܐ ܣܘܨܝܠ ܕܝܡܘܩܪܛ ܗܘܐ ܒܣ. ܘܫܝܠܘ ܠܐ ܬܝܘ ܗܘ. ܝܥܢܝ ܡܢ ܗܘܐ ܕܛܪܐ ܠܗ direct ܚܘܙܬ ܐܝ ܗܢܬܐ. ܗܝܐ ܟܘܕܬ، ܗܠ ܕܢܦܠ ܐܘ ܫܘܪܐ ܕܒܪܠܝܢ، ܝܥܢܝ ܗܠ ܕܣܘܒܝܬ ܕܛܪܐ ܠܢ ܡܝ ܩܘܡܘܢܝܣܬܝ ܕܝܗ، ܟܬ ܗܘܐ ܒܒܪܝܬܐ ܟܠܗ ܟܬ ܗܘܐ ܐܘ ܟܦܝܬܠܝܙܡ ܘܟܬ ܗܘܐ ܐܘ ܩܘܡܘܢܝܣܬܝ ܕܝܗ. ܐܬܪܝ جبهات ܬܢܝ ܟܘܝܢܐ ܒܒܪܝܬܐ. ܗܢܟ ܕܟܬ ܗܘܐ ܕܝ ܡܨܪܐ ܥܡ ܣܝܡܘܠܘܝܘܬܐ ܘܙܘܬܪ ܕܟܬ ܗܘܐ ܠܗ sympathy ܠܝ ܩܘܡܘܢܝܣܬܝ ܕܝܗ، ܗܢܟ ܟܠ ܡܕܐ ܡܢ ܕܐܡܪܝܟܐ negative ܟܐ ܚܘܙܢ. ܘܟܠ ܕܩܠܣܬܐ ܟܐ ܒܥܝ ܕܢܦܠ ܐܡܪܝܟܐ ܐܣܣ. ܗܢܘ ܐܘܥܕܘ ܟܠܐ ܡܩܐ ܐܫܠܐ ܒܬܪܣܬܐ ܗܘܝ، غير ܡܐ ܐܣܠܡܓܝ ܘغير ܡܐ ܣܘܨܝܠ ܕܝܡܘܩܪܛ، ܐܣܣ ܠܝܬ ܓܪܘܒܐ ܐܚܪܢܐ ܕܟܠ ܢܩܠܐ ܗܡ ܕܟܐ ܒܥܝ ܕܢܦܠ، ܝܥܢܝ ܡܝܠܗ ܒܝܣܬܐ ܟܐ ܒܥܝ ܕܐܡܪܝܟܐ ܕܠܐ ܩܘܡܪ، ܕܠܐ ܢܓܚ ܡܕܐ. ܘܗܡ ܣܬܐ ܟܠ ܡܕܐ ܡܢ ܕܝܕܐ ܟܐ ܡܝ تمام ܐܘܥܕܘ ܢܦܠ ܬܝ. ܗܫ ܐܝ ܕܫܡܢܝܬܝܐ ܕܝ ܣܝܡܘܠܘܝܘܬܐ ܡܩܒܠ ܕܘ ܟܦܝܬܠܝܙܡ ܕܐܡܪܝܟܐ. ܒܣ ܐܘ ܬܐܘܪܝܢܐ ܕܘܡܢܘ ܐܘܢܘ ܡܝ ܚܙܝܬܐ ܝܘܝ، ܐܘܢܘ. ܗܠܘ ܕܝܟܢ ܣܘܨܝܠ ܕܝܡܘܩܪܛ ܗܬܐ؟ ܠܐ، ܠܐ، ܠܐ ܬܘܝܢܘ. ܙܬܪ ܗܫ، ܙܬܪ ܠܘ ܣܝܡܘܠܘ. ܝܥܢܝ ܚܕ، ܝܥܢܝ ܚܙܝܬܘ ܟܐ ܒܝ ܚܘܙܢܘ ܐܡܐ ܕܘܢܐ ܡܝ ܚܣܪܐ ܣܝܡܘܠܝܬܘ. ܗܝܘ، ܒܣ ܠܐ ܬܘܝܠܝ ܗܝܟ complex ܕܐܡܪܝܟܐ ܚܕܘܡܐ ܕܗܕܟܡܬ، أبداً ܠܐ ܬܘܝܠܝ، ܘܟܐ ܬܘܝܠܝ ܣܬܐ غلبة sympathy ܠܐܡܪܝܟܐ. ܗܠ ܡܚܣܐ ܪܫܢܢܝܐ ܚܪܘܝܐ ܕܘܪ ܒܝܥܘ ܥܪܒܘܝܘ ܘܕܝܠܘܢܘܝܘ ܒܘ ܕܘܪܐ ܕܡܫܬܥܠܐ ܒܣܘܪܝܐ. ܝܥܢܝ ܚܕܝܥܐ ܕܡ ܣܠܚ ܠܗ ܐܬܝܐ ܩܫܝܐ، ܠܐ ܓܢܘܚܪܝ ܐܡܫܝܚܘܝܐ، ܘܠܐ ܓܢܘܚܪܝ ܐܢܫ̈ܐ ܕܠܐ ܬܘܝܢܐ ܒܘܪܢܝܬܐ ܟܠܗ. ܘܐܘܢܣܬܐ ܥܡ غلبة ܢܘܫܐ ܕܟܐ ܚܘܙܐ، ܟܐ ܦܘܠܘ ܐܝ ܚܙܝܬܬܐ، ܐܡܪܝܟܐ، ܝܥܢܝ، ܐܚܢܢ ܐܝܢܐ ܩܕ ܚܪܝܢܐ ܒܘ ܥܡܝܕܢ ܘܥܕܘ ܕܘܬܝܢܐ ܗܝܕܝ ܗܝܕܝ ܠܐ ܦܘ ܥܡܝܕܢ، ܝܥܢܝ ܒܘ ܥܝܪܩ ܣܬܐ ܘܒܣܘܪܝܐ ܣܬܐ، ܘܠܐ ܛܪܠܬܝܘ ܐܡܪܝܟܐ، ܝܥܢܝ ܩܫܝܥܘ ܥܡܝܕܢ ܬܡܐ ܓܫܬܝܟܐ. ܐܚܢܢ ܛܒܬܘ ܠܚܙܐ ܠܢ، ܗܠ ܐܕܝܘܡ ܛܒܬܘ ܠܚܙܐ ܠܢ. ܝܥܢܝ ܒܘ ܫܟܠܢܘ. ܐܢܐ ܩܐ ܠܟܘܕܢܘ، ܐܢܬܪܣܢܬ ܝܢܐ ܩܕ ܩܪܐ ܠܘܟ direct ܡܬ ܣܝܡܘܠܘܝܘ، ܝܥܢܝ ܣܘܨܝܠ ܕܝܡܘܩܪܛ ܚܙܝܬܘ، ܐܠܘ، ܒܘ ܢܘܩܘܣܘ ܐܘܢܘ ܠܐ ܬܘܝܢܘ ܒܘܪܢܝܢܘ، ܟܬ ܗܘܐ ܠܝ sympathy ܠܗ ܘܟܬ ܠܝ ܥܕܘ. ܗܝ ܫܪܘܠܐ ܕܘܡܢܘ، ܚܪܘܕܝܟܪܢ، ܐܡܪܝܟܐ ܐܘ ܡܕܐ ܕܟܐ ܣܘܝܡ، ܠܟܡ ܩܝܙܢ غلبة sympathy. ܝܥܢܝ ܗܢܘ ܫܪܘܠܐ، ܒܣ ܗܢܘ ܠܐ ܬܝܘ ܐܝ ܡܥܢܝܬܐ ܕܟܬ ܝܘ ضعيف. ܘܐܝ ܢܩܠܐ ܕܚܝܠܘ ܕܙܝܕ ܕܡܚܠܩ ܕܘܣܐ، ܢܩܘܬܐ ܠܟܡ ܡܦܬܟܪ غلبة ܠܐ ܓܪܘܒܐ ܕܟܬܢܐ ܢܗܝܡܐ. ܝܥܢܝ ܡܟܪܘ ܟܐ ܚܝܪܝ، ܙܬܪ ܠجغرافيا ܟܠܗ. ܐܘ ܕܘ ܐܡܪܝܟܐ ܐܝ ܢܩܠܐ ܕܢܚܬ ܒܩܡܝܬܘ ܠܐܦܓܢܣܬܢ ܘܒܬܪ ܠܘ ܥܝܪܩ ܘܒܬܪ ܠܣܘܪܝܐ، ܠܐ ܚܪܠܗ ܠܐ ܩܠܝܠܝܘܬܐ ܕܟܬ ܗܘܝܢܐ ܬܡܐ، ܒܣ ܙܬܪ ܒܐܕܘ ܐܝ جغرافيا ܡܢ ܐܦܓܢܣܬܢ ܘܗܠ ܠܝܒܝܐ، ܐܝ ܕܪܒܐ ܟܐ ܒܝ ܡܚܪܘܢܐ ܗܘܐ. ܐܠܒܬ ܒܓܘ ܕܕܪܘܡܐ ܗܘܚܐ، ܗܢ ܡܢܐ ܓܢܦܩܝ ܓܕܘܡܪ ܠܟܘ ܚܘܙܐ ܠܝ. ܡܘܚܐ ܣܬܐ، ܠܟܘ ܡܦܬܟܪ ܐܝܒܝ. ܐܡܪܝܟܐ ܠܐ ܬܝܘ، ܡܩܡ ܣܬܐ ܐܡܪ ܠܝ، ܗܫ ܒ70 ܝܘܬ ܡܩܡ ܠܗ ܐܝ ܐܫܘܬܘ ܣܕܝܛܝܘܬܐ، ܘܒمسألة ܕܘ داعش ܣܚܪ ܠܗ ܥܝܢܘܬܐ غلبة ܙܒܢܘ ܝܪܝܟܘ. ܗܬܐ ܛܪܐ ܠܗ ܕܐܢܐ ܚܘܢܕܘܬܢ ܠܘ ܪܫܐ ܒܡܨܪ. ܝܥܢܝ ܒܕܪܘܡܐ ܗܘܚܐ ܟܠܗ ܟܘ ܡܫܬܚܐ ܐܣܣ ܟܠܗ. ܘܒܬܫܬܚܢ ܝܥܢܝ ܟܝܬ ܗܢ ܟܘܙܢ ܒܝܢ ܕܪ ܪܓܠܘܬܐ. ܐܝܢܐ ܩܠܐ ܐܚܢܢ ܕܡܝܢܐ ܐܡܪܝܟܐ ܡܫܝܚܘܝܐ ܘܬܪܘ ܕܘܬܐ ܒܣ ܡܚܠܨ ܐܚܢܢ ܘܐܚܪ̈ܢܐ ܟܠܗ، ܬܪܘ ܡܢ ܕܣܘܝܡ ܐܝ ܒܥܝ ܬܪܘ ܣܘܝܡ، ܗܢܘ ܠܐ ܬܝܘ ܠܝ منفعة ܕܐܡܪܝܟܐ. ܒܣ ܟܝܬܘ ܡܕܐ ܠܝ منفعة ܕܐܡܪܝܟܐ، ܗܘ ܣܬܐ ܒܬܪ ܟܐ ܒܢ ܕܘܬܝܢܐ ܠܗ. ܒܣ ܒܩܡܝܬܘ ܟܬܘܪܐ ܐܚܐ ܝܠܗ ܪܒܐ، ܝܥܢܝ ܐܕܘܠ ܕܟܬܢܐ ܒܕܘܟܬܐ، ܗܢܟ ܕܩܝܬܝ ܒܚܕܘܕܐ، ܐܫܘܬܘܣܬܐ ܕܩܝܬܝ ܒܚܕܘܕܐ، ܐܡܙܗܒܬܐ ܕܩܝܬܝ ܒܚܕܘܕܐ، ܒܝܢ ܕܐܢܝ ܚܙܐ ܠܢ ܣܬܐ ܓܪܘܒܐ ܢܥܝܡܐ ܕܠܝܬ ܠܢ ܚܝܠܐ ܚܘܬ ܕܗܘ ܥܡܝܕܢ، ܗܢܝ ܟܐ ܕܙܢ ܒܝܢ ܕܪܓܠܘܬܐ. ܒܣ ܢܩܠܐ ܚܪܬܐ، ܐܝܬ ܕܝ ܩܐ ܠܟܘܙܐ ܡܥܝܢܘܬܐ. ܘܗܢܘ ܒܠܟܐ ܠܐ ܡܚܘܐ غلبة، ܡܘ ܛܪܦܝܕܢ ܒܝܠܗ sympathy ܠܐܡܪܝܟܐ، ܒܣ ܠܐ ܬܝܘ ܐܝ ܡܥܢܝܕܐ ܕܠܝܬܢܐ ܒprojet ܕܓܕܘܬܐ ܒܩܡܘܬܝܢܐ. ܐܝܢܐ ܩܡ ܩܕܡܝܢܐ ܗܕܝ ܗܕܝ، ܐܫܝܘ ܠܝܕܢ، ܝܥܢܝ، ܟܐ ܚܘܙܝܢܐ ܒ91 ܐܝܢܐ ܩܕ ܥܒܝܪܘ ܥܡܪܝ ܩܐ ܠܘܥܪܩ، ܐܝܢܐ ܩܐ ܩܡܝܬܘ، ܝܥܢܝ ܓܪܫܐ ܘܚܛܘܛܘ ܡܚܡܠܗ ܐܟ ܟܘܪܡܢܓ ܒܘ ܙܘܝܕܐ ܒܘ ܓܪܒܝܘ ܕܘܥܪܩ. ܗܘܝܘ ܠܝ مصلحة ܠܝ ܛܒܬܘ ܕܐܟ ܟܘܪܡܢܓ، ܘdemography ܕܐܟ ܟܘܪܡܢܓ زايد ܘܕܘ ܥܡܝܕܢ ناقص. ܘܒܬܪ 2001، 2، 3 ܐܝܢܐ ܩܕ ܒܬܪ ܡܢ ܐܦܓܢܣܬܢ ܥܒܝܪܝ ܢܩܠܐ ܚܪܬܐ ܐܢܐ ܩܐ ܒܚܕܘܢܐ ܩܐ ܒܘܥܪܩ، ܝܥܢܝ ܟܐ ܚܘܙܝܢܐ ܠܐ ܓܢܝܢܐ ܗܘܝܘ ܓܗܢܘ، ܡܢ 2 ܡܠܝܘܢ̈ܐ ܘܥܕܘ ܒܠܟܐ ܒ110 ܦܐܫ ܒܘܥܪܩ. ܘܡܝܕܢܘ ܘܦܠܝܡܢܘ ܗܘܝ ܒܣܘܪܝܐ ܣܬܐ. ܒܕܘܟܬܐ ܕܐܚܢܢ ܟܐ ܢܘܩܨܝܢܐ، ܟܐ ܚܣܪܝܢܐ، ܟܐ ܚܘܙܝܢܐ ܐܟ ܟܘܪܡܢܓ ܟܐ ܩܘܡܢ ܘܟܐ ܙܝܕܝ. ܐܝܢܐ ܩܝܘ ܗܪܟܐ، ܕܡܝܢܐ ܟܐ ܚܘܙܝܢܐ ܡܝܕܘܢܐ حركة ܡܝ ܚܣܪܐ ܕܐܟ ܟܘܪܡܢܓ ܣܬܐ ܚܕ ܟܘܢ panic. ܝܥܢܝ ܘܥܕܘ ܡܝܕܐ ܕܢܦܩܘ ܥܡܪܝ ܩܐ ܕܡܘ تمام ܟܬܠܐ ܬܚܪܙܬܘ ܥܠ ܙܒܢܘ ܝܪܝܟܘ، ܒܣ ܒܘ ܗܢܢܘ ܘܟܪܝܘ ܩܡܘܬܝܢܐ. ܐܝܢܐ ܩܕ ܢܦܝܩܘ ܡܢ ܐܦܓܢܣܬܢ، ܐ طالبان ܙܒܛܐ ܝܘܗܢܘ. ܪܡܚ ܠܡܢܝܘ ܕܟܐ ܐܡܪ ܡܘܥܪܩ ܣܬܐ ܐܘܚܐ ܠܓܡ ܓܪܘܫܝ ܡܢ ܣܘܪܝܐ. ܡܝ ܚܣܪܐ ܕܐܟ ܟܘܪܡܢܓ ܒسياسة ܕܥܡܪܝ ܩܐ ܡܢ ܟܡܬ ܥܠ ܐܝ ܚܙܝܬܘ، ܝܥܢܝ، ܐܝ ܐܝܟܢܘܝܬܘ ܕܐܟ ܟܘܪܡܢܓ direct ܟܐ ܡܬܪܘ ܥܠܝܢܐ، ܡܘܚܐ ܟܡܫܢܘ ܠܘܟ ܥܠ ܐܟ ܟܘܪܡܢܓ ܒܬܪ ܓܕܘܬܝܢܐ ܝܠܗ. ܝܐ ܚܒܪܘ ܕܝܟܪܢ، ܒܣ ܡܝܩܡ ܕܥܒܪܝܢܐ ܒܘܫ ܫܘܠܢܘ، ܦܐܫ ܢܘܩܨܘ ܗܢܘ ܣܬܐ ܟܘܒܢܘ ܕܓܘܪܫܢܘ ܐܝܕܝ ܩܐ ܕܐ ܡܦܪܓܢܝܕܢ، ܡܨܪܘ ܥܡ سياسة ܕܐܡܪܝܟܐ ܥܒܕܘ ܒܐܦܓܢܣܬܢ ܘܡܕܢܚ ܡܨܥܘܝܐ. ܐܝܢܐ ܩܠܐ ܕܐܡܪܝܟܐ ܕܒܕܐ ܠܗ ܕܢܦܩ ܡܢ ܐܦܓܢܣܬܢ، ܒܥܝܢܝ ܙܒܢܘ ܗܘܝ حركة ܒܝܢ ܕܐ دول ܕܟܬܢܝܛܝ̈ܐ ܘܒܘܫ ܙܘܕܐ ܣܬܐ ܕܡܕܢܚ ܡܨܥܘܝܐ. ܘܟܡܢܘ ܝܫܒܬܘ ܕܦܐܬ ܗܘܐ ܗܘܝ conference ܒܘܥܪܩ تحت ܕܘ ܕܪܝܫܘܬܐ ܕܡܟܪܘܢ ܘܪܝܫܐ ܕܦܪܢܣܐ. ܟܡܢܘ ܗܢܘ ܗܘ ܘܟܢܫܝܐ ܕܗܘܐ ܥܒܕܘ ܐܬܪܐ ܫܒܢܝ ܕܩܘܕܪܝܢܐ ܕܣܝܡܝܢܐ ܘanalyse ܕܬܘ، ܒܠܟܐ ܚܘܙܝܢܐ ܩܘܡܝܢܐ ܣܬܐ ܗܫ ܬܘܬܪ. ܐܢܐ ܙܢܕܢ ܒسياسة ܕܡܕܢܚ ܡܨܥܘܝܐ ܟܠܗ ܡܢ ܟܒܐ ܕܗܘܐ. ܗܝ ܐܦܓܢܣܬܢ ܠܓܢ ܐܡܪܝܟܐ ܐܣܣ ܩܪܩܘܠ ܗܘܐ، ܦܘܣܬܐ ܗܘܐ. ܒܣ ܐܡܪܝܟܐ ܦܬܝܚܘ ܓܪܫ ܠܗ ܐܝܕܝ ܩܐ ܠܘܟܝܢ ܘܠܪܘܣܝܐ، ܒܣ ܐܝ ܕܘܟܬܐ ܕܐܣܣ ܥܒܕܘ ܕܟܐ ܫܘܓܠܝ ܐܥܠܐ ܙܬܪ ܕܘܠܐ ܚܪܬܐ ܝܘ. ܗܘ ܣܬܐ ܐܝܪܢ ܝܘ. ܥܒܕܘ ܐܡܪܝܟܐ ܟܝܬ احتمال، ܗܘ ܬܡ ܡܘ ܒܡܘ ܠܟܘܕܢܘ، ܒܣ ܟܝܬ احتمال ܕܐܡܪ ܓܘ ܓܘܪܫܢܘ ܪܘܚܝ ܡܢ ܥܝܪܩ ܣܬܐ. ܐܝܢܐ ܩܠܐ ܕܓܘܪܫ ܪܘܚܐ ܡܢ ܥܝܪܩ ܘܡܝܕܐ ܕܟܘܡܬ ܐܣܣ ܐܡܪܝܟܐ ܟܐ ܡܣܠܡ ܥܝܪܩ ܠܓܘܪܢ ܕܐܘ حكم ܕܟܬ ܥܒܕܘ تحت ܒܝܕ ܕܐ شيعة ܕܘܥܪܩ، ܕܘܥܪܩ ܗܢܟ ܕܡܨܪܝ ܪܘܚܐ ܥܡ ܐܝܪܢ. ܗܘ ܐܘ احتمال ܗܘ ܟܘܐ. مقابل ܕܗܬܐ ܣܬܐ ܐܣܣ ܥܒܕܘ ܐܡܪܝܟܐ ܟܐ ܒܥܝܢܝ ܒܡܐ ܐܝ ܕܪܒܘ ܡܝܩܡ ܡܘ تسليمܘ ܕܐܦܓܢܣܬܢ ܠܘ طالبان ܦܫܬܘ ܒܕܝܠܢ ܒܓܓܠܝܬ، ܥܒܕܘ ܒܕܝܠܢ ܒܓܓܠܝܬ ܒܝܢ ܕܐ دول ܕعرب، ܕܐܝ ܕܪܒܘ ܐܝܕܐ ܐܡܪܝܟܐ ܕܢܦܩ ܡܢ ܬܡܘ ܐܝ ܕܪܒܘ ܕܣܝܡܝ مقابل ܕܐܝܪܢ ܝܘ. ܘܗܢܘ ܒܐܝܕܥܬܘ ܣܬܐ ܒܘܥܪܩ ܣܡܐ، ܠܐܢ ܟܝܬܘ ܐܝ حساسية ܕܐ شيعة ܕܟܬܢܐ ܒܘܪܝ ܒحكومة ܬܡܘ. احتمال غلبة ܪܒܘ ܒܘܫ ܙܒܢܘ ܕܩܡܘܬܝܢܐ ܓܘ ܕܗܘ حركة ܫܚܝܢܘ مقابل ܕܐܝܪܢ. ܘܒܠܟܐ ܐܘ ܢܦܩܘ ܡܢ ܐܦܓܢܣܬܢ ܣܬܐ ܐܣܣ ܙܬܪ ܕܘܪܐ ܕܡܫܬܐ ܬܡܘ، ܝܥܢܝ ܗܡ ܟܐ ܒܩܛܥ ܒܝܢ ܕܘܟܝܢ ܘܐܝܪܢ، ܐܝܪܢ ܕܦܝܫ ܪܘܚܐ. ܙܬܢ ܚܕܪܐ ܕܐܝܪܢ ܟܠܗ ܬܘܪܟܝܐ ܕܫܡܢ ܕܐܝܪܢ ܝܘ، ܘܠܘ ܡܩܐ ܥܒܕܘ ܒسياسة ܕܗܘܢ ܒܘ dialogue ܣܬܐ ܥܡ ܚܕܘܕܐ، ܒܣ ܕܫܡܢ ܐܙܠܝ ܕܚܕܘܕܐ ܝܢܐ. ܡܘ ܝܘܡܐ ܕܐܬܪܟ ܥܠ ܚܨܐ ܕܐܝܪܢ ܕܥܒܝܪܝ ܠܐܢܛܘܠܝܐ، ܡܘ ܝܘܡܐ ܗܠ ܐܕܝܘܡܐ ܐܝܪܢ ܟܐ ܐܡܪ ܗܬܘ ܚܝܢ ܗܬܘ. ܣܡܟܘ ܚܝܢܐ ܐܥܠܝ، ܘܒܡܙܗܒܐ ܦܪܝܫܝ ܡܚܕܘܕܐ، ܘܗܠ ܥܒܕܘ ܣܬܐ ܕܫܡܢ ܕܚܕܘܕܐ ܝܢܐ. ܕܬܪܝ، ܦܟܣܬܢ، ܣܘܢܝ ܩܫܝܐ ܝܘ، ܗܢܘ ܕܫܡܢ ܕܐܝܪܢ ܝܘ. ܐܦܓܢܣܬܢ ܣܘܢܝ ܩܫܝܐ ܝܘ، ܗܢܘ ܕܫܡܢ ܕܐܝܪܢ ܝܘ. ܟܘ ܦܝܫܝ ܚܣܪܐ ܚܪܬܐ ܕأساس ܟܘ ܡܦܬܚ ܠܒܪܝܬܐ، ܐܘ طرف ܕܘ ܝܡܐ ܝܘ، ܝܥܢܝ ܐܘ Gulf، ܘܕܬܪܝ ܐܘ ܥܝܪܩ ܝܘ. ܐܥܕܘ ܟܘ ܒܥܝ ܕܡܛܢ ܐ دول ܕعرب ܕܟܬܢܐ ܣܘܢܐ، ܕܣܝܡܝ تحت ܕܝܪܝܫܘܬܐ ܕفرنسا، ܕܣܝܡܝ bloc مقابل ܕܐܝܪܢ، ܘحتى ܕܟܐ ܒܥܝ ܕܫܘܚܢ ܗܘܠ ܚܪܒܣܬܐ ܕܙܐ. ܒܣ ܒܘ ܚܪܒܢܐ ܐܡܪܝܟܐ active ܠܐ ܟܐ ܡܫܬܥܐ، ܡܢ ܪܚܘܩܐ ܟܐ ܡܫܬܥܐ ܐܘ ܕܘܪܐ ܝܕܐ. ܒܣ ܟܐ ܬܘܦܩ، ܥܝܢܝ ܒܚܕܘ ܙܒܢܐ ܕܨܕܡ ܒܐܡܪܐ ܐܝ ܕܪܒܐ ܬܦܩ ܠܗ ܐ دول ܕعرب ܟܘܝܬ ܝܘ، سعودية ܝܘ، سوريا ܝܘ، ܟܠܗ معبر ܠܗ ܬܪܝ ܠܗ ܕܥܒܪܝ ܠܘ ܥܝܪܩ، احتمال غلبة ܪܒܐ ܐܥܕܘ ܒܘܫ ܫܟܠܢܐ حركة مقابل ܕܐܝܪܢ ܕܟܕܘܐ، ܐܝ ܢܩܠܐ ܕܐܝ حركات ܕܒܘܕܐ، ܘܐܥܕܘ ܟܘ ܡܚܠܩܐ ܐ ܕܘܣܐ ܕܝܕܐ، ܐܝܕܐ ܐܝ حركات ܕܗܘܐ، ܐܝܪܢ ܟܐ مستعمل ܟܠ ܡܕܐ ܡܢܕܝܕܐ ܠܪܘܠ، ܚܘܬ ܨܕܡ ܠܐ ܟܐ ܦܝܫܐ. لأن ܐܝܪܢ ܟܬ ܠܗ ܬܪܝ مسؤوليات، ܚܕ ܡܢܗ ܐܝ مسؤولية ܕܐ ܐܡܬܘܢܝܬܐ، ܚܕ ܡܢܗ ܣܬܐ ܐܝ مسؤولية ܕܐܘ ܪܫ ܕܟܬ ܝܘ، ܐܘ ܪܫܐ ܕܫܝܥܝܬܝܐ. ܠܓܢ ܐܬܪܢܟ ܕܠܐ ܚܣܪ ܐܬܪܢܟ، ܐܘ ܡܕܐ ܕܟܬ ܠܗ احتمال ܪܒܐ ܟܐ مستعمل. ܘܗܢܘ ܟܐ ܡܚܘܐ ܗܡ ܒܠܒܢܢ. ܟܘܡܢܐ ܡܝܩܢ ܒܟܡܐ ܝܘܡ̈ܐ ܟܬ ܗܘܐ، ܗܘܝ ܗܘܐ provocation بين ܕܥܠܝܡ̈ܐ ܡܫܝܚܝ̈ܐ ܐܡܪܘܢܝ̈ܐ ܘܕܐ ܚܝܠܐ ܕܟܬܢܐ شيعة ܬܡܐ، ܕحزب الله ܗܘܐ ܕܠܘܝ ܢܫܫ. ܒܬܪ ܒܝܡܢ ܢܩܠܐ ܚܪܬܐ ܟܐ ܥܒܪ ܒحركة. ܒسعودية ܟܐ ܥܒܪ ܒحركة ܐܝܪܢ. ܐܝܪܢ ܡܙܒܢܐ غلبة ܝܪܝܟܐ ܟܬ ܠܗ ܐܝ ܚܒܪܢܘܬܐ ܕܝܕܐ ܥܡ ܢܚܘܢ. ܥܠܘ ܕܪܒܐ ܕقطر ܚܘܪ ܐ دول ܕܟܬܢܐ ܩܪܝܒܐ ܠܐ ܢܚܘܢ، ܗܢ ܟܠܗ ܩܪܝܒܐ ܝܢܐ ܠܐܝܪܢ ܣܬܐ. ܐ ܢܚܘܢ ܡܢܗ ܕܡܝܢܐ ܐ ܫܘܬܐܣܐ ܕܟܬܢܐ ܗܡ ܒܣܘܪܝܐ، ܗܡ ܒمصر، حماس ܥܡܝܗܝ، ܘܐܝ دولة ܕقطر ܥܡܝܗܝ، ܝܥܢܝ ܗܢܟ ܟܠܗ ܠܝܬܢܐ ܕܫܡܢ ܕܐܝܪܢ، ܗܝܟ ܠܐ ܡܚܘܐ ܠܗ ܕܟܬܢܐ ܕܫܡܢ ܕܐܝܪܢ. ܕܘܠܝܣ ܝܠܗ ܐܝܪܢ ܟܬ ܠܗ ܨܒܥܐ ܥܠܘ ܕܪܒܐ ܕܢܚܘܢ ܒܓܘ ܕܣܘܢܐ. ܝܥܢܝ ܠܐ ܒܣ ܐܫܝܥܐ، ܟܐ ܡܩܡ ܐܫܝܥܐ ܕܟܬܢܐ ܒܕܘܠ ܐܢܝ ܕܣܘܢܐ ܠܐ ܪܓܠܘ، ܒܣ احتمال غلبة ܪܒܐ ܟܐ ܒܥܝ ܕمستعمل ܐܘ ܩܘܙܝܕܐ ܕܝ ܚܒܪܘܬܐ ܥܡ ܢܚܘܢ ܣܬܐ ܗܢܟ ܣܬܐ ܕܡܩܡ ܥܠ ܪܓܠܘ. ܝܥܢܝ ܒܘ ܙܒܢܐ ܕܩܡܘܬܐ ܝܢܐ ܒܐܝܕܢ احتمال غلبة ܪܒܐ ܠܐ ܫܝܢܐ ܟܐ ܡܛܐ. ܡܫܢܘܟ ܡܝܩܡ ܕܙܢܘ ܦܟܪܝ ܠܘܫܝ ܘܠܐ ܘܕܝܕܢ ܕܟܘܪܡܢܓ. ܡܫܢܘܟ ܡܕܐ ܚܪܢܐ ܘܥܕܘ غلبة ܒܕܠܐ ܐܬܪ̈ܘܬܐ ܕܠܐ ܡܫܓܘܠܝ ܗܘܘ ܥܡ ܚܕܕܐ ܒܕܠܐ ܡܫܓܘܠܝ. ܬܘܪܟܝܐ ܟܡ ܡܫܓܘܠܐ، ܟܡ ܓܪܒܘ ܕܡܫܓܘܠܐ ܥܡ مصر، ܟܡ ܓܪܒܘ ܕܡܫܓܘܠܐ ܥܡ إمارات، ܝܥܢܝ ܥܡ سعودية ܕܟܬܘܐ ܝܢܐ ܚܒܝܢܘܝܐ. ܒܕܠܐ مفتح dialogue بين ܠܘ ܐܝܪܢ ܘܠܐ ܐܬܪ̈ܘܬܐ ܐܢܝ ܕܘ خليج، ܝܥܢܝ ܕܟܬܢܐ ܗܢܘ ܕܫܡܢ ܕܚܕܕܐ. ܘܗܬܐ ܟܘܡܝ ܬܘܡܪ ܐܘ panic، ܟܘܡܝ ܬܘܡܪ ܕܐܡܪܝܟܐ ܟܒܥܘ ܢܦܩܘ ܡܘ ܡܕܢܚܐ ܡܨܥܘܝܘ، ܐܢܐ ܐܬܪ̈ܘܬܐ ܐܢܝ ܟܠܗ ܕܟܬܘܐ ܝܢܐ ܚܒܝܢܘܝܐ ܩܕ ܚܕ ܐܡܪ، ܝܐ ܐܚܢܢ ܗܪ ܟܐ مجبور ܡܫܓܘܠܝܢܐ ܥܡ ܚܕܕܐ. ܘܐܢܐ ܠܣܢܐ ܕܟܘܡܝ ܣܡܐ ܕܟܘܬܐ ܡܢ ܟܡܐ ܬܥܠܐ. ܝܥܢܝ ܗܢܘ ܐ dynamic ܕܐܢܐ ܐܬܪ̈ܘܬܐ ܐܢܝ ܠܪܘܠ ܡܝ ܬܚܪܙܬܘ ܕܐܡܪܝܟܐ ܗܝ ܟܬܠܗ ܚܝܐ ܗܝ ܟܘ ܥܘܫ ܐܘ dynamic ܒܝܢܘܬܗ. ܗܝ ܐܘ dynamic ܪܒܐ ܒܬܪ ܕܝ مسألة ܐܡܪܝܟܐ ܝܘ. ܐܝܢܐ ܩܠܐ ܕܠܐ ܝܗܘܐ ܐܡܪܝܟܐ ܐ دول ܒܪܘܚܝܐ ܝܐ ܓܕܘܝܐ ܗܘܐ ܠܗ dialogue، ܒܣ ܒܙܒܢܐ غلبة ܟܪܝܐ، ܗܩܐ ܠܐ ܩܕܪܝ ܗܘܐ ܕܠܬܡܝ ܠܚܕܕܐ. ܚܘܕ ܐܡܪ ܠܘܟ ܐ دول ܐܢܝ ܟܠܗ ܒܙܒܢܐ غلبة ܟܪܝܐ، ܡܛܢ ܠܚܕܕܐ، ܩܪܝܒܝ ܕܝܬܒܝ ܥܡ ܚܕܕܐ، ܒܣ تحت ܕܝܪܝܫܘܬܐ ܕفرنسا. ܕܘܠܝܣ ܝܠܗ ܐܡܪܝܟܐ ܘܐܝܣܪܐܝܠ، ܐܘ ܦܝܠܢܢܐ ܕܘ ܐܝܪܢ ܕܡܚܟܐ ܠܝ، ܐܘ ܦܝܠܢ ܕܐܡܪܝܟܐ ܘܕܐܝܣܪܐܝܠ ܥܡ ܚܕܕܐ. ܐܡܪܝܟܐ ܐܡܪ ܠܗ ܐܡܪ ܐܢܐ active ܠܐ ܟܐ ܥܒܪܢ ܠܗ، ܘܠܐ ܟܐ ܛܘܪܐ ܐܝܣܪܐܝܠ ܣܬܐ ܕܥܒܪ ܠܗ، ܝܢ ܗܢܘ تهلكة ܠܐܝܣܪܐܝܠ. ܕܘܠܝܣ ܝܠܗ ܟܐ مستعملي ܐܘ ܩܘܙ، ܐܗ ܚܝܠܐ ܐܚܪܢܐ ܕܗܢܟ ܕܥܒܪܝ ܒحركة. ܒܣ ܢܩܠܐ ܚܪܬܐ تحت ܕܘ control ܕܝܬܐ ܕܗܘܐ. ܘܡܢܩܠ ܠܗ ܛܠܒܐ ܡܢ فرنسا، ܐܡܪܗ ܐܡܝ ܗܬ ܡܕ ܐܘ initiative ܡܠܬܡ ܐ دول ܐܢܝ ܟܠܗ، ܝܘܟܣ ܕܦܝܫ ܗܘܐ ܒܝܕ ܕܐ دول ܕܝܛܝܬܐ، ܬܪܝ ܡܢܗ ܠܐ ܟܘܬܢ ܗܘܐ ܣܚܕܕܐ. ܗܢܘ initiative ܕܐܡܪܝܟܐ ܝܘ، ܟܘ مستعمل ماكرون، ܘماكرون ܟܘ ܡܠܬܡ ܐ دول ܐܢܝ ܟܠܗ ܥܡ ܚܕܕܐ. ܡܫܢܘܟ ܫܝܘܠܘ ܚܪܢܐ ܕܡ ܦܪܓܢܐ ܒܬܪ ܙܢܘ ܠܘ ܫܝܘܠܐ ܕܢ ܕܟܘܪܡܢܓ. ܐܦܪܝܡ ܣܪܬܝ ܟܘ ܐܡܪ ܡܢ منفعة ܟܬܠܗ ܐܡܪܝܟܐ ܡܢ ܬܘܪܟܝܐ، ܐܪܕܘܓܢ ܘܙ ܠܐ ܡܕܥܡܪܝ ܩܐܝܘ ܥܠ ܗܝ ܣܬܐ ܣܡܐ ܝܠܗ ܪܘܚܐ ܘܪܝܫܘ ܕܝ ܦܪܘܓܬܐ، ܝܥܢܝ، ܕܟܘܡܝܬܐ ܘܡܪܘܢܘ ܟܬܘܒܐ ܘܪܝܫܘ ܕܝ ܦܪܘܓܐ ܪܒܬܐ ܕܘ ܡܕܢܚܐ ܘܡܨܥܝܐ ܘܦܠܢ. ܘܙ ܠܐ ܡܕܡܢܝ ܐܪܕܘܓܢ ܒܘܪܢܝܐ ܕܘܟ ܘܫܝܘܠܐ ܕܟܘ ܡܫܝܠ ܐܦܪܝܡ ܣܪܬܝ. ܗܝ ܡܩܡ ܐܘܙ ܠܐ ܡܕܥܡܪܝ ܗܘܐ. ܗܠ ܕܣܝܡ ܐܝ حركة ܕܘ انقلاب ܒܬ 2016 ܒܬܘܪܟܝܐ. ܗܠ ܙܒܢܐ ܡܘ ܩܕܪܘ ܕܐܡܪܝܟܐ ܗܘܐ. ܘܗܝ ܦܬܝܚܐ ܣܬܐ ܐܘ ܡܪܘܐ، ܐܘ ܢܘܚܐ ܡܪܝܫܘܢܐ ܕܝ ܦܪܘܓܬܐ ܝܢܐ. ܒܣ ܒܬܪ ܡܘ ܙܒܢܐ ܡܢ ܡܫܚܠܦ ܕܬܘܪܟܝܐ ܕܚܙܐ ܠܗ ܗܝ ܣܬܐ ܒܓܘ ܕܝ ܦܪܘܓܬܐ ܟܠܝܗܝ. ܐܝ ܕܪܒܘ ܠܐ ܕܓܡܫܐ ܐܝ ܦܪܘܓܐ، ܒܣ ܒܓܘ ܕܘ ܬܚܪܝܒܐ ܕܓܕܘܐ ܐܣܣ ܬܘܪܟܝܐ ܣܬܐ ܟܚܘܪܘܝܐ. ܒܬܪ ܡܘ ܙܒܢܐ ܐܕܝ ܥܡ ܐܝ ܕܘܠܐ ܕܬܘܪܟܝܐ، ܐܡܝܪܗ ܐܡܝ ܐܚܢܢ ܐܘ ܕܪܒܝܕܢ بشكل ܚܪܢܐ ܟܐ ܙܝܢܐ، ܒܣ ܠܐ ܟܐ ܩܕܪܝ ܕܩܛܥܝ ܪܘܚܐ ܣܬܐ ܡܢܗ. ܥܕܘ ܬܘܪܟܝܐ، ܢܩܠܐ ܚܪܬܐ ܡܕܠܗ ܚܒܪܐ ܡܢ ܐܡܪܝܟܐ، ܐܝܕܐ ܕܩܕܪ ܒܩܘܙܐ ܕܝܕܐ ܕܟܝܬܘ ܛܝܐ ܘܕܟܝܬܘ ܣܘܢܐ، ܕܡܘܝܕ ܐܘ ܗܘܠܢܝ ܕܟܒܘܠ، ܢܩܠܐ ܚܪܬܐ ܕܐܦܓܢܣܬܢ. ܝܥܢܝ، ܟܒܥܘ ܕܡܫܬܥܝܘ ܗܫ ܠܐ ܓܢܕ ܕܡܪܘܝ ܥܘܡܪܬܐ، ܒܣ ܬܘܪܟܝܐ ܟܘܕ ܡܘ ܒܡܘ ܕܗܢܟ ܣܬܐ ܒܘ ܟܐܘܣ ܕܓܕܘܝܐ ܒܡܕܢܚܐ ܘܡܨܥܝܐ، ܚܘܬ ܟܠ ܕܘܠܐ ܕܟܬܝܘ ܛܝܐ، ܬܘܪܟܝܐ ܣܬܐ ܓܘ ܥܒܪ ܒܓܘ ܕܘ ܟܐܘܣܐ. ܡܘܚܐ، ܒܐܝܕܢ ܐܡܝܪܗ ܗܫ ܡܩܡ ܕܘܬܐ، ܕܗܘܐ ܐܘ ܪܫܐ ܕܐܡܪܝܟܐ ܣܬܐ، ܒܐܝܕܢ ܐܡܝܪܗ ܐܘܡܪ ܕܠܘܙܡ ܡܢܦܠܝܢܐ ܐܘ ܐܪܕܘܓܢ. ܝܥܢܝ، ܐܪܕܘܓܢ ܒܘ هدف ܕܝܕܗ ܝܘ. ܝܥܢܝ ܠܐ ܟܠ سياسة ܟܝ، ܘܚܬܐ ܒܬܘܪܟܝܐ ܗܢܘ ܡܚܘܐ ܠܗ غلبة ܛܒܐ، ܗܡ ܥܕܢܢ ܡܢܕܪܣ ܒܩܕܡܝܬܐ ܚܒܪܐ ܕܐܡܪܝܟܐ ܗܘܐ، ܒܬܪ ܒܕܐ ܠܗ ܕܣܘܝܡ ܚܒܪܘܬܐ ܥܡ ܪܘܣܝܐ، ܩܛܝܠ. ܐܘܙܠ ܢܩܠܐ ܚܪܬܐ، ܚܒܪܐ ܕܐܡܪܝܟܐ ܒܕܐ ܠܗ، ܒܬܪ ܡܫܚܠܦ ܠܗ ܐܘ ܚܕ ܕܝܕܗ، ܗܘ ܣܬܐ ܩܛܝܠ. ܐܪܕܘܓܢ ܚܒܪܐ ܕܐܡܪܝܟܐ ܒܕܐ ܠܗ، ܒܬܪ ܥܕܘ ܡܫܚܠܦ ܠܗ ܐܘ ܚܕ ܕܝܕܗ، ولو ܗܫ ܟܬ ܠܗ ܐܗܐ علاقة ܕܝܕܗ ܘܥܡ ܢܐܛܘ ܗܢܟ، ܒܣ ܐܣܣ ܟܝܙ ܐܥܠܗ. ܗܢܘ ܣܬܐ ܝܐ ܓ ܢܘܦܠ، ܝܐ ܓ ܡܩܛܠ. ܝܥܢܝ، ܟܪܐ ܚܪܬܐ ܠܝܬ ܠܗ. ܗܠܐ ܕܙܐ ܒܘܫ ܟܠܢܘ ܙܬܢ، ܝܥܢܝ، ܟܡܝ ܦܠܓܐ ܕܡܝܬܘ ܝܘ، ܟܐܝܘ، ܝܥܢܝ، ܘܠܐ ܟܡܐ ܚܘܐ ܣܬܐ ܚܕܝ ܥܕܐ ܒܡܕܝܐ. ܐܢܐ ܩܐ ܓ ܡܩܛܠ ܝܐ ܓ ܡܘܬ ܗܘ ܫܝܠܘ ܚܪܢܘ ܠܐ ܟܕܥܝܢܐ. ܕܘܬܝܢܐ ܠܐ ܫܝܠܘ ܕܢ، ܝܥܢܝ، ܟܝܬܘ ܐܘ ܒܠܢܣܢܘ، ܕܟܬܝܘ ܚܪܝܒܘ، ܝܥܢܝ، ܐܝܟܐ ܕܟܐ ܩܘܘܢ ܐܟ ܩܘܪܒܢ ܓܘ ܥܡܐ ܕܢ، ܝܥܢܝ، ܐܝ ܕܘܟܬܐ ܕܟܐ ܩܘܘܢ، ܟܐ ܗܘܐ ܥܠ ܚܫܘ ܕܘ ܥܡܐ ܕܢ ܦܟܪܝ، ܒܘ ܓܪܒܝܘ ܕܘ ܥܝܪܩ ܗܘܐ، ܒܣܘܪܝܐ ܗܘܐ. ܠܓܢ، ܕܐ ܟܘܪܡܢܓ ܐܘ ܢܦܩܘ ܕܐܡܪܝܟܐ ܕܘ ܡܕܢܚܐ ܘܡܨܥܝܐ ܕܡܝܢܐ ܡܘ ܐܦܓܢܣܬܢ ܢܦܩ، ܘܟܝܬܘ ܗܢܟ ܟܡܝ، ܝܥܢܝ، ܟܡܝ ܓܢܦܩܝܢܐ ܡܘ ܥܝܪܩ ܣܬܐ، ܘܕܚܪܬܐ ܥܠ ܐܝܢܐ ܩܕ ܢܦܩܝ ܡܘ ܥܝܪܩ، ܢܦܩܝ ܡܢ ܣܘܪܝܐ ܣܬܐ، ܝܥܢܝ، ܠܝܬ ܡܕܐ ܒܣܘܪܝܐ، ܐܝܢܐ ܩܕ ܠܐ ܗܘܐ ܡܕܐ ܒܘ ܥܝܪܩ. ܡܢ ܟܡܐ ܕܥܠܬܐ، ܡܝ ܚܙܝܬܘ ܕܐ ܟܘܪܡܢܓ؟ ܗܝ، ܐ ܟܘܪܡܢܓ، ܡܩܡ ܒܐ ܦܪܘܓܪܡ ܚܪܢܐ ܣܬܐ ܟܠ ܢܩܠܐ، ܕܟܪܠܢ، ܚܘܪܘ ܕܝܟܪܢ. ܐ ܟܘܪܡܢܓ، ܥܡܐ ܕܠܝܬܢܐ ܡܬܟܣܐ ܥܡ ܚܕܕܐ. ܝܥܢܝ، ܟܝܬܘ ܒܣ ܟܡܐ ܫܘܬܐܣ̈ܐ ܝܢܐ، ܘܟܠ ܚܕ ܡܢܝܗܝ ܟܡ ܓܪܒ ܕܚܘܙܐ ܕܘܟܬܐ، ܕܩܕܪ ܕܡܫܬܥܐ ܐܘ ܕܘܪܝܕܐ، ܒܣ ܝܘܟܣܐ، ܚܘܕ ܐܡܬܐ ܠܝܒܢ، ܕܡܓܓܠܝܢܐ ܥܠ ܟܘܪܕ، ܟܡܐ ܚܝܠܐ ܝܢܐ. ܛܠܒܢܝ ܘܒܪܙܢܝ ܗܢܟ ܟܠ ܚܕ ܡܢܝܗܝ ܩܐܝܬ ܗܘܐ ܠܗ ܕܘܟܬܐ، ܡܟܦܝܘܢܐ ܗܘܐ ܐܠܝܗܝ، ܗܘ ܡܩܪܫܝ ܗܘܐ ܠܪܘܐ ܠܟܘܪܕ ܚܪ̈ܢܐ ܡܢ ܓܘܪܐ ܗܘܐ ܐܝ ܒܝܣܬܐ ܠܝܬ ܗܘܐ ܒܘ ܓܡܕܬܐ. ܐܝ PKK ܐܝ ܢܩܠܐ ܕܩܐܝܡ، ܚܙܐ ܠܗ ܚܠܝܘܬܐ، ܒܕܘܟܘܬܐ ܕܐ ܟܘܪܕ ܟܐ ܥܝܫܝ. ܡܚܬ ܠܗ ܐܘ ܝܘܩܪܝܕܐ ܘܚܡܐ ܚܠܝܘܬܢܝ ܣܘܪܝܐ ܗܘܐ. ܒܣܘܪܝܐ ܡܫܬܥܐ ܠܗ ܐܘ ܕܘܪܝܕܐ، ܠܓܢ ܕܩܕܪ ܕܡܚܬ ܪܓܠܘܬܐ ܒܝܪܥܘܠ. ܝܥܢܝ، ܪܓܠܘܬܐ ܕܝ PKK ܗܠ ܐܕܝܘܡ غير ܡܢ ܣܘܪܝܐ ܗܫ ܠܐ ܢܚܝܬܝ ܒܕܘܟܬܐ ܘܒܠܟܐ ܒܩܢܕܝܠ ܣܬܐ، ܒܣ ܒܩܢܕܝܠ ܙܐ ܬܪ ܩܪܩܘܠ ܕܐܝܪܢ ܝܘ، ܘܐ ܪܫܘܢܐ ܕܟܬܢܐ ܬܡܐ ܗܫ ܟܠ ܢܩܠܐ، ܕܠܘܙܡ ܕܘܒܢ ܐܘ ܪܦܘܪܬܐ ܠܐܝܪܢ. ܝܥܢܝ ܗܩܐ، ܐܝ ܕܘܟܬܐ ܕܟܬܐ ܚܪܬܐ ܕܬܐ، ܐܣܣ تحت ܕكنترول ܕܚܝܠܐ ܚܪܢܐ. ܒܣ، ܐ ܟܘܪܕ، ܗܡ ܛܠܒܢܝ ܕܗܘܐ ܘܗܡ ܕܒܪܙܢܝ ܕܗܘܐ ܘܗܡ ܕܝ PKK ܕܗܘܐ، ܐܘܣ ܟܬܐ ܐܘ ܚܠܡܐ ܕܗܘܐ ܠܗ ܟܘܪܕܣܬܢ. ܐܘ ܟܘܪܕܣܬܢ ܗܘ ܕܟܘܒܥܝ ܕܡܪܟܒܝ ܒܓܘܓܪܦܝܐ ܕܟܬܝܘ ܕܐ ܓܕܘܢܝܕܢ، ܕܐ ܒܒܘܢܝܕܢ، ܕܝܕܢ، ܕܐ ܢܪܡܢܘܝܐ، ܘܕܐ ܓܪܘܒܐ ܐܚܪܢܐ ܕܥܒܕܘ ܕܐ ܟܘܪܕ ܟܬܢ̈ܐ ܩܘܝܘܬܪ ܡܢܗ. ܕܘܠܐ ܝܨܝ ܠܗ ܥܒܕܘ ܕܚܙܐ ܠܢ ܐܫܡܘ ܚܠܝܘܬܘ ܒܣܝܣܐ ܕܡܕܢܚܐ ܘܡܨܥܘܝܐ، ܒܩܕܡܝܬܐ ܟܘܒܥܝ ܕܡܚܘܢ ܐܝ ܓܘܓܪܦܝܐ ܕܟܘܒܥܝ ܕܚܟܡܝ ܠܗ ܕܠܘܙܡ ܡܝ تنظيف. ܗܢܘ ܐܝ PKK ܣܬܐ ܥܝܢܝ ܦܬܟܪܝܘ ܘܒܪܙܢܝ ܣܬܐ ܥܝܢܝ ܦܬܟܪܝܘ. ܠܘ ܒܚܕ ܡܢܗ ܚܕ ܣܘܪܝܘܝܐ ܟܐ ܒܕ ܡܘܝܕ نفس. ܡܘܚܐ ܕܠܘܙܡ ܗܝܟ، ܐܡܐ ܗܝܟ ܠܐ ܥܒܪܝܢܐ ܠܐ ܚܠܡܢܝ ܕܐܚܢܢ ܘܐ ܟܘܪܕ ܥܡ ܚܕܘܕܐ ܚܘܬ ܓܝܪ̈ܢܐ ܟܐ ܒܢ، ܝܥܢܝ ܒܓܘ ܕܚܕܘܕܐ، ܒܝܢ ܕܚܕܘܕܐ ܟܐ ܒܢ ܥܝܫܝܢܐ. ܘܠܝܢ ܐܝ ܚܝܪܬܐ ܠܩܕܡ ܡܫܚܠܦܬܐ ܝܘ. ܐܗܐ ܣܘܪܝܘܝܐ ܗܢܟ ܕܟܘܒܥܝ ܕܟܐ ܚܘܙܢ ܐܫܡܘ ܗܫ ܣܒܪܘ ܒܟܘܪܕ، ܟܘܡܝ ܐܝܢܩ ܠܐ ܕܗܘܝܢܐ ܚܒܪ̈ܢܐ، ܒܠܟܐ ܟܐ ܒܢ ܡܪܟܒܝܢܐ ܐܫܡܘ ܚܘܬ ܐܢܝܣܐ ܕܪܘܚܝܢܐ، ܘܐܚܢܢ ܣܬܐ ܐܘ ܥܡܝܕܢ ܕܦܘܝܫ تحت ܕܝ أمنية ܕܟܘܪܕ. ܝܥܢܝ ܐܝ أمنية ܕܬܘܪܟܝܐ ܘܐܝ أمنية ܕܣܘܪܝܐ ܠܐ ܬܘܝܢܐ غلبة ܡܡܢܘܢ ܡܢܗ، ܐܝ أمنية ܕܟܘܪܕ ܒܠܟܐ ܗܘܐ ܛܘܬܪܝܘ. غير ܡܢܘ أساس ܚܝܪܬܐ ܚܪܬܐ ܠܝܬܘ ܗܘܠ ܥܕܘ ܐܝܢܐ ܩܐܡ ܟܡܢܘ ܐܥܠܐ ܘܫܝ ܝܘܠܢܘ ܗܘܠ ܥܕܘ ܕܡܢ ܒܘ عراق ܘܒܣܘܪܝܐ. ܐܝ أمنية ܕܐܟܘܪܡܢܓ ܕܗܘܐ ܠܐ ܣܘܪܝܐ ܡܢ ܛܘܬܪܝܘ، ܝܥܢܝ ܡܪܝ ܓܝܡܢܝ ܕعرب ܣܘܪܝܐ ܘܬܘܪܟܝܐ. Kesinlikle، ܗܝܟ ܠܐ ܬܝܘ ܛܘܬܪ، ܐܝܟ ܪܒܬܪ ܡܕܘܠܢܝܘ، ܐܝܢܐ ܙܢܕܢ ܐܕܘܠܢܝ ܟܬܐ ܙܘܚܬܘ direct ܐܝܢܩ ܠܐ ܕܣܝܡܝ مداخلة، ܟܬܐ ܡܝܕܘܢܐ ܡܢܕܝܬܐ منفعة ܡܢܕܝܬܐ ܟܐ ܒܚܪܒܝ. ܕܝ PKK ܘܕܟܘܪܕ ܠܝܬ منفعة. Economic ܠܝܬܢ ܡܨܪܝ ܥܡ ܒܪܝܬܐ. سياسي ܠܝܬܢ ܡܨܪܝ ܥܡ ܒܪܝܬܐ. ܬܡܐ ܕܠܝܬ ܕܡܒܝܥܝ ܡܘܚܐ ܙܬܪ ܚܝܦܬܪ ܣܬܐ ܟܐ ܒܢ ܡܚܬܝ ܐܝܕܘ ܥܠ ܕܘܟܘܬܐ ܕܣܘܪܝܐ، ܗܢܘ ܚܙܐ ܠܢ ܒܛܘܪ ܥܒܕܝܢ ܣܬܐ، ܚܙܐ ܠܢ ܒܣܘܪܝܐ ܣܬܐ، ܒܘ عراق ܣܬܐ ܥܝܢܝ شكل. ܗܢܟ ܟܘܒܥܝ ܐܝܢܩ ܠܐ ܕܐܫܡܘ ܕܐܘ كاوس ܕܡܕܢܚܐ ܘܡܨܥܘܝܐ ܕܨܘܦܐ، ܕܒܪܝܬܐ ܟܠܗ ܒܣ ܕܚܘܙܐ ܐܟܘܪܕ ܬܡܐ. ܘܠܐ ܢܫ̈ܐ ܐܚܪ̈ܢܐ، ܠܓܢ ܕܠܐ ܢܦܩܐ ܫܘܪܝܟܐ ܒܓܘܓܪܦܝܐ ܕܟܘܒܥܝ ܕܡܚܬܝ ܐܝܕܘ ܐܥܠܗ. ܐܟܘܪܕ ܟܐ ܡܣܬܦܕܝ ܒܣ ܡܘ كاوس ܕܟܝܬܘ ܐܕܝܘܡ ܒܡܕܢܚܐ ܘܡܨܥܘܝܐ. ܘܠܐ ܒܣ ܐܚܢܢ عاجزة ܝܢܐ ܡܢ ܡܣܠܬܐ، ܐܝ دولة ܕܣܘܪܝܐ ܣܬܐ عاجزܬܐ ܝܘ، ܕܡܝܢܐ، ܕܘ عراق ܣܬܐ ܘܥܡ ܕܘ عراق ܣܬܐ، ܗܡ ܐܣܘܢܐ ܘܗܡ ܐܫܝܥܐ عاجزة ܝܢܐ. ذاتاً ܐܩܠܝܘܬܐ ܕܟܬܢܐ ܬܡܐ ܚܘܬ ܫܒܟ ܘܚܘܬ ܟܟܐ ܘܚܘܬ ܠܟܘܕܢܘ، غلبة ܓܘܪܘܒܐ ܕܟܬܢܐ ܬܡܐ ܗܢܟ ܟܠܗ ܣܬܐ، ܘوضعܬܐ ܠܐ ܬܝܘ ܛܘܬܪ ܡܢ ܕܘ ܥܡܝܕܢ. ܝܥܢܝ ܗܢܘ قدر ܕܐ ܓܘܪܘܒܐ ܕܟܬܢܐ ܢܥܝܡܐ ܟܠܗ، أساس ܒܥܝܢܝ شكل ܕܐ ܐܙܝܕܝܐ، ܥܝܢܝ ܗܘܚܐ. ܟܠ ܚܕ ܟܝܬܘ ܪܒܐ ܓܡ ܓܪܒ ܕܡܬܡ ܐܘ ܚܕ ܟܝܬܘ ܬܚܬܗ. ܘܐܝ PKK ܘܓܘܢܘܝܘ ܕܡܝܢܐ، ܐܗܐ حركة ܕܟܘܪܕ ܗܢܟ ܟܠܗ ܥܒܕܘ ܟܐ ܫܓܠܝ ܥܠܬܐ. ܡܘܚܐ ܕܠܘܙܡ ܠܐ ܢܛܪܝܢܐ، ܥܒܕܘ ܡܚܟܐ ܠܝ أساس ܐܝ ܚܝܪܬܐ ܕܡܝܢܐ ܕܗܢ ܡܣܪܝܘ ܐܝܕܢ، ܕܟܐ ܡܦܬܟܪܝ ܡܢ ܣܒܪܘ ܟܬܐ ܕܗܘܐ ܠܗ، ܒܣ ܐܘ ܦܬܟܪ ܡܘ طرف ܕܝ PKK، ܘܐܢܐ ܟܐ ܕܥܢܘ ܠܗ غلبة ܛܒܐ. ܐܘ ܦܬܟܪ ܕܝ PKK، ܟܐ ܐܡܪ ܥܒܕܘ ܓܡ ܡܣܬܥܡܠܝܢܐ ܐܣܪܝܘܝܐ، ܘܐܗܐ ܩܠܝܘܬܐ ܐܚܪܢܐ ܚܘܬ ܥܠܘܝܐ ܘܗܢܟ، ܓܡ ܡܣܬܥܡܠܝܢܐ ܗܢܟ، ܠܓܢ ܒܥܝܢܐ ܕܒܪܝܬܐ ܕܡܚܘܝܢܐ ܛܒܐ، ܗܠ ܕܡܚܬܝܢܐ ܐܝܕܘ ܥܠ ܕܘܟܬܐ، ذاتاً ܒܓܘ ܕܪܘܚܝܢܐ ܐܕܝ ܐܚܢܢ ܒܬܪ ܓܡ ܡܢܕܦܝܢܐ ܚܕܪܝܢܐ. ܗܢܘ ܒܘ ܕܪܓܐ ܩܕܡܝܐ ܫܦܝܪܐ ܟܐ ܡܚܘܐ، ܒܣ ܒܘ ܕܪܓܐ ܕܬܪܝ ܘܗܢܘ ܡܚܘܐ ܠܗ أساس، ܐܝ ܕܘܟܬܐ ܕܟܬܐ حكم ܐܥܠܗ، ܟܐ ܡܚܘܐ ܐܘ وضع ܕܩܠܝܘܬܐ ܕܟܐ ܥܝܫܝ ܬܡܐ ܡܢ شكل ܕܗܘܝ. ܥܠܘܝܐ ܕܡܝܢܐ، ܕܠܐ ܪܘܠ ܕܡܝܢܐ ܡܡܫܝܚܘܝ ܡܣܪܝܘܝܐ ܕܝܕܢ، ܥܠܘܝܐ ܒܝܠܗ، ܝܥܢܝ ܡܝ بداية ܕܝ ܢܦܩܬܐ ܕܝ PKK ܥܠܘܝܐ active ܥܒܝܪܝ ܘܟܠ قدر ܕܝ PKK ܕܟܬܘܐ ܥܠܘܝ ܟܠܗ ܒܕܪܓܐ university ܝܢܐ. ܠܐ ܬܘܝܢܐ ܗܐ ܝܠܐ ܗܕܡܐ ܕܡܝܢܐ ܡ sympathie ܕܥܒܝܪܝ. ܟܠܗ ܒܝܕܥܬܐ ܥܒܝܪܝ ܡܬܟܬܘܐ idéologie ܬܡܐ ܕܪܘܟܘܐ ܥܠ ܡܪܕܘܬܐ ܕܥܠܘܝܐ. ܐܝܢܐ ܩܠܐ ܕܐܝ حكومة ܕܐܟ ܦܪܬܝܣܝ، ܕܡܓܓܐ ܠܗ ܥܡ عبد الله أوجلان، ܐܡܝܪ ܠܗ ܐܡܪܬܘܟܘܢ ܥܠ أساس ܕܝ ܣܘܢܝܬܝܐ ܡܐ ܟܐ ܒܢ ܣܝܡܝܢܐ ܡܕܐ، عبد الله أوجلان direct ܟܙܠܗ ܥܠ ܥܠܘܝܐ ܟܠܗ، ܐܡܝܪ ܠܗ ܐܡܪ ܐܚܢܢ حاضر ܝܢܐ ܥܡ ܬܘܪܟܝܐ ܥܠ أساس ܕܝ ܣܘܢܝܬܝܐ ܕܫܓܠܝܢܐ ܥܡ ܚܕܘܕܐ. ܕܘܠܐ ܝܨܝ ܠܗ ܗܢܟ ܟܐ ܡܣܬܥܡܠܝ ܟܠ group ܕܟܝܬܘ ܐܥܡܝܐ، ܘܐܝܢܐ ܩܠܐ ܕܡܚܠܩܝ ܕܘܣܚܠܬܐ ܓܡ ܡܢܦܠܝ ܗܢ ܡܢܗ. ܕܘ ܣܚܪܐ ܕܗܘ ܕܥܘܠܢ ܓܡܢܦܠܝ ܐܚܪ̈ܢܐ، ܗܠ ܒܚܪܝܬܐ ܒܣ ܕܦܝܫܝ ܥܝܢܝ ܚܘܬ ܬܘܪܟܝܐ ܕܠܐ ܟܐ ܚܘܫܘ غير ܡܣܘܢܐ ܡܘܪܐ ܕܝܕܘܟܬܝܘ، ܐܗܐ ܟܘܪܕܣܬܢ ܓܕܘܬܐ ܐܘ ܝܘܡܐ غير ܡܣܘܢܐ، ܢܘܫܐ ܠܐ ܟܐ ܗܘܐ ܠܗ ܚܝܐ ܒجغرافيا ܕܗܢܟ حكم. ܐܕܝܘܡ ܬܡܐ معلومة ܕܝܬ ܟܡܐ ܚܟܬ فكري ܟܡܐ، ܝܥܢܝ، ܐܝܕܪ ܒܘ ܟܡ مستعملي ܘܚܕ مستعملي ܠܗ ܒܬܪ ܟܡ ܚܠܩܝ ܠܗ ܬܡܐ ܐܕܝܘܡ، ܝܥܢܝ ܗܢܝ ܒܫܒܢܝ ܐܚܪܘܝܐ غلبة ܗܘܝ ܕܝܘܫܘܥ ܠܘ ܥܡܝܕܢ ܡܝ ܚܣܪܐ ܕܐ ܟܘܪܡܢܓ ܕܝܗ ܦܝܓܗ. ܐܢܐ ܩܐ ܐܕܝܘܡ ܟܐ ܒܚܕܡܬ ܥܠ ܗܘܝܘ ܕܪܓܘ ܚܬܘ، ܐܢ ܢܘܫܐ ܕܫܘܓܠܝ ܗܘܐ ܥܡ ܕܘܪܘܢܘܝܐ ܘܥܡܝܗ ܦܝܓܗ direct، ܝܥܢܝ ܟܐ ܒܚܕܡܬ، ܡܕܘܠܗ ܡܫܬܐܠܢܘܬܐ ܒܫܘܬܐܣܐ، ܝܥܢܝ ܓܬܘܢ ܡܘܪܘ ܠܐ ܡܠܟܬ، ܠܐ ܡܠܬ ܠܐ ܡܠܟܬ ܕܘ ܥܡܘ ܣܘܪܝܘܝܘ، ܗܠܒܟܝ، ܝܥܢܝ ܗܘ ܛܟܣܐ ܝܠܗ ܓܢ ܓܢܒܝ ܘܡܠܘ ܡܠܟ ܕܘ ܥܡܘ ܣܘܪܝܘܝܘ. ܚܕ ܡܢܝ ܐܠܝܣ ܐܠܩܣܘܐ ܒܕܪܟܐ ܕܟܬܒܐ، ܝܥܢܝ ܡܫܬܐܠܘܢܘ ܒܫܘܬܐܣܢܝ، ܐܢܐ ܩܐ ܗܘ ܦܘܬܝܐ ܝܠܗ. ܝܥܢܝ ܐܘ ܡܠܘ ܡܠܟܝ ܕܗ، ܡܐ ܚܬܐ ܥܝܢܘ ܥܠܗ، ܟܡܐ ܚܪܒܝ ܐܢܐ ܪܥܘܬܐ ܕܗ. ܝܥܢܝ ܝܘܥܕܘ ܒܕܠܗ ܐܗܐ ܟܘܪܡܢܓ ܕܟܐ ܫܘܓܠܝ ܥܡܝܣܬܐ ܕܘܟܠܢܐ. ܘܗܢܝ ܕܟܐ ܕܘܪܢ ܗܘܪ ܠܐ ܕܘܪܘܢܘܝܐ، ܒܕܪܟܐ ܗܘܐ، ܒܩܡܫܠܘ ܗܘܐ، ܟܝܬܘ غلبة ܗܘܝ ܫܝܘܠܗ. ܗܢܝ ܝܥܢܝ ܟܡܝ ܠܝܬܘ، ܝܥܢܝ ܗܢܝ ܠܝܬ ܡܬܠܘܢܘܬܐ، ܠܝܬ ܝܘܩܪܘ. ܘܡܝܕܢܐ ܕܟܐ ܗܘܐ ܥܕܘ، ܐܝܕܪ ܒܘ ܟܡ ܬܪܓܡܬ ܠܗ، ܝܥܢܝ ܟܐ ܚܘܙܬ ܟܝܬܘ ܡܝܕܐ ܐܬܘܝܘ panic ܕܟܐ ܣܝܡܘ ܝܗ ܦܝܓܗ ܦܝܕܐ ܟܘܪܡܢܓ ܡܢܝܘ ܘܦܪܘܒܠܡܬܐ. ܗܝ ܐܗܐ ܟܘܪܡܢܓ ܟܬܐ panic، ܒܣ ܗܢܘ ܐܘ استراتيجيܬܐ. ܝܥܢܝ ܗܢܘ ܠܘܡܐ panic ܟܘܬܐ، ܒܣ ܐܕܝܘܡ ܟܬܐ panic ܚܪܢ ܘܗܘ ܣܬܓ ܡܚܟܢܘ. ܒܣ ܐܘ ܡܝܕܐ ܡܩܒܠ ܕܐ ܣܘܪܝܘܝܐ ܕܟܐ ܣܝܡܝ ܚܒܪܘ ܡܢܕܬܐ ܕܗܘܐ، ܠܐ ܚܒܪܘ ܡܢܕܬܐ ܕܗܘܐ. ܐܣܣ ܗܢܟ ܟܬܐ ܙܬܪ ܐܝܩܘܪܐ ܕܗܢܟ ܠܝܬܢ ܚܒܪܘ ܐܠܝܗܝ. ܗܢܟ ܕܗܘܢ ܚܒܪܘܢܐ ܐܠܝܗܝ ܙܬܢ ܬܝܡܝ ܒܥܝܢܘܬܝܗܝ. ܓܡܣܬܥܡܠܝ ܗܠܘ ܙܒܢܘ ܕܩܘܕܪܝ ܕܡܣܬܥܡܠܝ ܘܒܚܪܝܬܐ ܣܬܐ، ܥܕܘ ܐܣܣ ܕܙܢ ܕܡܚܬܝ ܐܝܕܘ ܥܠ ܕܘܟܘܬܐ ܕܗܢܟ ܕܟܬܐ ܣܝܡܦܬܝܐ ܕܫܘܓܠܝ ܥܡܝ PKK، ܕܠܘܙܡ، ܝܥܢܝ ܠܐ ܦܝܫܝ غلبة ܥܓܒܘ، ܟܠܗ تحت ܕܘ إيديولوجيا ܕܝ PKK ܙܬܢ ܫܘܓܠܝ ܥܡ ܚܕܘܕܐ. ܓܕܡܝ ܗܢܘ ܣܬܐ ܦܪܟܝܐ ܡܝ سياسة ܕܢܝܘ. ܕܠܘܙܡ ܐܣܣ ܕܡܩܒܠܝ ܗܘ ܣܬܐ. ܒܣ ܕܠܘܙܡ ܐܘ ܥܡܝܕܢ ܕܟܐ ܫܘܓܠ ܥܡ ܟܘܪܕ، ܕܠܘܙܡ غلبة ܛܒܐ ܕܦܗܡ ܠܓܢ ܡܢ ܟܐ ܣܝܡܝ ܚܙܡܐ. ܒܫܪܘܠܘܬܐ ܠܓܢ ܪܘܚܝܐ، ܐܘ ܠܓܢ ܢܘܫܐ ܚܪܢܐ، ܕܘܬܐ ܕܡܚܬ ܐܝܕܘ ܥܠ ܕܘܟܬܬܐ ܘܒܬܪ ܗܕܝ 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 ܕܡܦܩܝ ܡܐ ܒܘܬܬܐ ܝܘܒܝܠܗ. ܗܢܘ ܥܕܘ ܟܐ ܡܚܘܐ. ܗܢܘ ܐܘ ܫܪܘܠܘܬܐ ܕܝ PKK. ܣܝܡܘܠܝܬܘ، ܠܐ ܣܝܡܘܠܝܬܘ ܠܟ فرق. ܐܗܐ ܫܘܬܐܣܐ ܕܐ ܟܘܪܕ ܟܠܗ nationalist ܝܢܐ، ܝܥܢܝ ܬܚܡܘܢܘܝܐ ܝܢܐ ܝܥܢܝ. ܬܚܡܘܢܘܝܐ ܝܢܐ، ܘܥܕܘ ܠܐ ܒܣ ܕܐܘܢܐ ܕܟܘܡܢܘ، ܐܝ PKK ܒܠܝܣܬܐ ܕܐܡܪܝܟܐ، ܐܝ ܠܝܣܬܐ ܕܐ terrorist، ܠܝܬ ܝܘ ܒܓܘ ܕܐ ܫܘܬܐܣܐ ܕܟܝܬܘ idéologique، ܒܣ ܒܓܘ ܕܐ ܫܘܬܐܣܐ ܕܟܝܬܘ ܬܚܡܘܢܘܝܐ ܝܘ. ܝܥܢܝ ܒܘܫ ܫܟܠܐ ܗܘ ܕܟܝܬܘ terrorist. ܠܐ ܡܢ ܕܟܝܬܘ communist terrorist ܝܘ، ܒܣ ܡܢ ܕܟܝܬܘ ܬܚܡܘܢܘܝܐ terrorist ܝܘ. ܡܕܐ ܚܪܘ ܡܢ ܝܘܫܡܐ، ܐܘ chaos، ܡܢ ܝܘܫܡܐ، ܐܘ panic ܕܐܝ PKK ܕܐܕܝܘܡ ܕܟܝܬܘ ܐܝܒܐ، ܐܣܣ ܡܨܪܘܝܘ ܥܡܬܐ ܐܝ PKK، ܚܘܬ ܡܬܠܘ ܒܩܡܝܬܘ ܕܘܡܢܘ، داعش، ܐܝ حركة ܕܣܡܠܐ ܟܠܗ ܐܘ finance ܕܝܕܗ، ܒܘ petrol ܕܡܘܦܩ ܠܗ ܡܢ ܣܘܪܝܐ، ܡܘ ܥܝܪܩ، ܘܥܠܘ ܕܪܒܘ ܕܬܘܪܟܝܐ ܕܡܙܒܢ ܠܗ ܠܒܪܝܬܐ. ܗܢܘ ܡܩܡ ܠܗ clique ܒܓܘ ܕܬܘܪܟܝܐ، ܘܐܪܕܘܓܢ ܘ équipe ܕܝܕܗ ܐܣܣ direct ܡܨܪܝ ܗܘܐ ܝܢܐ ܒܘ ܒܫܘܓܠܢܢܝ. ܕܬܪܝ، ܒܪܙܢܝ ܘܗܢܟ، ܝܥܢܝ ܐܗܐ سيارة، ܐܗܐ ܪܕܝܘܬܐ ܕداعش ܟܠܗ ܒܪܙܢܝ ܘܗܢܟ ܗܘܐ ܐܠܗ. ܘܡܩܒܠ ܕܝ ܚܒܪܘܬܐ، ܝܥܢܝ ܠܓܢܝ ܚܒܪܘܬܐ ܕܣܝܡܝ، ܡܙܒܢܐ ܐܗܐ ܐܝܙܝܕܝܐ ܬܡܐ، ܡܙܒܢܐ ܕܡܝܢܐ ܐܡܫܝܚܘܝܐ ܕܟܬܘܐ ܝܢܐ ܬܡܐ. ܕܝ PKK ܣܬܐ، ܥܕܘ ܗܢܘ ܟܡܐ ܫܢ̈ܐ ܒܬܪ ܡܕ ܡܚܪܒ ܠܗ ܥܡܘ داعش، ܩܐܝܬ ܠܗ ܐܝ فرصة ܕܡܣܬܥܡܠ ܐܘ petrol ܕܪܡܝܠܢܘ. ܐܘ petrol ܡܙܒܢ ܗܘܐ ܠܫܪܟܐ ܕܟܬܘܐ ܐܡܪܝܟܢܝ، ܘܡܩܒܠ ܕܗܝܘ ܐܗܐ مصارف ܕܝܕܗ ܡܘܦܩ ܗܘܐ. ܐܝ ܫܪܟܬܐ ܡܝܩܡ ܒܟܡܐ ܝܪ̈ܚܐ ܡܟܠܐ ܠܗ ܐܘ contract ܥܡ ܐܝ PKK. ܕܘܠܗ ܝܣܝ ܠܗ ܐܝ PKK ܒܬܪ ܡܥܕܘ ܠܐ ܦܐܫ ܠܗ ܩܝܢܓ ܕܘ finance. ܗܢܟ ܝܐ ܓܙܢ ܓܡܝܕܝ ܡܘ ܥܡܘ، ܝܐ ܓܓܒܪܝ ܐܘ ܥܡܘ، ܝܐ ܓܙܢ ܓܚܘܙܢ ܕܪܒܘܢܐ ܐܚܪ̈ܢܐ، ܒܣ ܓܡܘܚܢ ܪܘܚܝ ܠܫܘܪܘܢܐ. ܝܐ. ܗܢܘ interessant ܝܢܐ ܩܕ ܐܗܐ ܟܠܘܬ ܢܘܩܙܝ ܓܒܘܕܢ ܐܗܐ ܩܠܬ ܣܬܝ ܒܝܢ ܚܕܘܕ ܝܢܐ ܩܝܘ. ܝܥܢܝ ܡܘ ܡܕܝ ܕܟܡܐ ܦܟܪܝ ܟܡܐ ܦܩܢܘ ܡܝܩܡ ܫܬܘܦܐ ܠܓܗ ܬܪܬܝ ܣܡܝܠܝ ܡܩܒܠܢܘܬܐ ܥܡ ܓܠܒܐ ܐܢܫ̈ܐ ܡܝ ܓܘܙܪܬܘ، ܝܥܢܝ ܢܦܝܩܝ ܒܘ ܦܬܝܚܘ ܣܬܝ ܐܡܪܗ، ܐܡܝ ܐܚܢܢ ܛܪܥܒܪܘ ܬܘܪܟܝܐ ܛܘܬܪ ܡܐ ܟܘܪܡܢܓܢܐ ܡܝܕ ܟܘ ܚܘܙܝܢܐ ܬܘܪܟܝܐ ܐܢܕܝܣܐ ܕܘܠܐ ܝܘ، ܒܠܟܐ ܟܝܬܘ ܕܪܒܘܢܐ ܕܡܝܚܫܘ ܒܣ ܐܗܐ ܟܘܪܡܢܓ ܛܣܐ ܡܕܝܥܬܐ ܝܘ. ܥܕܘ ܒܓܠܒܐ ܡܢܬܪܘܬܐ ܐܘ ܚܕ ܚܕ ܓܗܐ ܥܠ ܥܡܝܕܢ ܘܥܠ ܝܙܝܕܘ ܝܣܬܝ ܡܩܒܠ ܠܗ ܘܣܝܦܘ ܕܥܫ ܣܡܠܗ ܥܠ ܥܡܢܝ. ܐܝ ܟܘܝܘ ܕܥܫ، ܡܢ ܓܡܚܫܘ ܠܗ، ܐܝ ܟܘܝܘ ܕܥܫ. ܘܡܘܚܐ ܐܘ فرق ܕܥܫ ܘܕܝܦܓ، ܕܦܝܕ ܚܕ ܗܢܘ ܡܛܟܣܘܢܘܬܘ ܠܝܬ، ܝܥܢܝ ܡܢ ܓܡܚܫܘ ܦܟܟ، ܝܦܓ ܘܝܦܝܕ ܒܘ ܡܕܝܢܬ ܕܟܘ ܣܝܡܘ ܥܡܝܕܢ. ܝܥܢܝ ܐܝ ܚܙܝܬܐ ܐܬܐ ܠܝܬ ܗܘܐ ܓܠܒܐ ܣܬܝ ܦܘܕܘ ܕܥܒܪܘ ܬܘܪܟܝܐ ܛܘܬܪ ܡܐ ܦܟܟ ܡܐ ܝܦܓ ܝܘ. ܥܠܢܘ ܡܕܝ ܟܪܝܘ ܡܢ ܟܒܥܐ ܕܡܬ. ܗܝ ܠܘܡܕ ܟܘ ܪܚܡܝܢܐ ܬܘܪܟܝܐ، ܐܘ ܡܕܝ ܐܚܪܢܐ ܒܣ أساس، ܐܘ ܡܕܝ ܐܢܐ ܚܘܢܘܢܢܝ ܕܐܡܪܗ، ܒܝܕܘܟ ܬܘܝܘ. ܬܘܪܟܝܐ ܐܘ ܕܘܠܐ ܐܚܪܬܐ ܠܐ ܟܘ فرق. ܡܘܚܐ، ܠܐ ܟܘ ܡܚܬܢܐ ܐܘ ܝܘܩܪܐ ܙܘܬܪܐ ܥܠ ܬܘܪܟܝܐ، ܕܗܘܐ ܗܘܐ ܪܘܣܝܐ ܛܘܬܪ ܓܕܘܐ ܗܘܐ، ܕܗܘܐ ܗܘܐ ܕܘܠܐ ܐܚܪܬܐ ܓܕܘܐ، ܝܐ ܬܘܪܟܝܐ ܕܗܘܐ ܗܘܐ ܕܘܠܐ. ܐܝ ܕܘܠܐ ܟܬ ܠܗ ܐܘ اعتبار ܕܝܕܗ، ܐܝ ܕܘܠܐ ܟܬ ܠܗ ܐܘ ܐܢܠܫܡܐ ܕܝܕܗ ܥܡ ܐܢܫ̈ܐ ܐܚܪ̈ܢܐ ܐܝܢܐ ܩܠܐ ܕܥܒܪ ܠܗ ܪܘܠ محدودة ܕܝܕܗ ܒܕܘܟܬܘ. ܝܥܢܝ ܐܡܐ ܕܘܢܢܝ ܟܐ ܒܢ ܚܝܦܬܪ ܡܚܫܘܝ. ܒܣ ܕܦܟܟ، ܚܘܕ ܐܡܪ ܠܘܟ ܚܕ ܣܬܝ ܘܗܢܟ ܣܬܝ أساس ܠܝܬ ܕܘܟܬܘ مرجع إنسان ܕܙܐ ܕܚܘܫ ܘܗܢܟ. ܝܐ ܩܛܠܬ ܘܝܐ ܣܬܝ ܡܩܛܘܠܬ ܝܘ، ܝܐ ܣܬܝ ܣܝܡܬ ܐܘ ܡܕܝ ܕܗܢܟ ܟܘܡܝ. ܕܥܫ ܐܬܝ، ܐܘ ܚܕ ܠܐ ܩܕܪ ܕܡܚܪܒ ܠܗ، ܐܡܪ ܠܗ، ܕܥܫ ܐܡܪ ܠܗ ܥܘܡܪ ܝܐ ܗܘܐ ܘܛܝܐ، ܝܥܢܝ ܗܬܐ ܠܐ ܣܪܝܘ ܝܕܢ ܣܬܝ. ܝܐ ܗܘܐ ܘܛܝܐ، ܝܐ ܗܘ جزية ܘܝܐ ܢܦܩܘ ܡܪܟܐ. ܝܥܢܝ ܥܕܘ أساس ܐܘ ܡܕܝ ܕܦܟܟ ܣܬܝ ܕܟܘ ܣܝܡܘ ܠܐ ܬܝܘ فرق ܠܡܢܘ. ܝܐ ܓܕܘܒܬ ܐܘ ܡܠܟܝܕܘܟ، ܝܐ ܓܢܦܩܬ ܡܪܟܐ، ܘܝܐ ܣܬܝ ܟܠ ܡܕܝ ܕܐܘܢܘ ܟܘ ܒܥܢܘ ܗܬ ܗܘ ܟܣܝܡܬ ܝܘ. ܗܝܟ فرق بين ܗܘ ܘܐܘ ܐܚܪܢܐ ܠܝܬܘ. ܗܢܘ ܬܗܠܝܟܐ ܚܬܘ ܝܢܐ ܩܠܐ ܐܚܪܬܐ ܥܠܝܢܐ ܥܝܢܝ ܚܘ ܕܘ ܙܒܢܐ ܕܘ ܕܥܫ، ܒܣ ܓܒܝܢ ܕܟܝܬܘ ܗܢ ܗܠܐ ܗܠܐ ܐܣܪܝܘ ܝܕܢ ܕܟܘ ܥܝܫܝ ܬܡܘ، ܕܗܫ ܟܘ ܚܘܙܢ ܐܘ ܨܒܪܘ ܒܝܗ، ܕܟܐ ܒܢ ܕܡܢܦܥܝ ܐܠܝܗ ܘܠܥܐܠܐ ܕܝܬܗ ܘܠܘ ܕܥܬܝܕ ܕܝܬܗ. ܟܘܡܢܘ ܦܟܪܝ ܐܡܐ ܠܢܝܐ ܚܪܘܝܐ ܓܠܒܐ ܗܢܘܐ başlık، ܝܥܢܝ rubrique ܛܘܘܐ ܗܘܠܘܟ. ܐܘܢܘ ܠܝܬ ܠܝ ܫܝܘܠ ܐܚܪܢܐ، ܟܒܥܬ ܡܕܝ ܚܪܘܝܐ ܕܒܥܬ ܡܙܕܬ، ܟܐ ܒܢ ܡܝܕܝܢܐ ܠܗ ܘܕܠܘ ܚܬܡܝܢܐ. ܒܣ ܐܫܡܘ، ܟܬܘܐ ܡܕܝ ܐܚܪܢܐ ܡܨܪܘ ܥܡ ܒܬܪ ܡܥܕܘ ܡܢ ܟܐܒܐ ܕܗܘܝ ܒܡܕܢܚܐ ܡܨܥܘܝܐ. ܗܝ ܐܘ ܙܒܢܐ ܕܩܡܘܬܝܢܐ ܘܒܠܟܐ ܐܢ ܐܪܒܥ ܫܢ̈ܐ ܕܒܝܕܢ ܟܠܗ ܣܬܝ أساس ܒܟܐܘܣ ܚܬܘ ܕܡܠܟ. ܝܥܢܝ ܕܠܘܙܡ ܐܢܫ̈ܐ ܠܐ ܢܛܪ ܓܠܒܐ ܐܫܬܐ حرب ܟܠܝ ܒܣܘܪܝܐ، ܝܐ ܕܒܘ عراق ܟܠܝ، ܝܐ ܕܬܘܪܟܝܐ ܘاقتصادية ܕܐ ܗܘܝܘ ܓܠܒܐ ܛܘܬܘ، ܡܕܝ ܐܚܪܢܐ ܗܘ ܟܘܐ، ܟܣܢܕܟ ܠܗ ܗܢܟ ܟܠܗ ܠܝܬܢܐ réaliste، ܐܘ ܙܒܢܐ ܕܩܡܘܬܝܢܐ ܟܝܬܘ ܗܫ ܩܪܘܒܐ ܐܘ ܟܐܘܣܢܐ ܐܘ ܕܪܓܐ ܕܬܪܝ ܕܓܪܘܚ ܓܠܒܐ ܙܘܬܪ. ܠܐ ܪܘܠ ܡܐ ܡܕܢܚܐ ܡܨܥܘܝܐ ܣܬܝ ܓܪܘܚ، ܡܘܚܐ ܚܝܠܐ ܚܬܐ ܓܥܒܪܝ ܒܓܘ ܕܝ ܕܘܪܐ، ܚܘܕ ܐܝܪܢܝܘ، ܘܚܘܕ ܒܚܣܪܐ ܕܘ economy ܗܢܟ ܕܗܘܢ ܟܝܢܝܘ، ܒܚܣܪܐ ܕܘ yönetim ܗܢܟ ܕܝ ܕܒܪܐ ܕܗܘܝܐ ܪܘܣܝܐ. ܝܥܢܝ ܓܠܒܐ ܡܐ ܚܝܠܢܝ ܓܥܒܪܝ ܒܓܘ ܕܘ ܟܐܘܣ ܕܓܕܘܬܐ ܒܘ ܙܒܢܐ ܕܩܡܘܬܝܢܐ، ܒܣ ܒܬܪ ܡܘ ܟܐܘܣ، ܐܢܘ ܠܐ ܬܝܘ ܒܠܝ ܗܫ ܡܩܐ ܓܘܪܫ، ܒܣ ܓܕܘܬܐ ܐܕܝ ܐܘ ܙܒܢܐ ܕܘ ܬܪܟܝܒܐ، ܕܘ system ܚܬܘ، ܒܩܡܝܬܐ ܒܡܕܢܚܐ ܡܨܥܘܝܐ ܘܒܬܪ ܒܕܘܟܬܘ ܕܚܪܘ ܟܠܗ. ܘܬܡܐ ܐܘ ܥܡܝܕܢ ܟܬ ܠܗ ܐܝ ܕܘܟܬܝܕܐ. ܗܢܘ ܟܠ program ܒܠܟܐ ܟܘܡܢܘ ܕܐܫܡܘ ܕܗܘܐ ܨܒܪܘ ܠܘ ܥܡܝܕܢ ܣܬܝ، ܬܪܘ ܐܘ ܥܡܝܕܢ ܕܠܐ ܡܦܬܟܪ، ܐܝܢܐ ܩܠܐ ܕܢܦܩ ܡܬܡܘ ܡܕܝ ܠܐ ܦܝܫ ܠܗ. ܥܕܘ ܟܝܬܘ program ܠܗܠ 2030 ܙܝܕ ܡܢ ܡܠܝܪ ܐܢܣܢ̈ܐ ܕܠܘܙܡ ܡܢ ܡܘܓܪܒܝܘ ܕܐܦܪܝܩܐ ܘܡܢ ܡܕܢܚܘ ܡܨܥܘܝܘ ܕܢܘܦܩ ܘܕܡܗܓܪ ܠܐܘܪܘܦܐ. مليار إنسان أساس ܥܒܕ ܕܡܘܚܫܐ ܘܒܠܟܐ ܗܘ ܥܡܐ ܕܡܕܢܚܘ ܡܨܥܘܝܘ ܟܠܗ ܠܐ ܪܒܐ ܡܢ ܐܦܪܝܩܐ ܠܐ ܐܬܝܐ مليار ܒܝܠܗ. ܝܥܢܝ هجرة غلبة ܪܒܐ ܓܕܘܐ. ܒܗܓܪܬܐ، ܒܓܘ ܕܝ ܗܓܪܬܐ ܐܗܐ ܟܘܪܕܣܬܢ ܓܡܝܬܐ ܢܦܩܝ ܡܢ ܬܡܐ. ܒܠܟܐ ܐܚܢܢ ܣܬ ܓܒܪܝܢܐ ܗܬܐ ܕܢܦܩܝܢܐ ܡܢ ܬܡܐ. ܒܣ ܟܝܬܘ ܗܘ program ܣܬ ܒܬܪ ܕܘܬܘ ܕܥܝܪܘ، ܢܩܠܐ ܚܪܬܘ، ܐܚܢܢ ܐܣܪܝܘ ܕܠܘܙܡ ܚܕܪܝܢܐ ܪܘܚܝܢܐ ܠܗܘ ܙܒܢܐ ܕܓܕܘܐ، ܕܓܒܘܕܐ ܗܘ ܙܒܢܐ ܕܘܬܘ ܕܥܝܪܘ. ܐܚܢܢ ܕܠܘܙܡ ܠܐ ܚܫܒܝܢܐ ܪܘܚܝܢܐ ܥܒܕܘ ܒܐܘܪܘܦܐ ܐܢܐ ܘܐܝ ܕܘܟܬܐ ܕܐܢ ܛܒܐ ܘܢܩܠܐ ܚܪܬܘ، ܒܠܟܐ ܗܝܟ ܠܐ ܕܥܪܝܢܐ. ܐܚܢܢ ܕܒܥܝܢܐ ܘܠܐ ܒܥܝܢܐ، ܐܗܐ project ܐܢܝ ܐܝ ܢܩܠܐ ܕܓܒܘܕܢ، ܐܣܪܝܘ ܓܕܘܢ مجبور ܕܕܥܪܝ. ܥܝܢܝ ܚܘܕܐ ܥܡܐ ܚܪܢܐ ܕܓܕܘܢ ܒܓܘ ܕܝ project ܚܬܘ ܕܡܕܢܚܘ ܡܨܥܘܝܘ. ܒܣ ܟܝܬܘ ܣܘܪܝܬ ܢܩܠܐ ܚܪܬܘ ܐܫܡܘ ܝܩܘܪܘ ܓܕܘܬܐ، ܝܩܘܪܘ ܥܠ ܡܕܢܚܘ ܡܨܥܘܝܘ ܟܠܗ ܓܕܘܬܐ، ܒܣ ܒܚܪܝܬܐ ܕܠܘܙܡ ܕܕܥܝܢܐ ܐܣܪܝܘܬܐ ܒܬܪ ܡܢ 2500 ܫܢ̈ܐ ܢܩܠܐ ܚܪܬܘ ܓܕܘܐ ܝܠܗ ܗܘ initiative ܕܝܕܐ، ܐܝ ܕܘܟܬܐ ܒجغرافيا ܕܐܒܒܘܢܝܕܢ ܕܥܝܫܐ ܝܗܘܐ. ܬܘܕܝ ܚܘܪ. ܬܘܕܝ ܠܘܟ ܣܬ ܡܝܩܪܐ ܦܟܪܝ، ܡܦܪ̈ܓܢܐ ܡܝܩܪ̈ܐ ܗܕܐ ܗܘܐ ܬܚܪܙܬܐ ܕܝܢ. Analyse interessant، ܒܣ ܗܘ ܡܢܕܝ ܕܦܐܫ ܥܠ ܒܘܠܝ، ܗܘ ܦܘܚܘܡܐ ܕܣܡ ܠܗ ܠܗܘ ܡܝܩܪܐ ܕܦܟܪܝ، ܒܝܢ ܠܝ PKK ܘܠܗܘ داعش ܐܝܫܝܕ، ܒܘ pratique ܡܚܘܠܐ، ܝܥܢܝ، ܠܐ ܟܠܘܙܡ ܐܚܢܢ ܕܡܝܢܐ ܡܚܘܠܐ ܗܝܟ ܦܪܫܘܢܐ ܠܝܬܘ. داعش ܦܘܬܐ، ܬܠܝܬܘ ܟܘܡܐ ܝܢܐ، ܐܕܝܘܡ ܡܐ ܒܥܝܘ ܡܢܝ، ܐܗܐ ܟܘܪܡܢܓܣܬܐ ܥܝܢܝ ܡܝܕܘܢܐ، ܣܡܐ ܒܒܘܬܐ، civil، ܥܠܝ ܩܪܝܘܬܐ ܕܡܫܝܚܘܝܐ، ܕܐܣܪܝܘܝܐ ܒܕܪܟܐ ܐܙܢ ܚܡܫ ܓܝܦܬ ܟܣܝܐ، ܟܘܡܐ ܡܟܣܝܐ، ܗܓܡܐ ܥܠ ܚܕ civil، ܝܥܢܝ ܦܪܫܘܢܐ ܠܝܬ. ܬܘܕܝ ܓܠܒܐ ܕܡܦܪܓܚܘ، ܠܐ ܟܘܡܢܬܬ، ܠܐ ܫܝܘܠܐ، ܗܘܠ ܕܥܪܝܢܢ ܚܘܒ ܬܚܪܙܝܘܬܐ ܡܫܚܠܦܐ، ܟܡܝܢܢ ܚܘ، ܦܝܫܝܬܘ ܒܫܠܡܐ ܘܠܠܝܘ ܛܘܒܐ.